ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܐ ܡܘܚܒ̈ܐ، ܡܟܡܘܠܚ ܥܡܘܟܘܢ ܒܘܬ ܡܠܦܢܘܬܐ ܕܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܘܢܒܝ̈ܐ ܕܝܗ. ܣܒܒ ܐܘܦ ܐܢܝ ܐܝܬܠܗ ܢܒܝ̈ܐ، ܐܝܟ ܫܗܘܕ ܝܗܘܐ ܐܝܬ ܗܘܐ ܠܗܘܢ ܢܒܝ̈ܐ ܡܠܦܝ ܗܘܘ ܠܗܘܢ ܡܘ ܥܒܕܝ ܗܘܘ ܘܕܐܟܝ ܦܫܩܝ ܗܘܘ ܟܬܒܐ ܩܕܝܫܐ، ܫܒܬܝ̈ܐ، ܚܡܫܝܢܝ̈ܐ، ܐܢܝ ܦܢܛܩܘܣܛܝ̈ܐ، ܕܩܐ ܟܠ ܚܕ ܐܝܬ ܗܘܐ ܠܗ ܢܒܝܐ ܕܓܢܗ ܕܡܘܠܦܐ ܝܠܗ ܡܢܕܝ ܘܦܠܝܛܐ ܝܢܐ ܡܢ ܗܝܡܢܘܬܐ ܫܪܝܪܬܐ، ܘܓܘܝܓܐ ܝܢܐ ܒܬܪ ܢܒܝ̈ܐ، ܠܐ ܒܬܪ ܟܬܒܐ ܩܕܝܫܐ ܐܝܟ ܕܩܪܐ ܠܗ ܓܢܗ ܝܗܘܐ، ܐܝܢܐ ܐܘܢܓܠܝ̈ܐ ܝܢ ܦܪܣܒܝܬܪܝ̈ܐ. ܣܒܒ ܐܬܝܬܘܢ ܓܫܩܝܬܘܢ ܠܡܠܦܢܘܬܐ ܕܝܗ ܠܐ ܓܘܓܝ ܐܝܟ ܕܡܪܢ ܕܝܠܗ ܡܠܘܦܐ، ܓܘܓܝ ܐܝܟ ܕܡܪ ܠܘܬܪ ܡܘ ܐܡܝܪܗ ܩܐܠܗ، ܘܟܠܒܝܢ ܡܘ ܐܡܝܪܗ ܩܐܠܗ، ܗܕܟ ܝܠܗ. ܠܐ ܝܠܗ؟ ܪܒܐ ܨܦܝܝ. ܐܚܢܢ ܐܕܝܘܡ ܒܗܡܙܡܚ ܒܘܬ tradition. ܦܪܣܒܝܬܪܝ̈ܐ، tradition ܝܥܢܝ تقليد، ܝܥܢܝ ܣܦܝܢܘܬܐ ܕܝܠܗ ܓܘ ܥܕܬܐ. ܦܪܣܒܝܬܪܝ̈ܐ ܠܐ ܗܡܢܝ ܒtradition. ܝܐܡܪܝ ܐܚܟܝ ܟܬܒܐ ܩܕܝܫܐ ܡܠܝܢܐ ܝܠܗ. ܘܫܒܩܝ ܠܗ ܟܠܗ ܗܝ ܡܝܪܬܓܪܘܬܐ ܕܥܕܬܐ ܡܢ ܕܪܐ ܘܕܪܐ، ܐܘܪܚܐ ܕܐܒܗ̈ܬܐ ܘܫܠܝܚ̈ܐ ܘܦܘܠܚܢܐ ܕܪܘܚܐ ܕܩܘܕܫܐ ܘܟܢܘܫܝܬ̈ܐ ܘܛܟܣ̈ܐ ܕܥܕܬܐ، ܘܓܘܓܝ ܠܕܐܘܐ tradition ܕܡܢܝ؟ ܠܐ ܕܥܕܬܐ ܘܠܐ ܕܟܬܒܐ ܩܕܝܫܐ. Tradition ܕܡܪ ܠܘܬܪ ܩܡ ܣܦܝ ܠܗ ܩܐܠܗ. ܐܢܝ ܐܡܪܝ ܐܚܢܢ ܠܐ ܗܡܢܚ ܒtradition، ܒܣ ܓܘܓܝ ܠtradition ܕܡܪ ܠܘܬܪ ܘܟܠܒܝܢ ܘܚܒܪ̈ܘܬܐ ܕܩܡ ܣܦܝ ܠܗ ܩܐܠܗ، ܕܐܟܝ ܦܫܩܝ ܟܬܒܐ ܩܕܝܫܐ ܘܕܐܟܝ ܓܫܩܝ ܠܓܪܓܐ ܡܢ ܟܬܒܐ ܩܕܝܫܐ. So ܐܘܦ ܐܝܐ ܩܪܚ ܠܗ ܣܦܝܢܘܬܐ، ܣܦܝܢܘܬܐ ܕܣܦܬ̈ܐ. ܐܘܦ ܐܚܢܢ ܐܝܬܠܢ ܣܦܝܢܘܬܐ ܕܣܦܬ̈ܐ، ܐܢܝ ܩܡ ܫܒܩܝ ܠܗ ܣܦܝܢܘܬܐ ܕܥܕܬܐ ܫܠܝܚܝܬܐ، ܚܫ ܠܗܘܢ ܢܦܠ ܠܗܘܢ ܒܬܪ ܚܕ ܢܒܝܐ ܕܓܠܐ ܕܝܗܘܐ ܡܪ ܠܘܬܪ ܘܚܒܪ̈ܘܬܐ. ܣܦܝܢܘܬܐ، ܡܢܕܝ ܩܕܡܝܐ، ܒܝܗܒܚ ܚܕ ܡܘܕܥܢܘܬܐ ܒܘܬ ܣܦܝܢܘܬܐ. ܘܡܢܕܝ ܬܪܝ ܒܗܡܙܡܚ ܒܘܬ ܣܦܝܢܘܬܐ، ܝܥܢܝ تقليد ܓܘ عهد القديم، ܓܘ ܥܬܝܩܬܐ، ܘܣܦܝܢܘܬܐ ܓܘ ܚܕܬܐ. ܣܦܝܢܘܬܐ ܝܠܗ ܟܠ ܡܠܦܢܘܬܐ ܕܡܛܐ ܠܗ ܐܠܢ ܒܐܘܪܚܐ ܕܫܠܝܚ̈ܐ ܘܐܒܗ̈ܬܐ، ܒܐܘܪܚܐ ܕܦܘܡܐ ܠܦܘܡܐ، ܝܥܢܝ ܒܗܡܙܡܢ، ܘܒܐܘܪܚܐ ܕܟܬܒܐ ܩܕܝܫܐ ܘܐܓܪ̈ܝܬܐ ܕܫܠܝܚ̈ܐ. ܐܢܝ ܝܠܗ ܣܦܝܢܘܬܐ. ܐܝܬܠܢ ܬܪܝ ܣܦܝܢܘܬܐ ܐܚܢܢ ܓܘ ܥܕܬܐ. ܝܠܗ ܣܦܝܢܘܬܐ ܕܐܬܐ ܠܗ ܡܢ ܫܠܝܚ̈ܐ ܗܠ ܕܪܐ ܕܬܡܢܝܐ ܘܬܫܥܐ ܐܚܘܢܘ̈ܬܝ، ܟܬܒܐ ܩܕܝܫܐ ܗܠܐ ܠܐ ܝܗܘܐ ܛܒܝܥܐ ܐܝܟ ܕܐܕܝܘܡ ܦܪܣܒܝܬܪܝ̈ܐ ܘܐܘܢܓܠܝ̈ܐ ܕܝܢܐ ܒܛܒܥܐ. ܘܠܐ ܝܗܘܐ ܡܛܝܐ ܒܐܝܕܬ̈ܐ ܕܗܝܟ ܚܕ. ܐܢܐ ܒܥܝܢ ܒܩܪܢ ܚܕ ܒܘܩܪܐ ܩܐ ܕܐܢܝ ܦܪܣܒܝܬܪܝ̈ܐ ܘܐܘܢܓܠܝ̈ܐ. ܡܢܝ ܩܡ ܓܡܥ ܠܗ ܗܘ ܟܬܒܐ ܩܕܝܫܐ؟ ܐܢܝ ܝܢܐ ܓܘܡܥܐ، ܝܢ ܥܕܬܐ ܫܠܝܚܝܬܐ ܓܘܡܥ ܠܗ؟ ܡܢܝ ܩܡ ܓܒܝ ܠܗܘܢ ܣܦܪ̈ܐ، ܐܢܝ ܕܝܗܘܘ ܒܚܝܠܐ ܕܪܘܚܐ ܕܩܘܕܫܐ ܡܘܬܒܐ، ܕܐܟܝ ܡܨܝ ܠܗܘܢ ܐܒܗ̈ܬܐ ܓܒܝ غير ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܐܒܗ̈ܬܐ؟ ܐܡܝܢ. ܩܡ ܝܗܒܠ ܠܗܘܢ ܥܩܠܕܪܘܬܐ ܩܐ ܕܐܢܝ ܐܒܗ̈ܬܐ ܕܓܒܝ ܗܘ ܣܦܪܐ ܕܘܙ، ܘܪܦܝ ܗܘ ܣܦܪܐ ܠܐ ܨܦܝܝ ܘܠܐ ܕܘܙ ܩܡ ܬܪܥܐ، ܡܟ ܣܦܪܐ ܕܒܪܢܒܐ ܘܡܪܝܡ ܡܓܕܠܝܬܐ ܘܣܘܥܪܢܐ ܕܬܐܘܡܐ ܘܣܘܥܪܢܐ ܕܬܐܘܡܐ ܬܪܝ ܘܣܘܥܪܢܐ ܕܫܠܝܚܐ ܬܠܬܐ ܘܦܛܪܘܣ. ܐܢܝ ܐܝܬ ܗܘܐ ܟܠܗ ܐܝܬ ܗܘܐ ܠܗܘܢ ܐܘܢܓܠܝܘܢ̈ܐ ܕܝܗܘܘ ܦܝܫܐ ܟܬܝܒܐ، ܘܝܢ ܐܓܪ̈ܝܬܐ ܕܝܗܘܘ ܦܝܫܐ ܟܬܝܒܐ ܕܥܕܬܐ ܫܠܝܚܝܬܐ ܠܐ ܩܘܒܠܐ ܠܗܘܢ. ܩܡܘ؟ ܣܒܒ ܪܘܚܐ ܕܩܘܕܫܐ ܓܘܒܝ ܠܗ ܗܘ ܡܢܕܝ ܕܝܗܘܐ ܕܘܙ. Problem ܗܘܐ ܠܗ، ܐܬܐ ܠܗ ܡܪ ܠܘܬܪ ܒܕܪܐ ܕ16، ܝܥܢܝ 1600 ܫܢ̈ܐ ܥܕܬܐ ܫܠܝܚܝܬܐ ܒܓܘܓܐ ܠܕܐܘܐ system ܗܕܟܐ ܫܦܝܪܐ ܘܪܝܙܐ. ܐܬܐ ܠܗ ܦܘܠܛ ܠܗ ܟܬܒ̈ܐ ܡܢ ܥܬܝܩܬܐ، ܐܡܝܪܗ ܐܢܝ ܠܐ ܝܢܐ ܡܢ ܐܠܗܐ. ܝܥܢܝ ܚܕ ܦܪܨܘܦܐ، ܐܚܢܢ ܗܡܙܘܡܐ ܝܘܚ ܒܣ ܕܐܒܗ̈ܬܐ ܓܕ ܝܬܒ ܠܗܘܢ، ܩܡ ܓܒܐ ܠܗ ܗܘ ܟܬܒܐ ܕܘܙ ܘܡܘܬܒ ܠܗ ܐܓܪ̈ܝܬܐ ܕܘܙ. ܐܘܐ ܐܬܐ ܠܗ ܚܕ ܪܒܢ ܝܗܘܐ، ܫܩܠ ܠܗ ܐܪܒܥܐ ܚܡܫܐ ܟܬܒ̈ܐ ܡܢ ܥܬܝܩܬܐ ܘܣܦܪ̈ܐ ܘܩܦܠܐܘܢ̈ܐ ܫܝܦܐ ܠܗ ܡܢ ܓܘ ܥܬܝܩܬܐ. ܚܕܟܡܐ ܦܝܫܐ ܐܘܦ ܟܬܒܐ ܕRevelation ܠܐ ܝܗܘܐ ܒܩܒܠܐ. ܐܢܝ ܡܟ ܣܦܪܐ ܕܝܗܘܕܝܬ، ܒܪ ܣܝܪܟ، ܚܟܡܬܐ ܕܡܠܟܐ ܫܠܝܡܘܢ، ܡܩܘܝܐ ܚܕ، ܡܩܘܝܐ ܬܪܝ. ܐܢܝ ܟܠܗ ܫܩܝܠܐ ܠܗ ܒܪܟ، ܐܢܝ ܟܠܗ ܫܩܝܠܐ ܠܗ ܡܢ ܓܘܗ. ܣܦܪܐ ܘܩܦܠܐܘܢ ܡܢ ܟܬܒܐ ܘܣܦܪܐ ܕܕܢܝܐܝܠ، 13، 14، 15 ܫܩܝܠܐ ܠܗ ܡܢ ܓܘܗ. ܚܙܝܬܘܢ ܐܝܬܘܢ ܓܘ ܟܬܒܐ ܕܦܪܣܒܝܬܪܝܐ ܩܡ ܛܒܥܝ ܠܗ، ܐܝܬ ܪܒܐ ܒܨܘܪܝܬܐ. ܘܡܪܝܐ ܐܠܗܐ ܒܐܡܪܐ ܝܠܗ ܓܘ ܟܬܒܐ ܕܓܠܝܢܐ، ܒܐܡܪܐ ܝܠܗ ܗܘ ܕܫܝܦ، ܗܘ ܕܡܙܝܕ ܠܟܬܒܐ ܒܬ ܡܙܝܕ ܐܠܗ ܡܪܝܐ ܐܠܗܐ ܡܢ ܚܝ̈ܬܐ. ܗܘ ܕܫܝܦ ܒܬ ܫܝܦ ܠܗ ܫܡܗ ܡܢ ܣܦܪܐ ܕܚܝ̈ܐ. So ܐܝܐ ܝܠܗ ܕܝܘܢ ܕܢܒܝ̈ܐ ܕܝܘܟܘܢ ܡܪ ܠܘܬܪ، ܐܚܬܘܢ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܘܡܢܝ ܕܝܬܘܢ. ܕܝܘܢܘܟܘܢ ܓܘܪܬܐ ܝܠܗ. ܣܒܒ ܚܝܫܐ ܝܬܘܢ ܒܬܪ ܚܕ ܢܒܝܐ ܕܓܠܐ ܘܚܒܪ̈ܘܬܐ، ܗܘ ܟܠܒܢ ܝܗܘܐ ܕܡܘܠܦ ܠܗ ܓܪܓ ܐܢܫܐ ܥܡܕ ܒܬܪ 30 ܫܢ̈ܐ. ܘܡܚܙܚ ܠܘܟܘܢ ܐܚܘܢܘ̈ܬܝ ܕܐܟܝ ܐܢܝ ܐܢܫ̈ܐ ܟܐ ܐܡܪܝ ܐܚܢܢ ܓܘܓܚ ܠܐܘܢܓܠܝܘܢ، ܕܠܝܬ ܠܗܘܢ ܗܝܟ ܐܣܘܪܐ ܒܐܘܢܓܠܝܘܢ. ܐܢܝ ܡܠܦܝ ܡܢ ܡܘܚܐ ܕܓܢܝܗܝ، ܝܥܢܝ ܩܪܝ ܠܗ ܓܪܓܐ ܗܘ ܡܠܦ ܠܗ. ܟܐ ܐܡܪ ܟܠܢ ܐܝܬ ܠܢ ܪܘܚܐ ܕܩܘܕܫܐ، ܟܠܢ ܡܨܚ ܦܫܩܚ. ܡܪܝ ܦܘܠܘܣ ܠܐ ܝܠܗ ܒܐܡܪܐ، ܝܠܗ ܒܐܡܪܐ ܟܠܢ ܡܨܚ ܦܠܚܚ. ܘܡܚܙܢ ܠܘܟܘܢ ܐܢܝ ܐܢܫ̈ܐ ܝܢܐ ܟܐ ܓܘܓܝ ܠܣܦܝܢܘܬܐ، ܟܐ ܓܘܓܝ ܠتقليد، ܠtradition، ܒܚܝܠܐ ܕܐܠܗܐ ܓܘ ܦܪܩܬܐ ܕܐܗܐ subject ܕܝܢ ܠtradition. ܕܐܟܝ ܡܚܙܢ ܠܘܟܘܢ ܕܐܟܝ ܓܘܓܝ ܠܣܦܝܢܘܬܐ، ܣܒܒ ܐܝܟܐ ܕܥܒܪܬ ܟܠܝܗܝ ܓܘܓܝ ܠܚܕ system. ܘܐܗܐ system ܝܠܗ ܣܦܝܢܘܬܐ ܕܝܢܐ ܡܛܝ ܐܠܗ ܡܢ ܚܕ ܠܕܗܘ ܐܚܪܢܐ، ܡܢ ܕܪܐ ܕ16، 17، 18، ܓܘܓ ܠܗ ܟܠ ܚܕ system. ܣܦܝܢܘܬܐ ܐܝܟ ܕܐܡܪܢ ܝܠܗ ܚܕܐ ܓܗܐ ܐܚܪܬܐ ܝܠܗ ܡܢܕܝ ܕܡܛܝ ܠܗ ܐܠܢ ܒܐܘܪܚܐ ܕܐܒܗ̈ܬܐ ܘܫܠܝܚ̈ܐ ܘܢܒܝ̈ܐ ܘܟܬܒܐ ܩܕܝܫܐ، ܐܢ ܝܢܐ ܒܗܡܙܡܢ ܘܐܢ ܝܢܐ ܒܟܬܒܐ. ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ ܕܦܠܚ ܠܗ ܓܘ ܥܕܬܐ. So ܗܘ ܕܝܠܗ ܠܐ ܩܒܘܠܐ ܡܢ ܣܦܝܢܘܬܐ ܝܢ تقليد، ܝܠܗ ܠܐ ܩܒܘܠܐ ܦܘܠܚܢܐ ܕܪܘܚܐ ܕܩܘܕܫܐ. ܣܒܒ ܒܚܫܒܐ ܝܠܗ ܟܬܒܐ ܩܕܝܫܐ ܐܚܟܝ ܓܘ ܪܘܚܐ ܕܩܘܕܫܐ، ܐܚܟܝ ܓܘ ܟܬܒܐ ܩܕܝܫܐ ܦܠܚ ܠܗ. ܝܥܢܝ ܠܐ ܝܢܐ ܗܡܘܢܐ ܕܪܘܚܐ ܕܩܘܕܫܐ ܦܠܚ ܠܗ ܓܘ ܐܒܗ̈ܬܐ ܘܡܘܩܡ ܠܗ ܐܦܣܩܘܦ̈ܐ، ܡܘܩܡ ܠܗ ܟܗܢ̈ܐ ܘܩܡ ܡܢܗܪܐ ܠܗ ܘܩܕ ܡܚܙܝܐ ܩܐ ܓܢܗ ܡܘ ܥܒܕܝ ܘܕܐܟܝ ܡܟܪܙܝ ܘܕܐܟܝ ܡܠܦܝ. So ܐܘܦ ܐܝܐ. ܘܐܗܐ ܣܦܝܢܘܬܐ ܕܦܝܫ ܠܗ ܣܘܦܝܬܐ ܒܝܢ ܒܝܕ ܡܪܢ ܒܓܢܗ، ܒܦܓܪܗ ܘܕܡܗ، ܒܝܕ ܡܥܡܘܕܝܬܐ، ܒܨܠܝܒܐ ܩܕܝܫܐ، ܪ̈ܙܐ ܐܚܪ̈ܢܐ ܦܪ̈ܝܫܐ ܦܪ̈ܝܫܐ ܘܪ̈ܙܐ. ܐܝܟ ܕܝܠܗ ܡܚܙܘܝܐ ܠܢ ܙܐ ܡܪܝ ܦܘܠܘܣ، ܕܝܠܗ ܒܩܪܝܐ ܡܣܦܝܢܘܬܐ، ܝܥܢܝ تسليم ܐܘ تقليد. ܘܩܡ ܢܛܪܐ ܠܗ ܥܕܬܐ ܫܠܝܚܝܬܐ ܡܢ ܟܠ ܦܫܝܠܘܬܐ ܘܡܢ ܟܠ ܡܙܝܕܬܐ ܓܘܗ، ܘܟܠ ܫܢܬܐ ܓܪܘܒܐ ܝܗܘܐ ܕܡܘܪܝ ܗܘܐ ܠܗ ܐܗܐ ܡܠܦܢܘܬܐ ܒܚܝܠܐ ܕܪܘܚܐ ܕܩܘܕܫܐ ܩܕ ܢܛܪܐ ܗܘܐ ܠܗ ܠܗܝܡܢܘܬܐ ܫܪܝܪܬܐ. So ܥܒܕܐ ܗܘܐ update، update، ܒܣ ܒܫܒܩܐ ܝܗܘܐ ܗܘ ܟܝܢܐ ܩܕܡܝܐ ܕܡܠܦܢܘܬܐ ܕܫܠܝܚ̈ܐ ܕܡܛܝ ܠܗ ܐܠܢ. ܡܢ ܗܕܟܐ ܓܘܪܒ ܠܗ ܡܬܐ ܩܢܘܢ̈ܐ ܘܡܬܐ ܡܠܦܢܘܝܬ̈ܐ ܘܡܬܐ ܛܟܣ̈ܐ ܩܡܘ ܩܕ ܟܠ ܡܢܕܝ ܓܘܓ ܒܪܝܙܐ، ܣܒܒ ܐܠܗܐ ܝܠܗ ܐܠܗܐ ܕܪܝܙܐ، ܘܠܐ ܝܠܗ ܐܠܗܐ ܕܩܠܡܩܠ ܐܝܟ ܕܝܠܗ ܡܚܙܘܝܐ. ܣܦܝܢܘܬܐ ܐܚܘܢܘ̈ܬܝ ܝܠܗ ܒܘܫ ܥܬܝܩܐ ܡܢ ܟܬܒܐ ܩܕܝܫܐ ܒܓܢܗ. ܣܒܒ ܐܢ ܐܬܚ ܓܫܩܚ ܐܝܡܢ ܡܘܫܐ ܟܬܒ ܠܗ ܣܦܪܐ ܩܕܡܝܐ ܕܐܕܡ، ܐܝܓܗ ܕܝܗܘܐ ܠܛܘܪܐ، ܝܥܢܝ ܒܬܪ ܟܡܐ ܐܠܦ̈ܐ ܫܢ̈ܐ ܕܥܒܝܪܐ ܗܘܐ ܡܢ ܐܕܡ ܗܠ ܡܘܫܐ، ܬܡܐ ܟܬܒ ܠܗ ܗܝ ܐܓܪܬܐ ܩܕܡܝܬܐ ܘܐܢ ܣܦܪܐ ܩܕܡܝܐ ܩܘܒܠܐ ܠܗ ܡܢ ܡܪܝܐ ܐܠܗܐ ܥܠ ܛܘܪܐ ܒܚܕ ܓܠܝܢܐ ܐܠܗܝܐ. So ܝܠܗ ܒܘܫ ܥܬܝܩܐ ܡܢ ܟܬܒܐ ܩܕܝܫܐ ܣܦܝܢܘܬܐ، ܐܢܝ ܕܣܦܝ ܗܘܘ ܚܕ ܠܕܗܘ ܐܚܪܢܐ ܡܢ ܒܒܢ ܐܕܡ. ܕܐܬܚ ܒܝܗܒܚ ܛܘܦܣܐ ܓܘ ܕܐܗܐ ܡܢܕܝ ܐܚܘܢܘ̈ܬܝ، ܒܫܪܚ ܡܢ ܥܬܝܩܬܐ ܡܢ ܓܢܗ. ܒܐܬܝܐ ܝܠܗ ܐܢ ܓܫܩܝܬܘܢ ܓܘ ܣܦܪܐ ܩܕܡܝܐ ܕܒܪܝܬܐ، ܒܐܡܪܐ ܗܘܐ ܠܙܕܝܩܐ ܐܝܓܗ ܕܩܘܪܒܢ ܠܗ ܘܡܘܩܪܒ ܠܗ ܕܒܚܐ ܩܐ ܐܠܗܐ ܡܢ ܒܘܟܪܐ ܕܥܪ̈ܒܐ ܕܝܗ ܛܪܝܨܐ، ܝܢ ܡܢ ܬܘܪܐ ܛܪܝܨܐ ܕܝܗ. ܐܘܦ ܡܪܝ ܦܘܠܘܣ ܗܘܡܙܡ ܠܗ ܒܣ ܕܝܗ. ܒܐܡܪܐ ܒܗܝܡܢܘܬܐ ܡܘܩܪܒ ܠܗ ܗܒܝܠ ܕܒܚܐ ܕܝܗ ܕܐܢܝ ܕܝܗܘܐ ܒܘܫ ܨܦܝܝ ܡܢ ܩܐܝܢ. ܠܐܟܐ ܐܬܚ ܒܩܪܚ، ܡܐܝܟܐ ܝܕܥ ܠܗ ܗܒܝܠ ܕܐܝܬܢ ܕܒܚܐ ܓܪܓ ܦܐܫ ܗܘܐ ܡܘܩܪܒܐ ܩܐ ܐܠܗܐ؟ ܘܡܐܝܟܐ ܐܬܐ ܠܗ ܐܗܐ ܗܝܡܢܘܬܐ؟ ܘܫܪܥܬ ܗܠܐ ܠܐ ܝܗܘܐ ܟܬܝܒܬܐ ܒܥܕܢܗ، ܘܠܝܬ ܗܘܐ ܠܗ ܗܝܟ ܩܢܘܢܐ. ܦܝܫܠܗ ܝܗܘܐ ܡܣܦܝܢܘܬܐ ܕܡܪܝܐ ܐܠܗܐ ܣܘܦܝܐ ܠܗ ܠܐܕܡ، ܐܝܓܗ ܕܝܗܘܐ ܓܘ ܦܪܕܝܣܐ ܗܠܐ ܒܓܢܗ. ܠܐ ܝܠܗ؟ ܐܝܓܗ ܕܒܒܢ ܐܕܡ ܐܝܓܗ ܕܝܗܘܐ ܓܘ ܦܪܕܝܣܐ، ܡܪܝܐ ܐܠܗܐ ܣܘܦܝ ܠܗ ܐܠܗ ܕܡܩܪܒܐ ܕܒܚܐ، ܕܡܪܝܐ ܐܠܗܐ ܩܡ ܡܚܙܐ ܠܗ ܕܐܟܝ ܫܩܠ ܠܗ ܦܪܡ ܠܗ ܘܡܘܠܒܫ ܠܗ ܠܐܕܡ ܘܠܚܘܐ ܡܢ ܓܠܕܐ ܕܚܝܘܢ̈ܐ. ܐܗܐ ܝܗܘܐ ܕܒܚܐ ܘܦܝܫܠܗ ܣܘܦܝܬܐ ܡܢ ܐܕܡ ܠܗܒܝܠ. ܐܗܐ ܝܗܘܐ tradition، ܐܗܐ ܝܗܘܐ ܣܦܝܢܘܬܐ. ܘܗܒܝܠ ܓܘܓ ܠܗ ܠܕܗܝ ܡܣܦܝܢܘܬܐ، ܐܘܦ ܩܐܝܢ ܓܘܓ ܠܗ ܠܕܗܝ ܡܣܦܝܢܘܬܐ، ܒܣ ܣܦܝܢܘܬܐ ܕܩܐܝܢ ܝܗܘܐ ܘܕܒܚܐ ܕܩܐܝܢ ܝܗܘܐ ܠܐ ܕܘܙ ܝܗܘܐ، ܠܐ ܝܗܘܐ ܫܪܝܪܐ، ܠܐ ܝܗܘܐ ܡܢ ܟܠܗ ܠܒܗ ܣܦܘܝܐ ܝܗܘܐ. ܡܢ ܗܕܟܐ ܢܦܠ ܠܗ ܘܡܪܝܐ ܐܠܗܐ ܠܐ ܩܡ ܩܒܠ ܠܗ، ܣܒܒ ܟܝܢ ܘܟܪܒܐ ܡܘܩܪܒܐ ܠܗ. ܡܢܕܝ ܬܪܝ، ܒܒܐ ܢܘܚ ܘܐܒܪܗܡ ܘܐܝܣܚܩ ܘܐܝܘܒ، ܟܠ ܐܢܝ ܕܝܠܗܘܢ ܕܒܚܐ ܘܦܝܫܬܐ ܝܗܘܐ ܣܘܦܝܬܐ ܐܠܗ ܕܐܟܝ؟ غير ܒܐܘܪܚܐ ܕܟܠܗ ܣܦܝܢܘܬܐ ܕܡܢ ܒܢܘܢ̈ܐ ܡܢ ܒܢܘܢ̈ܐ ܕܒܢܘܢ̈ܐ ܥܠ ܟܠܗ، ܚܕ ܣܦܘܝܐ ܗܘܐ ܠܕܗܘ ܐܚܪܢܐ. ܠܝܬ ܗܘܐ ܟܬܒܐ ܟܬܝܒܐ ܘܠܐ ܐܝܬ ܗܘܐ ܟܬܒܐ ܛܒܝܥܐ ܐܝܟ ܕܝܢܐ ܥܒܕܐ ܦܪܣܒܝܬܪ̈ܝܐ. ܡܚܙܘܝܐ ܝܗܘܐ ܐܢܝ ܐܢܫ̈ܐ ܢܡܘܣܐ ܕܐܠܗܐ ܟܬܝܒܐ ܥܠ ܠܒܘ̈ܬܝܗܝ ܒܗܝܡܢܘܬܐ. ܐܗܐ ܝܗܘܐ ܗܝܡܢܘܬܐ ܫܪܝܪܬܐ ܕܝܠܦܚ ܡܢܗ. ܠܐ ܝܗܘܐ ܐܚܟܝ ܓܘ ܟܬܒܐ ܕܩܪܐ ܠܗ. ܐܡܪܝ ܠܗ ܐܚܟܝ ܟܬܒܐ، ܥܒܕܝ ܠܗ ܐܠܗܐ، ܩܝܣܝ ܠܗ ܐܠܗܐ ܐܚܟܝ ܓܘ ܟܬܒܐ. ܓܘ ܟܬܒܐ ܕܝܗ. ܩܝܘܣܐ ܝܢܐ ܐܠܗܐ ܐܚܟܝ ܓܘ ܟܬܒܐ ܕܝܗ. ܐܠܗܐ ܐܝܬ ܠܗ ܐܘܪ̈ܚܬܐ ܐܚܪ̈ܢܐ ܟܐ ܦܠܚ ܓܘ ܒܪܢܫܐ، ܘܐܝܬ ܡܢܕܝܢ̈ܐ ܐܚܪ̈ܢܐ ܕܠܐ ܝܢܐ ܦܝܫܐ ܡܘܕܟܪܐ ܓܘ ܕܐܗܐ ܟܬܒܐ ܩܕܝܫܐ ܕܒܝܗ. ܐܢ ܦܝܫܝ ܗܘܘ ܟܬܝܒܐ ܟܠܗ، ܒܐܡܪܐ ܝܠܗ ܡܪܝ ܝܘܚܢܢ، ܟܠܗ ܟܬܒܐ ܕܕܘܢܝܐ ܠܐ ܡܠܐ ܗܘܐ، ܠܡܢܕܝܢ̈ܐ ܕܦܠܚ ܠܗ ܝܫܘܥ، ܠܡܢܕܝܢ̈ܐ ܕܗܘܡܙܡ ܠܗ، ܘܦܝܬ ܕܐܬܚ ܐܘܪܚ ܓܘܗ. ܣܒܒ ܚܙܝܬܘܢ ܐܝܘܒ، ܐܒܪܗܡ ܘܢܘܚ ܘܐܝܣܚܩ ܘܝܥܩܘܒ، ܐܢܝ ܒܢܝ ܠܗܘܢ ܡܕܒܚܐ، ܘܕܪܝ ܠܗܘܢ ܙܝܬܐ، ܡܩܘܕܫ ܠܗܘܢ ܡܕܒܚܐ، ܐܝܟ ܒܒܢ ܝܥܩܘܒ ܕܥܒܕ ܠܗ. ܝܕܥܝܬܘܢ ܕܐܟܝ ܘܡܘܩܪܒ ܠܗܘܢ ܕܒܚ̈ܐ، ܥܪ̈ܒܐ، ܘܒܕܗܝ ܥܕܢܐ ܒܒܢ ܢܘܚ ܡܘܣܩ ܠܗ ܡܢ ܛܝܪ̈ܐ ܕܝܗܘܐ ܟܦܠܐ ܘܛܝܪ̈ܐ ܕܠܐ ܛܢܦܐ ܘܚܝܘܢ̈ܐ، ܬܪܝ ܦܨܠ̈ܐ ܕܚܝܘܢ̈ܐ. ܐܝܐ ܡܐܝܟܐ ܐܬܐ ܠܗ؟ ܡܐܝܟܐ ܝܗܘܐ ܐܝܐ ܡܣܦܝܢܘܬܐ ܒܐܬܝܐ؟ ܠܐ ܝܗܘܐ ܡܣܦܝܢܘܬܐ ܕܠܫܢܐ، ܠܐ ܝܗܘܐ ܡܣܦܝܢܘܬܐ ܚܕ ܠܕܗܘ ܐܚܪܢܐ، ܝܢ ܒܩܪܝܐ ܝܗܘܐ ܓܘ ܟܬܒܐ ܒܒܢ ܢܘܚ ܗܝ ܥܕܢܐ. ܠܝܬ ܗܘܐ ܟܬܒܐ ܗܝ ܥܕܢܐ، ܣܒܒ ܡܘܫܐ ܟܬܝܒܐ ܝܠܗ ܣܦܪ̈ܐ ܩܕܡܝ̈ܐ. ܒܝܗ ܝܕܥ ܠܢ ܕܐܟܝ ܒܚܝܐ ܠܗܘܢ ܐܢܝ ܐܒܗ̈ܬܢ ܕܠܐ ܟܬܒܐ ܩܕܝܫܐ. ܚܝܐ ܠܗܘܢ ܒܗܝܡܢܘܬܐ ܘܝܪܬ ܠܗܘܢ ܡܠܟܘܬܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܝܗ ܕܥܒܪܝܐ. ܒܐܡܪܐ ܒܗܝܡܢܘܬܐ ܚܙܐ ܠܗܘܢ ܡܠܟܘܬܐ ܕܐܠܗܐ ܘܚܝܐ ܠܗܘܢ، ܘܡܘܚܙܐ ܠܗܘܢ ܓܢܗ ܕܝܢܐ ܢܘܟܪ̈ܝܐ ܥܠ ܕܐܗܐ ܐܪܥܐ، ܘܒܣܦܪܐ ܝܢܐ ܠܡܕܝܢܬܐ ܕܥܬܝܕ. ܐܝܐ ܕܐܟܝ؟ ܒܟܬܒܐ ܩܕܝܫܐ، ܗܠܐ ܟܬܒܐ ܠܐ ܝܗܘܐ ܟܬܝܒܐ. ܐܠܐ ܡܘܚܙܐ ܠܗܘܢ ܗܝܡܢܘܬܐ ܟܬܝܒܬܐ ܥܠ ܠܒܘ̈ܬܝܗܝ. ܒܢܐ ܠܗܘܢ ܡܕܒܚܐ، ܡܘܩܪܒ ܠܗܘܢ ܕܒܚ̈ܐ، ܡܩܘܕܫ ܠܗܘܢ، ܡܘܦܠܚ ܠܗܘܢ ܙܝܬܐ ܕܡܩܕܫܬܐ. ܡܕܟܘܪܐ ܝܠܗ ܙܐ ܒܒܐ ܢܘܚ ܒܬܪ ܛܘܦܢܐ ܫܩܝܠܐ، ܐܝܟ ܕܐܡܪܢ، ܫܩܠ ܠܗ ܡܢ ܚܝܘܢ̈ܐ ܕܟܝ̈ܐ ܘܚܝܘܢ̈ܐ ܘܛܝܪ̈ܐ ܕܟܝ̈ܐ ܘܠܐ ܕܟܝ̈ܐ ܘܡܘܣܩ ܠܗ ܕܒܚܐ ܥܠ ܡܕܒܚܐ. ܘܐܡܪܐ ܡܘܡܚ ܠܗ ܡܪܝܐ ܐܠܗܐ ܪܝܚܐ ܒܣܝܡܐ ܕܪܙܝܘܬܐ. ܠܐ ܝܠܗ ܡܪܝܐ ܐܠܗܐ ܝܥܢܝ ܐܝܬ ܠܗ ܢܚܝܪܐ ܕܡܘܡܚ ܠܗ. ܝܠܗ ܡܚܙܘܝܐ ܝܠܗ ܝܥܢܝ ܒܣܡ ܠܗ ܐܠܗ ܡܪܝܐ ܐܠܗܐ ܒܕܒܚܬܐ ܕܢܘܚ ܣܒܒ ܕܟܝܬܐ ܝܗܘܐ. ܡܒܣܡܐ ܡܪܝܐ ܐܠܗܐ ܒܓܢܗ ܕܚܕ ܐܢܫܐ ܕܡܩܪܒ ܕܒܚܐ ܕܟܝܐ. ܐܬܚ ܒܩܪܚ ܡܐܝܟܐ ܝܕܥ ܠܗ ܒܒܐ ܢܘܚ ܒܕܒܚܐ ܐܝܟ ܕܐܡܪܢ ܘܐܢܝ ܚܝܘܢ̈ܐ ܕܟܝ̈ܐ؟ ܠܐ ܝܠܗ ܕܡܩܘܒܠ ܠܗ ܡܢ ܕܐܢܝ ܕܩܡ ܡܢܗ؟ ܘܕܒܒܢ ܐܒܪܗܡ ܡܠܟܝ ܨܕܩ ܟܗܢܐ ܕܐܠܗܐ ܥܠܝܐ، ܡܐܝܟܐ ܝܕܥ ܠܗ ܟܗܢܘܬܐ ܡܢ ܩܕܡ ܟܗܢܘܬܐ ܕܡܘܫܐ؟ ܘܕܐܟܝ ܗܘܐ ܠܗ ܡܠܟܝ ܨܕܩ ܟܗܢܐ ܕܐܠܗܐ ܥܠܝܐ؟ ܘܕܐܟܝ ܡܘܩܪܒ ܠܗ ܒܒܢ ܐܒܪܗܡ ܐܢܝ ܡܥܣܪ̈ܐ ܩܐ ܡܠܟܝ ܨܕܩ؟ ܐܢܝ ܝܗܘܘ ܟܠܗ ܓܘ ܢܡܘܣܐ ܕܡܘܫܐ. ܐܢܝ ܕܐܟܝ ܥܒܝܕܐ ܠܗܘܢ؟ ܗܠܐ ܢܡܘܣܐ ܠܐ ܟܬܝܒܐ. ܘܚܫܒ ܠܗ ܒܒܢ ܐܒܪܗܡ ܕܟܗܢܘܬܐ ܕܡܠܟܝ ܨܕܩ ܝܠܗ ܒܘܫ ܓܘܪܬܐ ܡܢ ܟܗܢܘܬܐ ܐܗܪܘܢܝܬܐ ܐܝܢ ܕܦܠܛܐ ܡܢܗ. ܡܢ ܗܕܟܐ ܡܘܩܪܒ ܠܗ ܡܥܣܪ̈ܐ ܩܐ ܒܒܢ ܐܒܪܗܡ. ܐܢܝ ܣܦܝܢܘܬܐ ܡܐܝܟܐ ܐܬܐ ܠܗ؟ ܟܬܝܒܐ ܝܗܘܐ ܠܟܬܒܐ، ܡܪ ܠܘܬܪ ܝܗܘܐ ܟܬܝܒܗ، ܝܢ ܟܠܒܢ ܝܗܘܐ ܟܬܝܒܗ ܩܐܠܢ؟ ܠܐ ܝܗܘܐ ܒܚܝܠܐ ܕܐܠܗܐ ܘܡܣܦܝܢܘܬܐ ܘܪܘܚܐ ܕܩܘܕܫܐ ܕܝܗܘܐ ܦܠܚܐ ܓܘ ܒܪܢܫܐ. ܪܘܚܐ ܕܐܠܗܐ ܕܝܠܗ ܒܐܡܪܐ ܩܐ ܒܒܐ ܢܘܚ ܠܐ ܕܝܢܐ ܪܘܚܐ ܐܚܪܢܐ ܓܘ ܒܪܢܫܐ، ܪܘܚܐ ܕܩܘܕܫܐ ܐܝ ܕܝܗܒ ܠܗ ܒܘܗܪܢܐ ܠܒܪܢܫܐ ܩܕܡܝܐ ܕܚܝܐ ܠܗ ܚܝܘܬܐ ܒܩܕܝܫܘܬܐ. ܘܥܒܕܝ ܠܗ ܢܡܘܣܐ ܟܝܢܝܐ ܘܚܝܐ ܠܗ ܢܡܘܣܐ ܟܝܢܝܐ ܩܪܚ ܠܗ ܐܘܐ. ܗܠܐ ܢܡܘܣܐ ܕܡܘܫܐ ܒܥܕܢܐ ܠܐ ܝܗܘܐ ܟܬܝܒܐ. ܐܢܝ ܝܗܘܐ ܟܠܗ ܛܘܦܣܐ ܕܡܪܢ ܕܐܬܝ ܗܘܐ. ܝܗܘܐ ܟܠܗ ܗܘ ܨܘܪܬܐ ܕܗܡܙܘܡܐ ܝܠܗ ܒܣ ܕܡܪܢ. ܒܬܪ ܗܕܟ، ܕܐܟܝ ܝܕܥ ܠܗܘܢ ܒܘܬ ܟܗܢܘܬܐ ܘܦܘܠܚܢܐ ܕܐܝܩܪܐ ܘܕܐܟܝ ܡܘܩܪܒ ܠܗ ܡܠܟܝ ܨܕܩ ܠܚܡܐ ܘܚܡܪܐ؟ ܘܗܘ ܗܝܟ ܚܕ ܠܐ ܝܠܗ ܣܘܦܝܐ ܒܝܗ. ܐܠܐ ܗܘܐ ܗܝܟ ܚܕ ܣܘܦܝܐ ܒܝܗ، ܡܐܝܟܐ ܡܝܬܐ ܠܗ ܠܚܡܐ ܘܚܡܪܐ ܘܡܩܪܒ ܕܒܚܐ؟ ܐܠܐ ܗܘܐ ܚܕ ܣܦܝܢܘܬܐ ܕܐܬܝܐ ܝܠܗ ܡܢ ܐܒܗ̈ܬܐ ܩܕܡܝ̈ܐ. ܐܠܐ ܗܘܝܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܕܝܠܗ ܦܠܚܐ ܓܘ ܕܐܗܐ ܟܗܢܐ ܥܠܝܐ ܕܡܠܟܝ ܨܕܩ ܕܐܡܝܪܗ ܩܐܠܗ ܕܡܩܪܒ ܚܡܪܐ ܘܕܒܚܐ ܐܝ ܕܝܠܗ ܛܘܦܣܐ ܕܦܓܪܐ ܘܕܡܐ ܕܡܪܢ ܫܪܝܪܐܝܬ ܘܒܚܩܘܬܐ، ܐܡܝܢ. ܠܐ ܝܢܐ ܨܘܪܬܐ. ܨܘܪܬܐ ܘܛܘܦܣܐ ܝܗܘܐ ܓܘ ܥܬܝܩܬܐ. ܒܬܪ ܐܬܐ ܠܗ ܫܪܪܐ ܠܐ ܡܣܩܪܬ ܠܗ ܐܚܪܢܐ ܨܘܪܬܐ، ܣܒܒ ܗܝ ܥܕܢܐ ܡܚܙܘܝܐ ܝܘܬ ܠܝܬ ܗܘܡܢܐ. ܐܢܬ ܗܠܐ ܐܢ ܝܘܬ ܒܩܪܝܐ ܩܐ ܦܓܪܐ ܘܕܡܐ ܕܡܫܝܚܐ ܨܘܪܬܐ، ܐܢܬ ܠܝܬ ܗܘܡܢܐ ܐܘܦ ܒܓܫܡܢܘܬܐ ܕܡܫܝܚܐ. ܝܕܥܚ ܡܠܟܝ ܨܕܩ ܘܒܒܢ ܐܒܪܗܡ ܕܝܗܒ ܠܗ ܡܥܣܪ̈ܐ، ܘܠܘܝ ܗܘ ܕܝܗܘܐ ܗܠܐ ܓܘ ܥܘܒܐ ܕܐܒܪܗܡ. ܟܠܗ ܐܝܐ ܥܒܝܕܐ ܠܗ ܒܡܣܦܝܢܘܬܐ ܘܒܡܗܕܝܢܘܬܐ ܕܪܘܚܐ ܕܩܘܕܫܐ ܐܝ ܕܝܗܘܐ ܡܗܕܘܝܐ ܥܕܬܐ ܩܕܡܝܬܐ ܐܝ ܕܝܠܗ ܕܒܒܢ ܐܒܪܗܡ ܘܢܘܚ ܘܐܕܡ. ܡܢܕܝ ܬܪܝ، ܡܐܝܟܐ ܝܕܥ ܠܗ ܒܒܢ ܐܒܪܗܡ ܒܘܬ ܡܥܣܪ̈ܐ ܕܝܗܒ ܠܗ، ܝܥܢܝ عشور ܡܥܣܪ̈ܐ. In case ܩܐ ܕܐܢܝ ܕܠܐ ܝܢܐ ܒܝܕܥܝܐ ܡܘ ܝܠܗ ܡܥܢܝܐ ܕܡܥܣܪ̈ܐ. عشور ܕܝܗ 10 ܡܢ ܟܠ ܡܢܕܝ ܝܗܒܠܗ ܡܥܣܪ̈ܐ. ܡܐܝܟܐ ܝܕܥ ܠܗ؟ ܐܢ ܩܪܝܬܘܢ ܒܪܝܬܐ 28، ܡܐܝܟܐ ܝܠܗ ܡܝܬܘܝܐ ܒܒܢ ܐܒܪܗܡ ܘܒܒܢ ܝܥܩܘܒ ܐܢܝ ܡܥܣܪ̈ܐ؟ غير ܕܝܠܝܦܐ ܠܗ ܡܢ ܒܒܢ ܐܒܪܗܡ، ܘܒܒܢ ܐܒܪܗܡ ܝܠܝܦܐ ܠܗ ܡܢ ܕܐܢܝ ܕܩܕܡ ܡܢܗ، ܘܐܡܝܪܗ ܒܒܢ ܐܒܪܗܡ، ܒܒܢ ܝܥܩܘܒ ܐܡܝܪܗ ܓܘ ܩܘܠܐ ܕܝܗ، ܐܡܝܪܗ ܟܠ ܡܢܕܝ ܒܬ ܝܗܒܬ ܠܝ ܒܬ ܝܗܒܢ ܡܢܗ ܡܥܣܪ̈ܐ ܩܐܠܘܟ. ܩܪܝܬܘܢ ܓܘ ܒܪܝܬܐ 28:22. ܘܐܝܐ ܡܙܒܛܐ إنه ܒܒܢ ܝܥܩܘܒ ܩܘܒܠ ܠܗ ܐܗܐ ܡܣܦܝܢܘܬܐ ܕܝܗ ܡܐܝܟܐ؟ ܡܢ ܒܒܢ ܐܒܪܗܡ ܒܓܢܗ. ܘܐܝܣܚܩ ܗܕܟ ܡܢܗ. ܣܒܒ ܒܚܙܐ ܠܗܘܢ ܒܒܢ ܐܒܪܗܡ ܕܐܟܝ ܦܠܚ ܠܗ ܒܗ. ܐܢܝ ܦܘܠܚܢܐ ܕܗܝܡܢܘܬܐ ܝܢܐ. ܐܢܝ ܝܢܐ ܦܘܠܚܢܐ ܕܗܝܡܢܘܬܐ. ܠܐ ܟܠܬ ܠܝ ܐܚܟܝ ܐܡܪܬ ܠܝ ܡܫܝܚܐ ܝܠܗ ܐܠܗܐ. ܡܪܝܐ ܐܠܗܐ ܠܐ ܒܥܐ ܚܕ ܐܢܫܐ ܕܟܠܐ ܐܚܟܝ ܒܣܦܘ̈ܬܐ ܡܝܩܪ̈ܐ. ܐܠܐ ܡܝܩܪܐ ܝܗܒܠ ܠܗ ܠܒܗ ܘܦܠܚ ܐܝܟ ܪܙܝܘܬܗ. ܘܡܥܣܪܐ ܠܐܟܐ ܝܠܗ ܡܢ ܚܘܒܐ ܕܒܪܢܫܐ، ܝܗܒܠܬܐ ܝܠܗ ܡܢ ܚܘܒܐ ܕܒܪܢܫܐ، ܡܕܡܝ ܠܗ ܓܢܗ ܠܡܢܝ؟ ܠܡܪܗ. ܐܝܓܗ ܕܝܠܗ ܝܗܒܐ ܡܥܣܪܐ، ܣܒܒ ܐܠܗܐ ܝܗܒܢܐ ܝܠܗ ܗܡܫܐ، ܗܡܫܐ ܛܠܒܚ ܗܒܠܢ، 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 ܗܒܠܢ. So ܡܕܡܝ ܠܗ ܓܢܗ ܒܪܢܫܐ ܠܡܥܣܪܐ. ܐܝܓܗ ܕܥܪܩ ܠܗ ܒܒܢ ܝܥܩܘܒ ܡܢ ܦܬܐ ܕܥܝܣܘ ܐܚܘܢܗ، ܘܐܝܓܗ ܕܚܙܐ ܠܗ ܗܝ ܣܡܠܬܐ ܕܝܗܘܐ ܐܣܝܪܬܐ ܒܝܢ ܐܪܥܐ ܘܫܡܝܐ، ܘܡܠܐܟܐ ܕܒܣܩܐ ܗܘܐ ܒܨܠܝܐ ܡܢܗ، ܕܒܒܢ ܝܥܩܘܒ ܗܕܟܐ ܐܡܝܪܗ: ܗܐ ܐܗܐ ܒܝܬܐ ܕܐܠܗܐ ܝܠܗ ܘܒܒܐ ܕܫܡܝܐ ܘܬܪܥܐ ܕܫܡܝܐ. ܘܦܝܫܠܗ ܩܪܝܐ ܐܗܐ، ܦܝܫܠܗ ܩܪܝܐ ܫܡܗ ܗܝ ܕܘܟܬܐ ܒܝܬ ܐܝܠ، ܝܥܢܝ ܒܝܬܐ ܕܐܠܗܐ. ܘܫܩܠ ܠܗ ܟܐܦܐ ܘܡܘܬܒ ܠܗ ܚܘܬ ܪܫܗ ܘܩܡ ܠܗ، ܡܘܩܡ ܠܗ ܐܠܗ ܚܕ ܣܬܘܢܐ ܘܕܪܐ ܠܗ ܐܠܗ ܡܫܚܐ ܥܠ ܪܫܗ. ܡܐܝܟܐ ܝܕܥ ܠܗ ܒܒܢ ܐܒܪܗܡ ܐܗܐ ܝܠܗ ܒܝܬܐ ܕܐܠܗܐ ܘܗܘܕܘܪܐ ܕܡܪܝܐ؟ ܐܢ ܝܢܐ ܐܢܝ ܒܣܪܒܐ ܒܝܬܐ ܕܐܠܗܐ ܘܠܐ ܒܥܝ ܚܫܒܝ ܒܝܬ ܐܠܗܐ ܝܠܗ ܒܟܠ ܕܘܟܬܐ ܙܐ. ܡܪܝܐ ܐܠܗܐ ܐܡܝܪܗ ܒܣ ܐܡܝܪܗ ܒܬ ܐܬܝܐ ܥܕܢܐ ܒܟܠ ܕܘܟܬܐ ܒܣܓܕܐ، ܝܥܢܝ ܡܘ؟ ܝܥܢܝ ܓܘ ܒܝܬܘܟ ܒܣܓܕܬ ܠܗ، ܐܘܦ ܓܘ ܒܝܬܝ ܕܐܢܐ ܡܘܬܒܢ ܫܡܝ ܡܘܬܒܢ ܓܘܗ. ܐܡܝܪܗ ܐܝܓܗ ܕܗܘܢ ܐܢܐ ܒܬ ܗܘܐ ܬܡܐ ܚܠܡܬܟܪܝ. ܐܝܟܐ ܝܗܘܐ ܚܠܡܬܟܪ̈ܐ ܕܡܪܢ؟ ܚܠܡܬܟܪ̈ܐ ܡܫܡܫܢ̈ܐ ܘܟܗܢ̈ܐ، ܐܢܝ ܕܝܢܐ ܥܒܕܐ ܚܠܡܬܟܪܘܬܐ، ܐܢܝ ܕܝܢܐ وكلاء السرائر الإلهية، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܘܟܝܠ̈ܐ ܕܪ̈ܙܐ ܐܠܗܝ̈ܐ. ܐܝܟܐ ܝܗܘܝ؟ ܝܗܘܝ ܝܬܝܒܐ ܟܣܠܘܟ ܓܘ ܒܝܬܐ، ܝܥܢܝ ܐܝ ܕܘܟܬܐ ܕܣܓܕܬ ܓܘܗ. ܘܡܐܝܟܐ ܝܠܦ ܠܗ ܒܒܢ ܝܥܩܘܒ ܕܕܪܐ ܡܫܚܐ؟ ܘܒܕܗܝ ܥܕܢܐ ܝܕܥܚ ܫܪܥܬ ܠܐ ܝܗܘܐ ܟܬܝܒܬܐ، ܗܝܟ ܡܢ ܟܬܒܐ ܠܐ ܝܗܘܐ ܟܬܝܒܐ. ܡܐܝܟܐ ܐܬܐ ܠܗ ܐܗܐ ܢܡܘܣܐ ܪܘܚܢܝܐ؟ ܠܐ ܝܗܘܐ ܡܗܕܝܢܐ ܕܪܘܚܐ ܕܩܘܕܫܐ ܘܣܦܝܢܘܬܐ ܕܐܒܗ̈ܬܐ، ܐܒܪܗܡ ܠܐܝܣܚܩ، ܐܝܣܚܩ ܠܝܥܩܘܒ، ܘܡܢ ܢܘܚ ܘܐܚܢܘܟ ܕܩܡ ܕܝܗ ܘܐܕܡ، ܟܠܗ ܦܠܚ ܠܗܘܢ. ܐܘܦܢ ܚܕܟܡܐ ܕܘܟܢ̈ܐ ܠܐ ܝܢܐ ܡܘܕܟܪܐ، ܐܝܢܐ ܐܢ ܝܕܥܚ ܢܘܚ ܒܢܐ ܠܗ ܡܕܒܚܐ ܘܡܘܩܪܒ ܠܗ ܕܒܚܐ، ܒܒܢ ܐܒܪܗܡ ܒܢܐ ܠܗ ܡܕܒܚܐ ܘܡܘܩܪܒ ܠܗ ܕܒܚܐ، ܐܝܣܚܩ ܒܢܐ ܠܗ ܡܕܒܚܐ ܘܡܘܩܪܒ ܠܗ ܕܒܚܐ، ܒܒܢ ܝܥܩܘܒ ܒܢܐ ܠܗ ܡܕܒܚܐ ܘܡܘܩܪܒ ܠܗ ܕܒܚܐ ܘܕܪܐ ܠܗ ܡܫܚܐ ܘܡܩܘܕܫ ܠܗ. ܐܝܐ ܣܦܝܢܘܬܐ ܡܐܝܟܐ ܝܠܗ ܒܐܬܝܐ ܐܚܘܢܘ̈ܬܝ؟ ܐܢܐ ܒܥܝܢ ܓܘܒܝ ܠܝ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ ܕܝܢܐ ܒܐܡܪܐ ܐܚܟܝ ܟܬܒܐ ܩܕܝܫܐ. ܘܡܪܝܐ ܐܠܗܐ ܠܐ ܝܠܗ ܒܐܡܪܐ ܐܚܟܝ ܟܬܒܐ ܩܕܝܫܐ. ܣܒܒ ܐܢ ܗܘܝܐ ܗܕܟ، ܝܥܢܝ ܐܢ 10 ܕܪ̈ܐ، ܝܢ 15 ܕܪ̈ܐ ܕܩܕܡ ܡܪܬܝܢ ܠܘܬܪ، ܐܢܝ ܟܠܗ ܦܬܐ ܕܐܠܗܐ ܠܐ ܚܙܐ ܠܗ. ܐܢ ܗܘܝܐ ܗܘܐ ܐܚܟܝ ܒܟܬܒܐ ܩܕܝܫܐ، ܣܒܒ ܠܐ ܝܢܐ ܩܘܒܠܐ ܗܝܡܢܘܬܐ ܣܪܣ ܚܣ ܠܝ. ܒܬܪ ܐܬܐ ܠܗ ܡܪܬܝܢ ܠܘܬܪ ܗܘ ܢܒܝܐ ܦܟܝܠܐ ܘܡܠܦܢܘܬܐ، ܐܘܢ ܩܡ ܒܗܪܢ ܠܢ، ܗܕܝ ܝܕܥ ܠܗ ܡܫܝܚܐ ܐܝܟ ܕܐܡܪܝ. ܗܕܝ ܩܡ ܝܕܥܢ ܐܢܐ ܗܝܡܢܘܬܐ. ܡܢ ܡܪܬܝܢ ܠܘܬܪ ܩܡ ܝܕܥܢ، ܠܐ ܡܢ ܡܫܝܚܐ ܘܫܠܝܚ̈ܐ ܕܝܗ، ܡܢ ܡܪܬܝܢ ܠܘܬܪ ܕܝܗܘܐ ܚܕ ܐܘܓܘܣܛܝܢܝܐ ܪܒܢ ܝܗܘܐ، ܘܟܠܒܝܢ ܕܝܗܘܐ ܐܢܫܐ ܦܟܝܠܐ ܒܗܝܡܢܘܬܐ ܘܡܠܦܢܘܬܐ ܦܟܝܠܬܐ. ܢܒܝ̈ܐ، ܐܢܝ ܝܢܐ ܢܒܝ̈ܐ ܕܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ، ܓܘܓܝ ܠܣܦܝܢܘܬܐ ܕܐܢܝ، ܠܐ ܓܘܓܝ ܠܣܦܝܢܘܬܐ ܠܐ ܟܬܒܐ ܩܕܝܫܐ، ܘܠܐ ܓܘܓܝ ܠܣܦܝܢܘܬܐ ܕܡܪܢ ܣܘܦܝܐ، ܣܒܒ ܐܢ ܓܘܓܝ ܠܣܦܝܢܘܬܐ ܕܟܬܒܐ ܩܕܝܫܐ ܕܝܠܗ ܟܬܝܒܐ، ܣܒܒ ܐܝܬ ܪܒܐ ܡܢܕܝܢ̈ܐ ܒܬ ܐܬܚ ܡܕܟܪܚ ܠܐ ܥܒܕܝ ܠܗܘܢ ܐܢܝ. ܐܝ ܐܢܝ ܚܙܐ ܠܘܟܘܢ ܐܢܐ ܛܘܦܣ̈ܐ ܩܕܡܝ̈ܐ، ܗܠܐ ܟܬܒܐ ܩܕܝܫܐ ܠܝܬ ܗܘܐ، ܡܐܝܟܐ ܝܕܥ ܠܗܘܢ ܘܕܐܟܝ ܝܠܦ ܠܗܘܢ؟ ܘܐܡܪܐ ܝܠܗ ܡܪܝܐ ܐܠܗܐ، ܗܝܟ ܡܢܕܝ ܠܐ ܛܫܢ. ܐܡܝܪܗ ܓܘ ܐܒܪܗܡ، ܣܒܒ ܝܠܗ ܙܕܝܥܢܐ ܕܝܝ، ܘܒܬ ܣܦܐ ܠܒܢܘܢ̈ܐ ܠܡܢܕܝ ܕܝܢ ܝܗܒܠܗ ܩܐܠܗ. ܒܬ ܣܦܐ ܠܒܢܘܢ̈ܐ. ܩܪܝܬܘܢ ܓܘ ܒܪܝܬܐ ܐܝܐ. ܚܪܬܐ، ܐܬܐ ܠܗ ܫܪܥܬ ܘܟܬܝܒܐ ܠܗܘܢ. ܠܐ ܝܠܗ؟ ܘܐܚܟܝ ܫܪܥܬ ܕܒܒܢ ܐܒܪܗܡ، ܐܝ ܕܝܗܘܐ ܪܘܚܢܝܬܐ ܡܢ ܩܕܡ ܫܪܥܬ ܕܡܘܫܐ، ܐܢܝ ܠܐ ܒܛܠܐ ܠܗܘܢ ܝܗܘܕܝ̈ܐ، ܗܪ ܓܘܓܝ ܗܘܐ ܐܠܗ. ܘܛܠܒ ܠܗ ܡܪܝܐ ܐܠܗܐ ܕܣܦܝ ܐܝܐ ܡܣܦܝܢܘܬܐ ܠܒܢܘܢ̈ܐ ܘܒܢܘܢ̈ܐ ܒܢܘܢ̈ܐ، ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܡܙܡܘܪܐ. ܗܩܝܬܘܢ ܠܒܢܘܢܘܟܘܢ ܘܠܓܗܠܘܟܘܢ ܩܕ ܝܠܦܝ ܪܙܝܘܬܐ ܕܡܪܝܐ. ܐܡܪܐ ܝܠܗ ܓܘ ܟܬܒܐ ܕܡܦܩܢܐ 13، ܟܠ ܒܘܟܪܐ ܦܬܚܢܐ ܕܡܪܒܥܐ ܝܠܗ ܕܡܪܝܐ. ܘܒܙܐ ܡܠܘܦܐ ܝܠܗ ܩܐܠܗ، ܐܡܪܐ ܝܠܗ ܡܕܥܝ ܩܐ ܛܝܦܐ ܘܗܘܝܡܘܢ ܗܫܝܪ ܕܢܛܪܝܬܘܢ ܓܢܬܘܟܘܢ ܪܒܐ ܨܦܝܝ، ܕܠܐ ܡܢܫܝܬܘܢ ܓܢܬܘܟܘܢ ܡܢܕܝ ܕܚܙܝܬܘܢ ܒܥܝܢܘܟܘܢ، ܘܠܐ ܐܙܠ ܡܢ ܠܒܘܟ ܟܠ ܝܘܡܢ̈ܐ ܕܚܝܘܬܘܟ. ܘܡܠܦܝܬܘܢ ܠܒܢܘܢ̈ܐ ܕܒܢܘܢܘܟܘܢ، ܘܠܒܢܘܢ̈ܐ ܕܒܢܘܢ̈ܐ ܕܒܢܘܢܘܟܘܢ. ܐܝܐ ܒܩܪܝܬܘܢ ܓܘ ܬܢܝܢ ܢܡܘܣܐ 4:9. ܐܝܐ ܝܠܗ ܣܦܝܢܘܬܐ ܪܘܚܢܝܬܐ ܒܠܫܢܐ. ܓܘ ܚܕܬܐ، ܐܘܦ ܓܘ ܡܫܝܚܝܘܬܐ، ܓܘ ܟܬܒܐ ܕܥܬܝܩܐ ܚܕܬܐ، ܝܥܢܝ العهد الجديد، New Testament، ܫܩܠ ܠܗܘܢ ܪܒܐ ܡܣܦܝܢܘܬܐ ܕܥܬܝܩܬܐ ܡܘܪܗ ܓܘ ܚܕܬܐ ܙܐ، ܘܡܘܕܟܪܗ ܪܒܐ ܡܢ ܕܐܢܝ. ܐܝܟ ܕܝܠܗ ܡܕܟܘܪܐ ܡܪܝ ܦܘܠܘܣ ܥܠ ܕܐܢܝ ܬܪܝ ܚܪ̈ܫܟܪ̈ܐ ܕܩܝܡ ܠܗܘܢ ܕܪܩܘܒܠ ܕܡܘܫܐ، ܐܢܝ ܕܝܗܘܘ ܝܢܝܣ ܘܝܡܒܪܝܣ، ܐܢܝ ܕܐܡܪܐ ܕܩܝܡ ܠܗܘܢ ܕܪܩܘܒܠ ܕܗܩܘܬܐ. ܬܣܠܘܢܝܩܝ 2، ܩܦܠܐܘܢ 3، ܓܪܓܐ ܕ8. ܘܐܢܝ ܫܡܢ̈ܐ ܐܚܘܢܘ̈ܬܝ، ܝܢܝܣ ܘܝܡܒܪܝܣ، ܠܐ ܡܫܟܚܬ ܠܗܘܢ ܓܘ ܥܬܝܩܬܐ. ܡܐܝܟܐ ܩܡ ܡܝܬܝ ܠܗܘܢ ܡܪܝ ܦܘܠܘܣ؟ ܝܠܗ ܡܢ ܣܦܝܢܘܬܐ ܕܐܒܗ̈ܬܐ، tradition ܕܝܗ، ܕܝܗܘܐ ܟܬܝܒܐ ܩܐܠܗ. ܝܢܝܣ ܘܝܡܒܪܝܣ ܝܗܘܐ، ܝܡܪܝ ܗܘܘ ܡܠܦܢ̈ܐ ܕܡܘܫܐ ܝܗܘܐ ܩܕܡܝܬܐ، ܐܝܓܗ ܕܝܗܘܐ ܐܢܝ ܩܡ ܡܠܦܝ ܠܗ ܚܟܡܬܐ، ܚܪܬܐ ܩܝܡ ܠܗܘܢ ܕܪܩܘܒܠܗ. ܝܠܗ ܦܝܫܠܗ ܣܘܦܝܬܐ ܘܡܪܝ ܦܘܠܘܣ ܒܟܬܒܐ ܝܠܗ ܓܘ ܟܬܒܐ ܩܕܝܫܐ ܘܓܘ ܚܕܬܐ، ܘܒܠܐ ܝܠܗ ܟܬܝܒܬܐ ܓܘ ܥܬܝܩܬܐ. ܒܐܘܪܚܐ ܕܣܦܝܢܘܬܐ ܡܦܠܘܚܐ ܝܠܗ ܡܪܝ ܦܘܠܘܣ. ܘܥܒܪܐ ܪܒܐ ܥܕܢܐ ܐܝܟ ܕܐܡܪܢ ܐܚܘܢܘ̈ܬܝ، ܪܒܐ ܓܘܪܬܐ ܓܘ ܚܝܘܬܐ ܕܥܕܬܐ، ܠܐ ܓܗ ܕܦܝܫ ܠܗܘܢ ܟܬܝܒ̈ܐ ܟܬܒ̈ܐ، ܘܐܘܢܓܠܝܘܢ̈ܐ ܦܝܫ ܠܗܘܢ ܓܡܥܐ ܡܘܕܠܐ ܘܐܓܪ̈ܝܬܐ ܘܟܠ ܡܢܕܝ. ܙܘܕܐ ܒܫܪܝܬܐ ܕܥܕܬܐ، ܫܪܝܬܐ ܕܥܕܬܐ ܕܫܠܝܚ̈ܐ، ܗܠ ܐܝܓܗ ܕܫܘܪܐ ܠܗܘܢ ܟܬܒܐ ܐܓܪ̈ܝܬܐ ܚܕ 20 ܫܢ̈ܐ. Okay، ܐܢ ܐܢܫ̈ܐ ܕܡܝܬ ܠܗܘܢ ܓܘ 20 ܫܢ̈ܐ، ܓܘ ܕܐܢ 20 ܫܢ̈ܐ ܩܕܡܝ̈ܐ ܕܡܫܝܚܝܘܬܐ ܕܒܬܪ ܣܩܬܐ ܕܡܪܢ، ܐܝܟܐ ܒܬ ܐܙܠ؟ ܠܝܬ ܗܘܐ ܟܬܒܐ ܟܬܝܒܐ ܘܠܐ ܐܓܪ̈ܝܬܐ، ܐܠܐ ܩܒܘܠܐ ܝܗܘܐ ܗܝܡܢܘܬܐ ܒܡܪܢ ܝܫܘܥ ܡܫܝܚܐ ܘܡܠܦܢܘܬܐ ܕܫܠܝܚ̈ܐ، ܗܘ ܕܝܗܘܐ ܡܪܝ ܦܘܠܘܣ ܒܬܒܐ ܡܢ ܒܠܝܠܐ ܗܠ ܩܕܡܬܐ ܘܡܢ ܩܕܡܬܐ ܗܠ ܒܠܝܠܐ ܡܟܪܘܙܐ ܘܡܠܘܦܐ. ܡܘ ܝܗܘܐ ܡܠܘܦܐ ܡܪܝ ܦܘܠܘܣ؟ ܐܝܐ ܒܬ ܐܬܚ ܕܥܪܚ ܓܘܗ. ܘܝܕܥܚ ܡܪܢ ܠܐ ܐܬܐ ܠܗ ܟܬܒ ܟܬܒܐ، ܐܠܐ ܫܒܝܩ ܠܗ ܩܐܠܢ ܟܬܒܐ ܩܡܘ؟ ܩܕ ܐܚܟܝ ܬܟܪܚ ܗܘ ܡܢܕܝ ܕܝܠܗ ܐܢܢܩܝܐ ܓܘ ܚܝܘܬܢ. ܣܒܒ ܐܢ ܦܐܫ ܗܘܐ ܟܬܝܒܐ ܟܠ ܡܢܕܝ ܕܡܪܢ ܝܗܒܠܗ، ܠܐ ܡܠܐ ܗܘܐ ܟܬܒܐ ܕܕܘܢܝܐ، ܘܟܠ ܡܢܕܝ ܕܡܪܢ ܕܝܠܗ ܗܘܡܙܡܐ ܝܠܗ ܐܢܢܩܝܐ. ܣܒܒ ܝܕܥ ܠܗ ܒܪܢܫܐ ܙܒܘܢ ܝܠܗ، ܦܝܫܐ ܝܠܗ ܩܪܝܐ ܒܪܢܫܐ، ܝܥܢܝ ܒܪܘܢܐ ܕܡܢܫܝܬܐ. ܟܐ ܡܢܫܐ ܓܠܕܐ. ܕܝܠܗ ܡܚܙܘܝܐ ܐܘܢܓܠܝܘܢ ܕܝܘܚܢܢ 6، ܡܠܘܦܐ ܝܗܘܐ ܡܪܢ، ܡܠܘܦܐ ܗܘܐ ܘܣܦܘܝܐ ܝܗܘܐ ܒܝܗ ܐܘܪܚܐ ܕܚܝ̈ܐ، ܘܒܫܒܩܐ ܝܗܘܐ ܓܘ ܠܒܘ̈ܬܐ ܕܒܪܢܫܐ ܪܘܚܐ ܕܚܝ̈ܐ. ܒܡܟܪܙܬܐ. ܗܘ ܡܢܕܝ ܩܕܡܝܐ ܕܡܪܢ ܩܡ ܡܠܦ ܠܗ، ܕܠܐ ܡܠܦܝ ܠܗ ܦܪܣܒܝܬܪ̈ܝܐ ܘܣܩܕܝ ܡܢܗ، ܝܡܪܝ ܐܢܬ ܐܚܟܝ ܗܡܢܬ ܦܪܝܩܬ. ܐܚܟܝ ܐܘܢܓܠܝܘܢ ܠܐ ܝܠܗ ܗܕܟܐ ܡܠܘܦܐ. ܐܝܐ ܗܘ ܕܘܓܠܐ ܩܕܡܝܐ ܦܠܛܚ ܠܗ. ܐܘܢܓܠܝܘܢ ܐܝܓܗ ܕܡܪܢ ܡܢ ܦܘܡܗ ܗܘܡܙܡ ܠܗ، ܠܐ ܐܡܝܪܗ ܐܢܬ ܗܡܢ ܘܒܬ ܦܪܩܬ. ܩܦܠܐܘܢ ܩܕܡܝܐ، ܡܪܩܘܣ 1:15، ܐܡܝܪܗ: ܟܡܠ ܠܗ ܙܒܢܐ، ܩܘܪܒܢ ܠܗ ܡܠܟܘܬܐ ܕܐܠܗܐ، ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܡܘ؟ ܬܘܒܘܢ ܘܗܡܢܘܢ؟ ܝܥܢܝ ܝܐ ܡܪܢ ܐܢܬ ܠܐ ܒܥܝܬ ܐܚܟܝ ܗܡܢܢ ܒܝܘܟ؟ ܠܐ. ܐܘ ܡܘ ܒܬ ܥܒܕ ܒܚܕ ܐܢܫܐ ܕܝܠܗ ܒܚܝܐ ܓܘ ܙܢܝܘܬܐ ܘܒܫܝܠܘܬܐ ܘܐܢܬ ܗܡܢ ܒܡܪܢ؟ ܡܪܢ ܠܐ ܒܥܐ ܣܦܬܐ، ܣܒܒ ܐܘܦ ܣܛܢܐ ܕܘܢܐ ܫܒܘܚܐ ܘܝܗܘܐ ܡܘܕܘܝܐ ܒܡܪܢ ܕܝܠܗ ܐܠܗܐ. ܡܪܢ ܒܥܐ ܠܒܘ̈ܬܐ. ܐܡܪܐ ܝܠܗ ܒܪܢܫܐ ܗܒܠܝ ܠܒܘܟ، ܐܡܪܐ ܝܠܗ ܓܘ ܥܬܝܩܬܐ. ܘܒܥܕܢܐ ܠܐ ܝܗܘܐ ܗܠܐ ܟܬܝܒܐ ܐܘܢܓܠܝܘܢ. ܝܗܘܐ ܡܟܪܙܬܐ، ܝܗܘܐ ܡܟܪܙܬܐ ܡܚܕܝܢܬܐ، good news. ܣܒܪܬܐ ܕܐܘܢܓܠܝܘܢ. ܐܝ ܕܝܗܘܐ ܒܗܡܙܡܢ ܕܡܪܢ ܡܟܪܘܙܐ. ܐܡܪܐ ܗܡܙܡܢ ܝܬ، ܗܝܡܢܘܬܐ ܝܠܗ ܡܢ ܫܡܥܬܐ ܕܢܬܐ. ܠܐ ܝܠܗ ܐܡܪܐ ܗܝܡܢܘܬܐ ܝܠܗ ܡܢ ܟܬܒܐ ܩܪܬ ܠܗ ܒܥܝܢܘܟ. ܐܡܪܐ ܗܝܡܢܘܬܐ ܝܬ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. ܗܘ ܕܦܬܚ ܠܒܘܟ ܕܩܒܠܬ ܠܗ ܗܝܡܢܘܬܐ، ܘܐܢܝ ܐܗܐ ܟܬܒܐ ܒܬ ܗܘܐ ܡܢܘܟ، ܩܕ ܗܡܫܐ ܡܕܟܪܘܟ ܒܗܝܡܢܘܬܐ ܕܝܘܟ. ܐܚܢܢ ܠܐ ܝܘܚ ܡܣܠܘܝܐ ܠܟܬܒܐ ܩܕܝܫܐ ܐܚܘܢܘ̈ܬܝ، ܣܒܒ ܟܬܒܐ ܩܕܝܫܐ ܝܗܒܠ ܚܝ̈ܐ ܩܐ ܒܪܢܫܐ، ܒܣ ܡܚܙܘܝܐ ܝܘܚ ܕܐܟܝ ܝܗܘܐ ܗܝܡܢܘܬܐ ܩܕܡܝܬܐ ܐܒܗ̈ܬܐ ܕܐܟܝ ܝܗܘܐ ܩܒܘܠܐ. ܡܢ ܒܒܢ ܐܒܪܗܡ ܘܚܪܬܐ ܓܘ ܥܕܬܐ ܚܕܬܐ ܝܗܘܐ ܒܗܝܡܢܘܬܐ ܕܣܦܝܬܐ، ܒܗܡܙܡܢ. ܘܗܪ ܕܗܝ ܥܕܢܐ ܡܪܢ ܐܡܝܪܗ ܩܐ ܬܠܡܝ̈ܕܐ: ܚܘܫܘܢ ܠܟܠܗ ܥܠܡܐ ܘܡܟܪܙܘܢ ܒܐܘܢܓܠܝܘܢ ܩܐ ܟܠܗ ܒܪܝܬܐ. ܠܐ ܐܡܝܪܗ ܚܘܫܘܢ ܟܬܒܘܢ ܐܘܢܓܠܝܘܢ، ܐܡܝܪܗ ܚܘܫܘܢ ܡܟܪܙܘܢ. ܐܘܢܓܠܝܘܢ ܗܪ ܒܟܬܒܝ ܗܘܘ ܩܕ ܡܕܟܪܝ ܗܘܘ ܠܗ ܒܪܢܫܘܬܐ. ܒܡܢܕܝܢ̈ܐ ܕܣܒܒ ܒܪܢܫܐ ܡܐܟ ܕܐܡܪܢ ܟܐ ܡܢܫܐ ܓܠܕܐ. ܡܢܕܝ ܕܬܠܬܐ، ܟܬܒܐ ܩܕܝܫܐ ܠܐ ܝܠܗ ܡܕܟܘܪܐ ܟܠ ܡܢܕܝ ܕܗܘܡܙܡ ܠܗ ܡܪܢ، ܟܠ ܡܢܕܝ ܕܦܠܚ ܠܗ ܡܪܢ. ܕܐܟܝ؟ ܐܢ ܕܟܬܝܒܐ ܠܗܘܢ ܫܠܝܚ̈ܐ، ܐܝܢܐ ܒܣ ܚܕܟܡܐ ܦܘܠܚܢ̈ܐ ܕܡܪܢ، ܐܢܝ ܕܫܒܝܩܐ ܠܗܘܢ ܩܐ ܐܢܫ̈ܐ ܒܕܗܝ ܥܕܢܐ، ܘܚܕܟܡܐ ܡܢ ܥܓܒܘܝܬ̈ܐ ܕܥܒܝܕܐ ܗܘܐ ܠܗ، ܐܘܦ ܐܝܐ ܟܠܗ ܒܚܬܡܐ ܝܠܗ ܡܪܝ ܝܘܚܢܢ ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ ܕ21، ܓܪܓܐ ܕ25، ܡܘܕܝ ܝܠܗ ܒܐܡܪܐ؟ ܒܐܡܪܐ: ܡܢܕܝܢ̈ܐ ܐܚܪ̈ܢܐ ܕܥܒܕ ܠܗ ܝܫܘܥ، ܐܢ ܦܝܫܝ ܟܬܝܒ̈ܐ ܚܕ ܒܚܕ، ܠܐ ܝܢ ܗܘܐ ܒܚܫܒܐ ܟܠܗ ܐܗܐ ܥܠܡܐ ܒܓܢܗ ܡܠܝ ܗܘܐ ܘܟܬܒܐ ܕܝܗ ܩܐ ܡܢܕܝ ܕܦܐܫ ܗܘܐ ܟܬܝܒܐ. ܝܥܢܝ ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܕܡܪܢ ܡܘܠܦܐ ܗܘܐ ܠܗ ܘܗܡܙܘܡܐ ܗܘܐ ܡܢܝܗܝ، ܘܥܒܝܕܐ ܗܘܐ ܥܓܒܘܝܬ̈ܐ ܐܚܪ̈ܢܐ، ܠܐ ܟܬܒ ܠܗܘܢ، ܣܒܒ ܠܐ ܡܠܝ ܗܘܐ. ܣܒܒ ܠܐ ܐܡܪܚ ܠܐ ܡܨܬ ܩܝܣܬ ܠܗ ܐܠܗܐ ܓܘ ܚܕ ܟܬܒܐ. ܐܠܗܐ ܝܠܗ ܠܐ ܩܘܝܣܐ. ܠܐ ܝܠܗ محدود. ܐܠܗܐ ܝܠܗ لا محدود. Unlimited ܝܠܗ. ܕܠܝܬ ܠܗ ܦܪܩܬܐ. ܡܢ ܗܕܟܐ ܐܡܪܐ ܥܓܒܘܝܬ̈ܐ ܐܚܪ̈ܢܐ ܕܥܒܝܕ ܠܗ ܝܫܘܥ ܩܡ ܬܠܡܝ̈ܕܐ، ܠܐ ܟܬܒ ܠܗܘܢ ܓܘ ܕܐܗܐ ܟܬܒܐ. ܘܐܗܐ ܝܠܗ ܟܬܒ ܠܝ ܐܠܘܟܘܢ ܕܗܡܢܝܬܘܢ ܝܫܘܥ ܝܠܗ ܡܫܝܚܐ، ܩܕ ܗܘܐ ܩܐܠܘܟܘܢ ܐܝܓܗ ܕܗܡܢܝܬܘܢ ܒܝܗ ܚܝ̈ܐ ܒܫܡܗ. ܐܡܝܢ. ܝܥܢܝ ܐܝܬ ܗܘܐ ܡܢܕܝܢ̈ܐ ܐܚܪ̈ܢܐ ܐܢܝ ܟܬܒ ܠܗ، ܐܝܟ ܕܝܠܗ ܒܚܙܝܐ ܝܬܘܢ ܡܪܝ ܝܘܚܢܢ ܐܡܪܐ ܐܢܝ ܟܬܝܒܐ ܠܝ، ܐܚܟܝ ܕܗܡܢܝܬܘܢ ܡܫܝܚܐ ܐܬܝܐ ܝܠܗ. ܩܕ ܡܕܟܪܢ ܠܘܟܘܢ ܗܘ ܡܫܝܚܐ ܕܝܬܘܢ ܗܘܐ ܒܣܦܪܐ ܡܠܟܐ ܕܝܗܘܕܝ̈ܐ ܐܬܝܐ ܝܠܗ. ܘܩܕ ܗܘܝ ܠܗ، ܗܡܢܝܬܘܢ ܕܐܝܐ ܡܫܚܕܬܐ ܡܚܕܝܢܬܐ ܘܗܘܝ ܠܘܟܘܢ ܚܝ̈ܐ ܒܫܡܗ. ܐܚܟܝ ܐܘܢܓܠܝܘܢ ܡܘ ܝܗܘܐ؟ ܐܚܟܝ ܐܬܝܬܐ ܕܡܫܝܚܐ، ܝܥܢܝ ܡܠܦܢܘܬܐ ܕܡܪܢ ܕܝܠܗ ܡܠܘܦܐ. ܡܪܢ ܐܚܘܢܘ̈ܬܝ ܥܒܝܕ ܠܗ ܒܐܠܦ̈ܐ ܕܥܓܒܘܝܬ̈ܐ ܓܘ ܐܘܢܓܠܝܘܢ ܕܠܐ ܝܢܐ ܟܬܝܒ̈ܐ. ܣܒܒ ܚܙܝ ܡܘ ܝܠܗ ܒܐܡܪܐ ܡܪܝ ܠܘܩܐ ܓܘ ܠܘܩܐ 4 ܒܐܡܪܐ: ܘܓܘ ܥܒܪܬܐ ܕܫܡܫܐ ܐܝܬ ܗܘܐ ܪܒܐ ܐܢܝ ܕܐܝܬ ܗܘܐ ܠܗܘܢ ܡܪ̈ܥܐ ܦܪ̈ܝܫܐ ܦܪ̈ܝܫܐ، ܩܪܒܘܢܐ ܝܗܘܘ ܡܢܗ ܘܡܬܘܝܐ ܝܗܘܘ ܐܠܗ، ܡܬܘܝܐ ܝܗܘܐ ܝܫܘܥ، ܝܥܢܝ ܡܪܢ ܐܝܕܗ ܥܠܝܗܝ، ܟܠ ܚܕ ܡܢܗ ܒܣܘܡܐ ܗܘܐ. ܡܘܕܝ ܝܗܘܘ ܐܢܝ ܡܪ̈ܥܐ؟ ܡܢܝ ܝܗܘܘ ܐܢܝ ܡܪ̈ܥܢܐ؟ ܩܡܘ ܠܐ ܟܬܒ ܠܗ ܩܐܠܢ ܟܠ ܡܪܥܐ ܕܦܝܫ ܠܗ ܒܘܣܡܐ؟ ܐܝܟ ܕܟܬܒ ܠܗ ܩܐܠܢ ܡܪܥܐ ܕܗܘ ܕܝܗܘܐ 38 ܫܢ̈ܐ ܠܐ ܡܨܝ ܗܘܐ ܓܘܓ ܗܘܐ، ܘܐܝܬ 18 ܫܢ̈ܐ ܕܝܗܘܐ ܩܘܛܪܢܬܐ. ܩܡܘ ܠܐ ܟܬܝܒܐ ܝܠܗ؟ ܟܠ ܐܢܝ ܠܐ ܟܬܝܒܐ ܝܠܗ. ܐܚܟܝ ܡܕܟܘܪܐ ܝܠܗ ܚܕ ܡܢܕܝ ܦܫܝܛܐ ܡܢܗ. ܐܚܟܝ ܬܠܡܝ̈ܕܐ ܝܕܥܝ ܠܗ ܘܗܘܩܝܐ ܝܢܐ ܠܫܠܝܚ̈ܐ ܕܗܘܐ ܠܗܘܢ ܬܚܘܬ ܐܝܕܐ ܕܐܢܝ ܫܠܝܚ̈ܐ ܕܡܪܢ. ܒܐܡܪܐ ܒܚܕܪܐ ܝܗܘܐ ܝܫܘܥ ܓܘ ܓܠܝܠܐ ܘܒܟܠ ܟܢܘܫܝܬ̈ܐ ܘܡܟܪܘܙܐ ܝܗܘܐ ܒܡܫܚܕܬܐ ܕܡܠܟܘܬܐ ܕܐܠܗܐ ܘܒܣܘܡܐ ܝܗܘܐ ܟܠ ܡܪܥܐ ܘܟܠ ܙܒܘܢܘܬܐ ܓܘ ܛܝܦܐ. ܡܘܕܝ ܝܗܘܘ ܐܢܝ ܡܠܦܢܘܝܬ̈ܐ ܕܡܪܢ ܡܟܪܘܙܐ ܗܘܐ؟ ܘܐܝܟܐ ܚܫ ܠܗ ܡܪܢ؟ ܓܘ ܡܘܕܝ ܟܢܘܫܝܬ̈ܐ ܥܒܪܗ ܘܡܘ ܗܘܐ ܠܗ ܓܘ ܕܐܢܝ ܟܢܘܫܝܬ̈ܐ ܘܡܘ ܝܗܘܐ ܡܠܘܦܐ ܓܘ ܕܐܢܝ ܟܢܘܫܝܬ̈ܐ؟ ܠܐ، ܐܢܝ ܟܠܗ ܓܪܓ ܒܩܪܚ ܠܗܘܢ ܐܚܢܢ. ܠܐ ܐܚܟܝ ܝܬܒܚ ܗܡܙܡܚ ܐܡܪܚ ܗܕܟܐ ܝܠܗ ܝܗܒܠܬܐ. ܐܚܢܢ ܒܥܝܚ ܝܕܥܚ ܡܪܢ ܡܐܝܟܐ ܐܬܐ ܠܗ ܐܗܐ tradition ܕܥܕܬܐ ܕܐܕܝܘܡ ܝܘܡܐ ܕܝܠܗ ܒܚܝܐ. ܠܐ ܡܢ ܟܠ ܐܢܝ ܝܢܐ ܡܣܦܝܢܘܬܐ ܕܗܡܙܡܢ. ܡܢ ܕܐܢܝ ܝܢܐ ܒܐܬܝܐ ܕܡܢܕܝܢ̈ܐ ܪܒܐ ܐܚܪܢܐ ܥܒܝܕܐ ܝܠܗ ܡܪܢ ܘܣܘܦܝܐ ܝܠܗ ܒܫܠܝܚ̈ܐ، ܘܠܐ ܝܢܐ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ، ܐܝܢܐ ܦܝܫܐ ܝܢܐ ܣܘܦܝܐ ܒܗܡܙܡܢ ܚܕ ܠܕܗܘ ܐܚܪܢܐ. ܐܝܟ ܕܐܢܬ ܝܘܬ ܟܠܦܬ ܓܘ ܒܝܬܐ، ܐܢܬ ܒܣܒܒ ܒܢܘܢܘܟ ܕܐܟܝ ܕܚܝܐ، ܘܠܐ ܝܗܒܬ ܠܗ ܟܬܒܐ ܕܐܡܪܬ ܗܐ ܩܪܝ ܕܐܟܝ ܚܝܬ ܓܘ ܕܐܘܐ ܒܝܬܝ. ܒܫܪܬ ܗܡܙܘܡܐ ܡܢܗ ܐܝܟ ܕܝܠܗ ܙܥܘܪܐ ܘܡܠܘܦܐ، ܣܒܒ ܫܡܥ ܠܘܟ ܕܐܡܪܬ ܠܗ ܐܘܐ ܕܘܙ ܝܠܗ، ܐܘܐ ܚܠܛܐ ܝܠܗ، ܐܝܐ ܡܣܦܝܢܘܬܐ ܝܠܗ ܐܝܟ ܕܐܢܬ ܩܝܡܐ ܓܘ ܒܝܬܐ ܘܚܕ ܒܣܦܪ ܠܕܗܘ ܐܚܪܢܐ. ܘܒܬܪ ܕܓܪܘܣ ܐܝ ܥܕܢܐ ܐܘܢ ܒܫܩܠ ܟܬܒܐ ܒܫܪܐ ܒܝܠܦܐ ܒܘܫ ܒܚܝܠܢ. ܠܐ ܝܠܗ؟ ܩܕܡܝܬܐ ܐܝܟ ܕܝܢܐ ܙܥܘܪ̈ܐ ܩܒܠܝ ܗܝܡܢܘܬܐ ܒܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ ܗܘ ܕܦܬܚ ܢܬܝܬ̈ܐ ܘܦܬܚ ܢܬܝܬܘܟܘܢ ܙܐ. ܕܗܡܢܝܬܘܢ. ܝܡܐ، ܚܙܝܐ ܝܬܘܢ ܐܚܢܢ ܓܘ ܟܠܦܬܢ ܕܥܕܬܐ ܕܡܕܢܚܐ، ܒܪܬܐ ܝܠܦܐ ܡܢ ܝܡܐ. ܐܢܝ ܚܠܝܬ̈ܐ ܕܝܢ ܘܐܢܝ ܠܒܝܫܝܬ̈ܐ ܕܝܢ، ܬܡܐ ܓܘ ܐܡܪܝܟܐ ܫܘܚܠܦ ܠܗܘܢ، ܒܣ ܓܘ ܐܬܪܐ ܗܪ ܐܢܝ ܝܗܘܘ. ܠܒܝܫܝܬ̈ܐ ܘܐܘܪܚܐ ܕܚܠܘܠܢܐ، ܐܘܪܚܐ ܕܪܩܕܢ، ܐܢܝ ܡܐܝܟܐ ܝܠܗ ܒܐܬܝܐ؟ ܐܝܐ ܝܠܗ ܟܠܗ ܣܦܝܢܘܬܐ ܕܝܩܘܒ ܠܗܘܢ ܡܢ ܐܒܗ̈ܬܐ ܕܐܒܗ̈ܬܐ ܕܐܒܗ̈ܬܐ. ܗܘ ܒܪܢܫܐ ܕܠܝܬ ܠܗ ܡܣܦܝܢܘܬܐ، ܕܠܝܬ ܠܗ ܫܪܫܐ، ܐܝ ܓܪܓ ܝܕܥܝܬܘܢ ܠܗ. ܗܘ ܒܪܢܫܐ ܕܠܝܬ ܠܗ تقليد، ܠܝܬ ܠܗ جذر، ܠܝܬ ܠܗ أساس، ܠܝܬ ܠܗ ܫܘܬܐܣܐ، ܠܝܬ ܠܗ base ܠܗܝܟ ܡܢܕܝ. ܗܘ ܕܐܡܪܝ ܐܘܢ base ܕܝܠܗ ܠܡܫܝܚܐ، ܡܫܝܚܐ ܣܘܦܝ ܠܗ ܒܝܢ، ܐܢܬ ܠܐ ܝܘܬ ܩܒܘܠܐ ܣܦܝܢܘܬܐ ܕܡܫܝܚܐ، ܠܐ ܝܘܬ ܩܘܒܠܐ ܩܐ ܡܫܝܚܐ، ܣܒܒ ܠܐ ܝܘܬ ܝܕܝܥܐ ܗܠܐ ܡܫܝܚܐ. ܕܐܬܬ ܡܠܦܬ ܩܐܠܢ ܕܐܟܝ ܡܢܝ ܝܠܗ ܡܫܝܚܐ ܐܕܝܘܡ ܝܘܡܐ. ܐܚܢܢ ܦܝܫܠܗ ܣܘܦܝܬܐ ܚܕܐ ܓܗܐ ܗܝܡܢܘܬܐ ܒܝܢ، ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ. ܗܝ ܗܝܡܢܘܬܐ ܕܐܬܝܐ ܡܢ ܡܠܐܟ̈ܐ، ܝܢ ܡܢ ܡܪ ܠܘܬܪ، ܝܢ ܡܢ ܦܘܠܘܣ ܒܓܢܗ ܚܕܐ ܓܗܐ ܐܚܪܬܐ، ܐܝ ܠܐ ܩܒܠܚ ܠܗ. ܗܕܟܐ ܝܠܗ ܒܐܡܪܐ ܡܪܝ ܦܘܠܘܣ. ܐܡܪܐ ܐܢ ܐܬܐ ܟܣܠܘܟܘܢ، ܐܢ ܐܬܢ ܐܢܐ، ܝܢ ܚܕ ܐܚܪܢܐ، ܝܢ ܡܠܐܟܐ، ܘܡܟܪܙ ܠܘܟܘܢ ܒܡܢܕܝ، ܒܚܕ ܐܘܢܓܠܝܘܢ ܐܚܪܢܐ ܕܠܐ ܝܬܘܢ ܩܘܒܠܐ ܡܢ ܩܕܡܝܬܐ، ܗܘ ܡܘܚܪܡܐ. ܐܚܢܢ ܠܐ ܩܒܠܚ ܠܗ ܐܘܢܓܠܝܘܢ ܕܡܟܪܙܐ ܝܠܗ ܦܪܣܒܝܬܪܝܐ ܘܐܘܢܓܠܝܐ ܘܡܥܡܕܢ̈ܐ. ܐܚܢܢ ܗܝܡܢܘܬܐ، ܐܡܪܐ ܗܝܡܢܘܬܐ ܣܘܦܝܬܐ ܒܩܕܝܫ̈ܐ ܚܕܐ ܓܗܐ. الإيمان المسلم للقديسين مرة واحدة. ܐܝ ܡܩܒܠܚ ܕܝܠܗ ܡܐ. ܚܕܐ ܓܗܐ ܝܠܗ ܣܘܦܝܬܐ ܒܝܕ ܗܝܡܢܘܬܐ، ܠܐ ܝܘܚ ܣܢܝܩܐ ܕܩܒܠܚ ܗܝܡܢܘܬܐ ܐܚܪܬܐ. ܕܐܬܐ ܚܕ ܡܠܦ ܠܝ ܐܡܪ ܡܢܝ ܝܠܗ ܡܫܝܚܐ. ܐܢܐ ܠܕܐܝܐ ܗܝܡܢܘܬܝ ܒܚܝܢ ܘܗܕܟܐ ܓܪܘܣܐ ܓܘ ܥܕܬܐ. ܐܢܬ ܕܗܡܙܡܬ ܠܟܗܢܐ ܘܗܡܙܡܬ ܠܥܕܬܐ، ܗܝ مشكلة ܕܝܘܟ ܝܠܗ. ܣܒܒ ܐܢܬ ܠܝܬ ܓܘܟ ܚܘܒܐ ܘܦܬܐ ܕܐܠܗܐ ܠܐ ܚܙܬ ܠܗ. ܣܒܒ ܠܝܬ ܓܘܟ ܚܘܒܐ. ܡܘܕܝ ܦܝܕܐ ܝܠܗ ܟܠܗ ܕܘܢܝܐ ܩܢܬ ܠܗ، ܓܢܘܟ ܚܣܝܪܘܢ؟ ܡܘܕܝ ܦܝܕܐ ܝܠܗ ܡܟܪܙܬ ܘܡܩܝܡܬ ܡܝ̈ܬܐ، ܐܝܢܐ ܚܘܒܐ ܠܝܬ ܓܘܟ؟ ܣܒܒ ܗܠܐ ܣܢܬ ܩܐ ܓܘܫܡܐ ܕܡܫܝܚܐ. ܐܢܐ ܝܢܐ ܡܗܘܡܢ̈ܐ، ܠܐ ܝܢܐ atheist ܒܚܫܒܢ. ܕܐܬ ܠܝ ܒܬܪ 16 ܕܪ̈ܐ، ܐܢܬ ܐܡܪܬ ܠܝ ܡܢܝ ܝܠܗ ܡܫܝܚܐ، ܐܢܬ ܓܢܘܟ ܠܐ ܝܕܥܬ ܡܫܝܚܐ ܗܠܐ. ܣܒܒ ܚܫܒܬܘܢ ܗܝܡܢܘܬܐ ܝܠܗ ܒܣܦܘ̈ܬܐ. ܝܠܐ ܗܡܢ ܦܪܩܬ. ܘܐܕܝ ܒܕܘܟܪܐ ܓܘ ܒܚܙܝܐ ܝܘܚ ܗܝܡܢܘܬܐ ܠܐ ܝܠܗ ܐܚܟܝ ܒܣܦܘ̈ܬܐ. ܡܪܢ ܠܐ ܒܥܐ ܣܦܘ̈ܬܐ، ܐܡܝܪܗ ܐܗܐ ܛܝܦܐ ܒܣܦܘ̈ܬܐ ܡܫܒܚܝ ܠܝ ܘܡܝܩܪܝ ܠܝ، ܐܝܢܐ ܠܒܘ̈ܬܝܗܝ ܪܚܩܐ ܝܢܐ ܡܢܝ. ܣܛܢܐ ܕܒܥܐ ܠܗ ܝܗܒܝ ܣܗܕܘܬܐ، ܐܡܝܪܗ ܐܢܬ ܝܘܬ ܡܫܝܚܐ ܒܪܘܢܐ ܕܐܠܗܐ، ܘܐܢܬ ܝܘܬ ܩܕܝܫܐ ܕܡܪܝܐ، ܘܐܢܬ ܝܘܬ ܒܪܘܢܐ ܕܥܠܝܐ، ܘܡܪܝ ܝܥܩܘܒ ܐܡܪܐ ܝܠܗ، ܐܘܦ ܣܛܢܐ ܝܕܥ ܡܢܝ ܝܠܗ ܐܠܗܐ. ܡܪܢ ܠܐ ܒܥܐ ܗܝܡܢܘܬܐ ܕܣܦܘ̈ܬܐ. ܐܚܟܝ ܥܒܕܝ ܪܙܝܘܬܐ ܕܐܠܗܐ؟ ܠܐ. ܦܠܚ ܠܘܟ ܪܙܝܘܬܐ ܕܐܠܗܐ؟ ܠܐ. ܩܡܘ؟ ܣܒܒ ܒܝܫܘܬܐ ܓܘܗ ܝܠܗ، ܫܘܗܪܐ، ܚܪܒܐ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، ܐܢ ܓܘܘܟܘܢ ܫܠܦܐ ܘܡܩܪܨܘܝܬ̈ܐ، ܐܝܢܐ ܗܠ ܐܕܝܐ ܒܦܓܪܐ ܝܬܘܢ ܒܚܝܐ. ܘܐܗܐ ܠܐ ܝܠܗ ܡܢ ܐܠܗܐ. ܒܐܡܪܐ ܝܠܗ ܡܪܝ ܡܪܩܘܣ ܓܘ ܐܘܢܓܠܝܘܢ ܕܝܗ، ܗܘ ܕܟܬܒ ܠܗ، ܒܐܡܪܐ ܥܒܪܗ ܡܪܢ ܠܟܦܪܢܚܘܡ، ܥܒܪܗ ܠܟܢܘܫܝܬܗ، ܗܘܐ ܠܗ ܡܠܘܦܐ، ܒܐܡܪܐ ܡܘܥܓܒ ܠܗܘܢ ܒܡܠܦܢܘܬܐ ܕܝܗ، ܣܒܒ ܒܐܡܪܐ ܡܠܦܐ ܠܗܘܢ ܡܪܐ ܕܫܘܠܛܢܐ ܘܢܚܡܚ ܣܦܪ̈ܐ. ܒܥܝܢ ܒܩܪܢ ܐܢܐ، ܡܘܕܝ ܝܗܘܐ ܐܝܐ ܡܠܦܢܘܬܐ ܕܥܘܓܒ ܠܗܘܢ ܐܢܝ ܒܝܗ؟ ܡܘ ܡܘܠܦ ܠܗ ܡܪܢ ܠܐܟܐ ܓܘ ܕܐܢܝ ܟܢܘܫܝܬ̈ܐ ܕܥܘܓܒ ܠܗܘܢ ܒܡܠܦܢܘܬܐ ܕܝܗ؟ ܓܘ ܥܓܒܘܬܐ ܕܥܒܝܕܐ ܠܗ ܕܚܡܫܐ ܠܚܡ̈ܐ ܘܬܪܝ ܢܘܢܝܬ̈ܐ، ܒܐܡܪܐ ܟܐ ܡܠܘܦܐ ܝܗܘܐ ܩܐ ܐܢܫ̈ܐ ܡܢ ܩܕܡܬܐ ܘܗܠ ܒܠܝܠܐ، ܘܬܠܬܐ ܝܘܡܢ̈ܐ ܐܢܝ ܥܡ ܡܪܢ ܝܗܘܘ. ܡܘܕܝ ܝܗܘܐ ܗܘ ܡܠܦܢܘܬܐ ܕܩܡ ܡܠܦ ܠܗ ܡܪܢ ܓܘ ܕܐܢܝ ܬܠܬܐ ܝܘܡܢ̈ܐ ܕܚܙܝܐ ܠܗ ܝܢܐ ܐܢܝ ܓܢܬ̈ܐ ܕܘܢܐ ܟܟܝܚ̈ܐ؟ ܡܘܕܝ ܝܗܘܐ ܡܠܘܦܐ ܘܡܘ ܩܡ ܡܚܙܐ ܠܗ ܘܡܘ ܣܘܦܐ ܠܗ ܒܝܗ؟ ܐܢܐ ܐܢܝ ܓܘܘܒ̈ܐ ܒܥܝܢ ܦܪܣܒܝܬܪܝܐ ܘܐܘܢܓܠܝܐ ܝܗܒܝ ܠܗ ܩܐܠܝ. ܡܘܕܝ ܝܗܘܐ ܡܠܘܦܐ؟ ܚܙܚ ܠܐ ܝܢܐ ܟܬܝܒܐ ܩܐܠܢ ܓܘ ܟܬܒܐ ܩܕܝܫܐ. ܐܚܢܢ ܒܥܝܚ ܝܕܥܚ ܡܘܕܝ ܝܗܘܐ ܡܪܢ ܡܠܘܦܐ ܩܐ ܕܐܢܝ ܐܢܫ̈ܐ. ܠܐ ܝܗܘܐ ܗܡܙܡܬܐ ܕܦܘܪܩܢܐ ܐܘܦ ܐܝܢ؟ ܠܐ ܝܗܘܐ ܝܗܒܠܗ ܚܝ̈ܐ ܩܕ ܗܡܢܝ ܗܘܘ ܒܝܗ؟ ܒܥܝܚ ܝܕܥܚ ܡܘܕܝ ܝܗܘܐ ܡܠܘܦܐ. ܐܢܝ ܓܘܒܝ ܠܝ، ܡܪ ܠܘܬܪ ܓܘܒ ܠܝ ܘܟܠܒܢ ܢܒܝܐ ܕܝܗ ܓܘܒܝ ܠܢ. ܒܐܡܪܐ ܝܠܗ ܒܬܪ ܗܕܟ، ܒܐܡܪܐ ܝܠܗ ܡܘܕܝ ܝܗܘܐ ܗܝ ܡܠܦܢܘܬܐ ܕܝܬܒ ܠܗ ܡܪܢ ܥܠ ܡܪܙܐ ܕܝܡܐ، ܝܢ ܥܠ ܡܪܙܐ ܕܢܗܪܐ، ܝܢ ܡܚܙܘܝܐ ܝܠܗ ܥܠ ܡܪܙܐ ܕܢܗܪܐ، ܝܢ ܡܚܙܘܝܐ ܝܠܗ ܓܘ ܓܡܝ، ܝܢ ܡܚܙܘܝܐ ܝܠܗ ܥܠ ܐܘܪ̈ܚܬܐ. ܠܐ ܝܠܗ ܡܚܙܘܝܐ ܐܘܢܓܠܝܘܢ ܡܘܕܝ ܝܗܘܐ ܡܪܢ ܡܠܘܦܐ. ܐܝܓܗ ܕܝܬܒ ܠܗ ܥܠ ܡܪܙܐ ܕܡܝ̈ܐ، ܥܠ ܢܗܪܐ، ܘܓܘ ܓܡܝ، ܘܥܠ ܐܘܪ̈ܚܬܐ. ܠܐ ܟܬܒ ܠܗ ܩܐܠܢ ܟܠ ܡܢܕܝ ܕܡܪܢ ܕܝܗܘܐ ܡܠܘܦܐ. ܘܐܢܫ̈ܐ ܒܐܠܦܝ̈ܐ ܒܐܡܪܐ ܓܡܝܥܐ ܝܗܘܘ ܚܕܪ̈ܘܢܗ ܘܒܫܡܥܐ ܝܗܘܘ ܗܡܙܡܢ ܕܦܘܪܩܢܐ ܐܬܝ ܗܘܐ ܒܡܪܢ ܝܫܘܥ ܡܫܝܚܐ. ܒܬܪ ܩܝܡܬܐ ܗܘܐ ܠܗ ܗܪ ܒܕܗܝ ܐܘܪܚܐ ܓܘܓ ܠܗ ܡܪܢ. ܒܐܡܪܐ ܡܪܢ ܚܫ ܠܗ ܘܚܙܐ ܠܗ ܬܪܝ ܡܢ ܬܠܡܝ̈ܕܐ ܡܕܝܢܬܐ ܕܥܡܘܣ. ܬܠܡܝ̈ܕܐ ܥܡܘܣ ܝܐܡܪܚ ܠܗܘܢ ܐܚܢܢ. ܒܐܡܪܐ ܡܪܢ ܫܘܪܐ ܠܗ ܡܠܘܦܐ ܡܐܝܟܐ؟ ܡܢ ܡܘܫܐ ܘܟܠ ܢܒܝ̈ܐ ܘܦܫܘܩܐ ܩܐܠܗ ܟܠ ܡܢܕܝ ܕܝܠܗ ܐܣܝܪܐ ܒܟܬܒ̈ܐ. ܠܘܩܐ 24. ܟܠ ܐܢܝ ܐܚܘܢܘ̈ܬܝ ܠܐ ܝܗܘܘ ܟܬܝܒ̈ܐ. ܡܘܕܝ ܝܗܘܐ ܡܘ ܡܘܠܦ ܠܗ ܩܐ ܬܠܡܝ̈ܕܐ ܕܥܡܘܣ؟ ܡܕܟܘܪܐ ܝܠܗ ܚܕ ܓܪܓܐ ܙܥܘܪܐ. ܐܚܟܝ ܟܠ ܗܘ ܠܝܠܐ ܕܡܪܢ ܫܩܠ ܠܗ ܦܓܪܐ ܘܩܨܝ ܠܗ، ܗܝ ܥܕܢܐ ܩܡ ܝܕܥ ܠܗ. ܡܪܢ ܡܘܠܦ ܠܗ ܩܐܠܗ ܘܡܘܟܪܙ ܠܗ ܩܐܠܗ، ܒܐܡܪܐ ܠܐ ܝܗܘܐ ܠܒܗ ܒܩܕܐ ܝܗܘܐ ܓܘܗ، ܒܣ they were confused. ܗܠܐ ܝܗܘܐ، ܠܐ ܝܗܘܐ ܗܘܡܢܐ. ܡܢ ܗܕܟ ܩܡ ܩܪܝ ܠܗܘܢ ܩܫܝ̈ܐ ܕܠܒܐ، ܝܐ ܚܫܝܡ̈ܐ ܐܡܝܪܗ، ܝܐ ܚܫܝܡ̈ܐ. ܩܡ ܠܐ ܝܬܘܢ ܒܝܕܥܝܐ ܡܫܝܚܐ ܓܪܓ ܐܬܝ ܗܘܐ ܦܐܫ ܗܘܐ ܗܕܟܐ ܣܘܦܝܐ ܒܐܝܕܬ̈ܐ ܕܐܢܫ̈ܐ ܘܩܛܝܠܐ ܘܩܐܡ ܗܘܐ ܝܘܡܐ ܕܬܠܬܐ؟ ܐܝܐ ܩܡ ܩܪܝ، ܩܡ ܐܡܪ ܠܗܘܢ. ܡܘܕܝ ܝܗܘܐ ܗܝ ܡܠܦܢܘܬܐ ܕܡܘܠܦܐ ܠܗ ܩܐ ܬܠܡܝ̈ܕܐ ܕܥܡܘܣ؟ ܚܘܫ ܓܘܒܝ ܠܝ. ܚܪܬܐ ܐܢܝ ܚܫ ܠܗܘܢ ܐܡܝܪܗܘܢ ܩܐ ܫܠܝܚ̈ܐ، ܡܘ ܐܡܝܪܗܘܢ ܩܐ ܫܠܝܚ̈ܐ؟ ܕܚܙܐ ܠܗܘܢ ܡܪܢ. ܐܝܢܐ ܐܝܡܢ ܩܡ ܝܕܥ ܠܗ؟ ܩܐ ܕܐܢܝ ܕܟܦܪܝ ܒܦܓܪܐ ܘܕܡܐ ܕܡܫܝܚܐ. ܒܐܡܪܐ ܐܝܓܗ ܕܡܪܢ ܫܩܠ ܠܗ ܠܚܡܐ ܘܩܨܝ ܠܗ ܘܩܡ ܝܗܒܠ ܠܗ ܘܦܬܚ ܠܗܘܢ ܥܝܢ̈ܐ ܘܝܕܥ ܠܗܘܢ ܗܘ ܝܠܗ. ܩܡܘ؟ ܣܒܒ ܝܠܗ ܦܓܪܐ ܡܢ ܦܓܪܐ ܘܕܡܐ ܡܢ ܕܡܐ. ܐܝܟ ܕܝܠܗ ܡܚܙܘܝܐ ܟܬܒܐ ܕܐܓܪ̈ܝܬܐ ܕܡܪܝ ܦܘܠܘܣ. ܐܚܢܢ ܕܗܘܐ ܠܢ ܦܓܪܐ ܡܢ ܦܓܪܐ ܘܕܡܐ ܡܢ ܕܡܐ، ܓܪܡܐ ܡܢ ܓܪܡܐ، ܒܣܪܐ ܡܢ ܒܣܪܐ. ܕܐܟܝ ܗܘܐ ܠܢ ܒܣܪܐ ܡܢ ܒܣܪܐ ܘܕܡܐ ܡܢ ܕܡܐ؟ ܐܠܐ ܝܘܚ ܗܡܘܢܐ ܝܠܗ ܦܓܪܐ ܫܪܝܪܐ. ܐܢܝ ܟܠܗ ܠܐ ܝܗܘܐ ܟܬܝܒܐ ܐܚܘܢܘ̈ܬܝ. ܡܪܢ ܡܘܕܝ ܝܗܘܐ ܡܠܘܦܐ ܓܘ ܟܢܘܫܝܬ̈ܐ، ܓܘ ܕܝܗܘܐ ܕܦܢܐ ܡܪܙܐ ܕܝܡܐ ܡܘ ܝܗܘܐ ܡܠܘܦܐ، ܥܠ ܐܘܪ̈ܚܬܐ ܡܘ ܝܗܘܐ ܡܠܘܦܐ. ܐܝ ܕܐܪܒܥܐ. ܒܬܪ ܕܡܪܢ ܩܡ ܠܗ ܡܢ ܡܘܬܐ ܕܝܗ ܘܓܠܒ ܠܗ ܠܣܛܢܐ ܘܠܡܘܬܐ ܘܠܚܛܝܬܐ، ܐܠܗ ܚܩܪܐ ܘܫܘܒܚܐ ܐܠܗܐ ܓܢܒܪܐ ܘܚܝܠܢܐ. ܒܐܡܪܐ ܦܝܫ ܠܗ 40 ܝܘܡܢ̈ܐ ܥܡ ܬܠܡܝ̈ܕܐ. ܠܐ ܝܠܗ؟ ܡܢ ܒܬܪ ܩܝܡܬܐ. ܒܐܡܪܐ ܗܘܡܙܡ، ܒܐܡܪܐ ܝܠܗ ܟܬܒܐ ܓܘ ܟܬܒܐ ܦܪܟܣܝܣ ܫܠܝܚ̈ܐ 1:3. ܒܐܡܪܐ ܗܘܡܙܡ ܠܗ ܥܡܗ ܒܡܢܕܝܢ̈ܐ ܕܝܗܘܘ ܐܣܝܪ̈ܐ ܒܡܠܟܘܬܐ ܕܐܠܗܐ. ܐܢܐ ܒܥܝܢ ܒܩܪܢ ܒܘܩܪܐ. ܡܘܕܝ ܝܗܘܐ ܡܪܢ ܡܠܘܦܗ ܕܝܗܘܐ ܐܣܝܪܐ ܒܡܠܟܘܬܐ ܕܐܠܗܐ؟ ܐܢܐ ܗܡܘܢܐ ܝܘܢ ܝܗܘܐ ܚܕܟܡܐ ܡܢܕܝܢ̈ܐ ܪܒܐ ܐܢܢܩܝ̈ܐ. ܡܢ ܗܕܟܐ ܡܪܢ ܩܡ ܠܗ ܘܬܒ ܠܗ ܥܡ ܬܠܡܝ̈ܕܐ. ܘܐܝܐ ܟܠܗ ܟܬܒܐ ܠܐ ܝܠܗ ܡܚܙܘܝܐ ܡܘ ܡܪܢ ܓܘ ܕܐܢ 40 ܝܘܡܢ̈ܐ ܕܝܗܘܐ ܥܡ، 40 ܝܘܡܢ̈ܐ ܥܡ ܬܠܡܝ̈ܕܐ ܡܘ ܝܗܘܐ ܡܠܘܦܐ ܠܐ ܝܠܗ ܡܕܟܘܪܐ ܗܝܟ ܡܢܕܝ ܡܢܗ. ܩܡܘ؟ ܣܒܒ ܩܘܒܠ ܠܗ ܡܢ ܐܒܗ̈ܬܐ ܡܢܕܝ ܕܝܗܘܐ ܡܠܘܦܐ ܡܪܢ. ܛܟܣܐ ܕܥܕܬܐ، ܒܬ ܬܓܒܪܬܐ ܕܥܕܬܐ، ܒܬ ܡܩܡܬܐ ܕܟܗܢ̈ܐ، ܒܬ ܣܝܡܬܐ ܕܫܡܫ̈ܐ، ܒܬ ܟܠ ܡܢܕܝ. ܡܢ ܗܕܟܐ ܒܚܙܝܬܘܢ ܫܘܪܐ ܠܗ ܥܕܬܐ ܦܠܚܐ ܠܕܗܘ system. ܥܕܬܐ ܡܐܝܟܐ ܝܠܗ ܕܝܕܥܐ؟ ܐܠܐ ܝܗܘܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ، ܣܘܡܘܢ ܩܐܠܝ ܦܠܢ ܡܩܝܡܘܢ ܫܠܝܚܐ، ܣܘܡܘܢ ܩܐܠܝ ܫܡܫܐ، ܣܘܡܘܢ ܩܐܠܝ ܟܗܢܐ، ܡܩܝܡܘܢ ܐܘ ܒܫܘܦܐ، ܐܝܐ ܟܠܗ ܝܗܘܐ ܡܗܕܝܢܘܬܐ ܕܪܘܚܐ ܕܩܘܕܫܐ. ܘܦܘܠܚܢܐ ܕܡܪܢ ܓܘ ܥܕܬܐ ܕܝܗ. ܘܒܐܡܪܐ ܝܠܗ ܓܘ ܡܬܝ 28، ܒܐܡܪܐ ܝܠܗ ܩܡ ܡܠܦ ܠܗܘܢ ܕܢܛܪܝ ܠܟܠ ܡܢܕܝ ܕܩܡ ܦܩܕ ܠܗܘܢ ܩܐ ܬܠܡܝ̈ܕܐ. ܡܬܝ 28، ܓܪܓܐ ܕ20. ܐܚܟܝ ܠܐ ܝܠܗ ܡܕܟܘܪܐ ܡܘ ܩܡ ܦܩܕ ܠܗܘܢ، ܘܡܘܕܝ ܝܗܘܐ ܐܢ 40 ܝܘܡܢ̈ܐ ܘܐܢ ܝܘܡܢ̈ܐ ܕܝܗܘܐ ܥܡ ܬܠܡܝ̈ܕܐ ܘܓܘ ܒܪܝܐ ܡܘܕܝ ܝܗܘܐ ܡܠܘܦܐ. ܕܐܬܚ ܒܩܪܚ ܐܚܢܢ ܒܘܩܪܐ، ܐܢܝ ܡܠܦܢܘܬܐ ܕܐܚܢܢ ܕܡܪܢ ܟܠܗ ܐܢܝ ܥܒܝܕܘ ܠܗ، ܡܛܝܐ ܝܠܗ ܠܐܝܕܬܢ ܡܢܗ ܡܠܦܢܘܬܐ ܝܢ ܠܐ ܝܠܗ ܡܛܝܐ؟ ܝܢ ܝܠܗ ܟܠܗ ܓܘ ܟܬܒܐ ܩܕܝܫܐ؟ ܐܝܟ ܕܝܢܐ ܐܢܝ ܒܐܡܪܐ. ܘܐܚܢܢ ܝܕܥܚ ܡܪܝ ܦܘܠܘܣ ܠܐ ܝܗܘܐ ܚܕ ܡܢ 12، ܘܠܐ ܝܗܘܐ ܥܡ ܡܪܢ ܕܝܗܘܐ ܝܘܡܐ ܕܒܬܪ ܩܝܡܬܐ ܕܝܗ، ܘܒܕܐܢ 40 ܝܘܡܢ̈ܐ ܕܝܗܘܐ ܣܦܘܝܐ ܒܝܗ. ܐܗܐ ܡܠܦܢܘܬܐ ܟܠܗ ܡܐܝܟܐ ܐܬܐ ܠܗ؟ ܦܝܫ ܠܗ ܚܕ ܓܘܘܒ ܕܝܗܒܚ ܠܘܟܘܢ. ܝܠܗ ܡܠܦܢܘܬܐ ܕܡܫܝܚܐ ܠܬܠܡܝ̈ܕܐ. ܡܛܐ ܠܗܘܢ ܩܐܠܢ ܐܚܘܢܘ̈ܬܝ ܐܢܝ ܡܠܦܢܘܝܬ̈ܐ ܟܠܗ ܕܝܘܚ ܒܘܩܪܢ ܒܘܩܪܐ ܡܐܝܟܐ ܐܬܐ ܠܗܘܢ ܘܐܝܟܐ ܚܝܫܐ ܘܡܪܢ ܡܘ ܝܗܘܐ ܡܠܘܦܐ. ܒܐܘܪܚܐ ܕܡܣܦܝܢܘܬܐ ܕܠܫܢܐ ܘܕܗܡܙܡܢ ܦܬܐ ܠܦܬܐ. ܠܐ ܝܗܘܐ ܟܬܝܒܬܐ ܗܠܐ. ܐܘ ܝܐܡܪܚ ܠܗ ܣܦܝܢܘܬܐ ܫܠܝܚܝܬܐ. ܐܗܐ ܝܠܗ ܣܦܝܢܘܬܐ ܫܠܝܚܝܬܐ. ܝܠܗ ܦܘܠܚܢܐ ܕܡܪܢ ܒܚܝܠܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܕܝܗ. ܐܗܐ ܝܠܗ. ܘܥܕܬܐ ܡܘܦܠܚ ܠܗ ܐܗܐ ܣܦܝܢܘܬܐ ܓܘ ܚܝܘܗ. ܣܒܒ ܐܡܝܪܗ ܡܪܢ ܐܢ ܗܡܙܡܢ̈ܐ ܕܝܢ ܐܢܐ ܒܐܡܪܘܢ ܩܐܠܘܟܘܢ ܗܝܢܐ ܪܘܚܐ ܘܚܝ̈ܐ، ܝܘܚܢܢ 6. ܘܝܕܥ ܠܗܘܢ ܪܘܚܐ ܕܗܡܙܡܢ ܘܩܡ ܡܚܕܪܐ ܠܗ ܠܚܝ̈ܐ، ܩܡ ܚܝܐ ܠܗ. ܠܐ ܐܚܟܝ ܡܘܕܥ ܠܗܘܢ ܒܝܘܡܐ ܘܟܪܙܐ ܠܗܘܢ، ܐܠܐ ܚܝܐ ܠܗܘܢ. ܘܗܘ ܡܙܒܛܬܐ ܩܕܡܝܬܐ ܩܐܠܢ ܕܥܕܬܐ ܩܕܡܝܬܐ ܕܐܟܝ ܝܗܘܐ ܒܚܝܐ، ܝܗܘܐ ܦܪܟܣܝܣ ܕܫܠܝܚ̈ܐ. ܩܪܝܡܘܢ ܦܪܟܣܝܣ ܕܫܠܝܚ̈ܐ، ܐܢܝ ܕܝܢܐ أعمال الرسل، the book of Acts، ܘܚܙܝܡܘܢ ܥܕܬܬ̈ܐ ܕܐܕܝܘܡ ܝܘܡܐ، ܐܢܝ ܟܢܘܫܝܬ̈ܐ، ܫܘܬܦܘܝܬ̈ܐ ܕܐܘܢܓܠܝ̈ܐ ܘܡܟܪܙܢ̈ܐ ܘܦܪܣܒܝܬܪ̈ܝܐ، ܒܓܘܓܐ ܝܢܐ ܠܣܦܝܢܘܬܐ ܕܫܠܝܚ̈ܐ ܕܝܠܗ ܟܬܒܐ ܕActs، ܐܢܝ ܕܝܢܐ ܒܐܡܪܐ ܐܘܢܓܠܝ̈ܐ ܝܢܐ، ܝܢ ܣܦܝܢܘܬܐ ܕܡܪܢ. ܠܐ ܢܘܕܝ ܗܝܟ ܝܘܡܐ ܕܡܪܢ ܐܝܬ ܗܘܐ ܠܗ band ܡܣܩ ܗܘܐ ܡܢܗ، ܡܬܒ ܗܘܐ ܓܘ المسرح ܘܟܠܝ ܗܘܐ ܐܢܫ̈ܐ ܙܡܪܝ ܗܘܐ ܚܕ ܩܐ ܕܗܘ ܐܚܪܢܐ. ܠܐ ܝܢܐ ܩܐ ܡܪܝܐ ܐܠܗܐ ܒܙܡܪܐ، ܚܕ ܩܐ ܕܗܘ ܐܚܪܢܐ ܝܢܐ ܒܙܡܪܐ. ܣܒܒ ܐܢܝ ܦܬܗ ܠܥܠܡܐ ܝܢܐ ܘܥܠܡܐ ܦܬܗ ܐܠܗ ܝܢܐ، ܣܒܒ ܩܐ ܓܢܗ ܝܢܐ ܒܙܡܪܐ. ܚܩܪܐ ܚܕ ܩܐ ܕܗܘ ܐܚܪܢܐ ܝܢܐ ܝܗܒܢܐ. ܘܡܣܩܝ ܗܘܐ ܢܩܒ̈ܐ ܒܠܒܫܝܬ̈ܐ ܟܪܝܐ ܘܫܦܝܪ̈ܐ ܢܩܒ̈ܐ ܩܕ ܩܪܒܢܝ ܗܘܐ. ܐܚܪܢܐ ܕܝܗܘܐ ܚܛܘܒܐ ܕܐܟܝ ܦܠܚܝ؟ ܒܕܐܢܝ ܐܘܪ̈ܚܬܐ ܦܠܚܝ. ܘܡܣܩܝ ܗܘܐ ܡܟܪܙܢ̈ܐ ܐܚܟܝ ܥܒܕܝ ܗܘܐ ܗܘܣܐ ܘܒܠܒܠܝ ܗܘܐ ܒܠܫܢ̈ܐ ܘܦܪܥܝ ܗܘܐ ܩܐ ܐܢܫ̈ܐ ܙܘܙ̈ܐ ܩܕ ܡܝܬܝ ܗܘܐ، ܩܕ ܡܘ، ܩܕ على أساس ܥܒܕܐ ܝܢܐ ܥܓܒܘܝܬ̈ܐ، ܡܩܘܡܐ ܝܢܐ ܐܢܫ̈ܐ ܣܩܛ ܘܒܣܘܡܐ ܝܢܐ ܡܪܥܐ. ܒܣ تمثيل ܘact. ܩܕ ܡܘ؟ ܩܕ ܩܪܒܢܝ ܐܢܫ̈ܐ، ܩܕ ܡܚܙܝ ܠܗ ܥܠܝܬܐ ܫܠܝܚܝܬܐ. ܗܠ ܐܕܝܐ ܚܕ ܥܓܒܘܬܐ ܠܐ ܝܠܗ ܗܘܝܬܐ ܓܘ ܕܐܢܝ ܥܕܬܬ̈ܐ. ܗܠ ܐܕܝܐ ܠܐ ܚܙܝ ܚܕ ܐܢܫܐ ܓܪܒܢܐ ܐܬܝܐ ܝܠܗ ܦܠܝܛܐ ܝܠܗ ܡܢ ܬܡܐ، ܚܕ ܐܢܫܐ ܣܩܛ ܝܠܗ ܐܬܝܐ ܘܦܠܝܛܐ ܡܢ ܬܡܐ. ܐܢܝ ܕܝܢܐ ܐܬܝܐ ܟܠܗ ܦܪܥܐ ܝܢܐ ܙܘܙ̈ܐ ܩܐܠܗ. ܘܒܣܗܕܘܬܐ ܕYouTube ܐܙܠܝܬܘܢ ܚܙܝܬܘܢ ܣܗܕܘܝܬ̈ܐ ܕܐܢܝ ܐܢܫ̈ܐ ܕܝܢܐ ܝܗܒܠܗ، ܕܝܢܐ ܒܐܡܪܐ ܩܡ ܝܗܒܐ ܠܢ ܙܘܙ̈ܐ ܕܥܒܕܚ ܠܗ ܦܘܠܚܢܐ. ܝܥܢܝ ܗܘ ܕܝܠܗ ܟܠܝܐ ܪܦܘܝܐ fireball ܠܐܢܫ̈ܐ، ܝܥܢܝ ܓܘܬܐ ܕܢܘܪܐ ܘܡܢܦܘܠܐ ܐܢܫ̈ܐ، ܘعلى أساس ܒܚܝܠܐ ܕܪܘܚܐ ܕܩܘܕܫܐ ܡܚܝܐ ܓܟܝܬܐ ܠܐܢܫ̈ܐ. ܐܝܐ ܡܘܕ ܥܕܬܐ ܝܠܗ؟ ܐܠܗܐ ܝܗܒܠܘܟܘܢ. ܐܝܐ ܡܘܕ ܫܘܬܦܘܬܐ ܝܠܗ ܕܡܣܚܪܐ؟ ܐܝܟ ܕܝܐ ܡܢ ܣܒܒ ܕܝܘܟܘܢ ܒܟܬܦܐ ܝܢܐ ܠܫܡܐ ܕܐܠܗܐ ܟܠ ܝܘܡ. ܡܢ ܣܒܒ ܕܐܢܝ ܦܘܠܚܢܢܘܟܘܢ ܒܚܙܝܐ ܝܢܐ ܢܘܟܪ̈ܝܐ، ܒܐܡܪܐ ܝܢܐ ܐܝܐ ܝܠܗ ܡܫܝܚܝܘܬܐ، ܐܝܐ ܡܣܚܪܐ ܕܝܬܘܢ ܥܒܝܕܐ ܠܘܟܘܢ ܡܣܚܪܐ، ܫܚܠܐ ܠܐ ܝܠܗ ܥܒܪܐ ܓܘܗ. ܥܠܕܘܝܐ ܝܬܘܢ ܐܢܫ̈ܐ ܒحفلات ܕܝܘܟܘܢ ܘܒܙܘܝܚܐ ܕܝܘܟܘܢ ܝܠ̈ܐ ܘܒܢܬ̈ܐ ܩܪܒܘܢ ܘܒܫܘܬܦܘܝܬ̈ܐ ܘܡܟܪܘܙܐ ܒܟܝܦܘܟܘܢ ܡܢܕܝ ܕܐܚܬܘܢ ܚܫܒܝܬܘܢ ܟܠܗ ܒܛܠܬܐ ܝܠܗ. ܣܒܒ ܗܘܝܐ ܝܬܘܢ ܡܬܠܩܢ̈ܐ. ܩܡܘ ܐܢ ܕܐܢܬ ܡܓܕ ܡܟܪܙܢܐ ܘܝܕ ܡܫܝܚܐ، ܩܡܘ ܐܢܬ ܡܟܪܙܬ ܩܐ ܚܕ ܐܢܫܐ ܕܝܕܥ ܠܗ ܡܫܝܚܐ already ܗܘܡܢܐ ܝܠܗ ܘܥܡܝܕܐ ܝܠܗ؟ ܩܕ ܝܕܥܬ ܝܘܬ ܕܝܘܐ ܚܛܘܦܐ. ܝܘܬ ܚܕ ܕܝܘܐ ܚܛܘܦܐ. ܣܒܒ ܐܢ ܐܬܬ ܐܢܬ ܒܬܪ ܐܪܒܥܐ ܕܪ̈ܐ، ܟܠܗ ܬܫܥܝܬܐ ܕܝܘܟ ܟܡܐ ܝܠܗ. ܝܥܢܝ ܐܬܬ ܗܩܬ ܠܝ ܐܝܬ ܗܘܐ ܬܪܝ engineer ܦܠܚ ܠܗܘܢ ܓܘ ܚܕ company. ܚܕ ܐܢ 20 ܫܢ̈ܐ ܓܘ company ܗܘܐ، ܚܕ ܬܙܐ ܦܠܚ ܠܗ ܬܡܐ، ܐܘܦ ܗܘ ܠܐ ܝܗܘܐ engineering. ܒܬܪ ܬܪܝ ܫܢ̈ܐ ܦܝܫ ܠܗ ܬܡܐ ܗܘ ܦܠܚܐ ܚܕܬܐ، ܐܡܝܪܗ ܐܢܐ ܝܘܢ مهندس، ܐܘܦ ܐܢܐ engineering ܝܘܢ، ܐܘܦ ܐܢܐ ܒܫܪܢ ܦܠܚܢ ܒܫܩܠܢ ܐܝܟ ܕܝܢܐ ܥܒܕܐ ܐܘܟ، ܗܘ ܕܝܗܘܐ 20 ܫܢ̈ܐ ܕܝܗܘܐ ܫܩܝܠܐ certificate ܘܩܪܝܐ ܝܠܗ، ܐܡܝܪܗ ܐܘܦ ܐܢܐ ܒܬ ܥܒܕܢ same thing. ܒܚܫܒܐ ܝܬܘܢ ܡܪܐ ܕܗܝ company ܒܩܒܠ ܠܗ ܗܘ engineering ܕܐܬܐ ܠܗ ܘܥܒܝܕܐ ܠܗ ܓܢܗ engineering ܬܡܐ؟ ܘܡܚܠܘܛܐ ܠܐܢܫ̈ܐ ܘܡܟܪܘܙܐ ܩܐ ܕܗܝ company ܕܝܗ ܕܗܘ ܝܠܗ مهندس ܘܗܘ ܝܕܥ ܟܠ ܡܢܕܝ. ܠܐ، ܒܫܩܠ ܪܦܝ ܠܗ ܩܡ ܬܪܥܐ ܘܒܚܫܒܢ ܠܗ ܐܝܟ ܕܝܘܐ ܚܛܘܦܐ ܘܕܓܠܐ. So ܐܢܝ ܝܢܐ ܚܕ ܡܢܝܗܝ. ܗܘ ܕܝܠܗ ܓܘ ܕܐܢܝ ܥܕܬ̈ܐ ܘܫܘܬܦܘܝܬ̈ܐ ܕܥܪ ܠܥܕܬܐ ܫܠܝܚܝܬܐ ܩܕ ܚܙܝ ܠܗ ܦܬܐ ܕܐܠܗܐ. ܣܒܒ ܦܘܪܩܢܐ ܒܗܝܡܢܘܬܐ ܐܚܟܝ ܠܐ ܝܠܗ. ܐܢܐ ܕܘܡܪܘܟܘܢ، ܠܐ ܥܠܕܬ ܓܢܘܟ. ܐܢ ܐܚܟܝ ܗܡܢܬ ܒܣܦܘ̈ܬܘܟ، ܡܘܕܝܬ ܒܣܦܘ̈ܬܘܟ ܕܡܫܝܚܐ ܝܠܗ ܐܠܗܐ، ܠܐ ܝܠܗ ܡܠܝܢܬܐ ܩܐܠܘܟ. ܓܪܓ ܗܘܝ ܠܘܟ ܦܘܠܚܢܐ ܕܪܘܚܐ ܕܩܘܕܫܐ ܘܛܥܘܢܝܬ̈ܐ ܕܪܘܚܐ ܕܩܘܕܫܐ ܘܛܥܘܢܝܬ̈ܐ ܕܗܝܡܢܘܬܐ ܘܬܝܒܘܬܐ ܓܘ ܚܝܘܬܘܟ. ܙܘܕܐ ܡܢ ܗܕܟ ܠܐ ܥܠܕܝܬ ܓܢܘܟ. ܣܦܝܢܘܬܐ ܐܚܘܢܘ̈ܬܝ ܝܠܗ ܚܝܘܬܐ ܕܥܕܬܐ، ܘܝܠܗ ܚܝܘܬܐ ܕܥܕܬܐ ܚܝܐ ܠܗ ܟܠ ܝܘܡ، ܚܝܐ ܠܗ ܒܐܘܪܚܐ ܕܫܠܝܚ̈ܐ ܘܩܕܝܫ̈ܐ ܕܝܗ ܘܣܗܕ̈ܐ ܕܝܗܒ ܠܗܘܢ ܕܡܐ ܕܩܕܠܝܗܝ ܒܘܬ ܚܛܪ ܕܡܪܢ، ܘܥܓܒܘܝܬ̈ܐ ܘܦܘܠܚܢ̈ܐ ܕܚܝܠܐ ܕܗܘܐ ܠܗܘܢ ܓܘ ܥܕܬܐ، ܘܗܠ ܐܕܝܘܡ ܝܘܡܐ ܗܘܝܐ ܝܢܐ. ܝܢ ܒܚܫܒܐ ܝܬܘܢ ܗܝ ܡܟܪܙܬܐ ܕܡܪܢ ܡܘܟܪܙܐ ܠܗ ܥܠ ܛܘܪܐ، ܡܬܝ 5، ܩܦܠܐܘܢ، ܡܬܝ 5، ܐܝܢ ܝܗܘܐ ܟܠܗ ܗܝ ܡܠܦܢܘܬܐ ܩܐ ܬܠܬ ܫܢ̈ܐ ܕܝܗܘܐ ܡܟܪܘܙܐ ܡܪܢ؟ ܝܥܢܝ ܐܚܟܝ ܡܬܝ 5، 6، 7 ܝܗܘܐ. ܘܐܝ، by the way، ܡܬܝ 5، 6، 7 ܝܠܗ ܟܠܗ ܦܘܠܚܢܐ ܦܝܫܬܐ ܝܠܗ ܛܠܝܒܬܐ ܡܢ ܟܠ ܡܗܘܡܢܐ ܕܥܒܕ ܠܗܘܢ. ܟܠܗ ܝܢܐ ܦܘܠܚܢ̈ܐ. ܝܥܢܝ ܐܢ ܦܪܣܒܝܬܪܝܐ ܗܘܐ ܠܗܘܢ ܩܦܠܐܘܢ ܐܝܟ ܕܐܢܝ ܗܡܙܡܝ ܒܣ ܕܗܝܡܢܘܬܐ، ܦܚܠܝ ܗܘܐ ܠܗܘܢ، ܡܫܬܐ ܗܘܐ ܠܢ. ܐܚܟܝ ܐܗܐ 5، 6، 7 ܝܠܗ ܟܠܗ ܦܘܠܚܢܐ ܕܐܟܝ ܒܪܢܫܐ. ܣܒܒ ܡܪܢ ܐܡܪܐ ܝܠܗ، pretty much ܐܡܪܐ ܝܠܗ ܩܐܠܘܟ، ܙܐ ܐܡܪܢܘܟ، ܐܡܪܬ ܠܝ ܗܘܡܢܬ ܒܝܝ، ܪܒܐ ܨܦܝܝ، ܒܣ ܐܝܬ ܡܢܕܝܢ̈ܐ ܓܪܓ ܥܒܕܬ ܠܗܘܢ. ܐܝܬ ܡܢܕܝܢ̈ܐ ܓܪܓ ܚܝܬ ܠܗܘܢ، ܘܐܝܓܗ ܕܚܝܬ ܠܗܘܢ ܓܪܓ ܚܝܬ ܠܗܘܢ ܒܕܗܝ ܐܘܪܚܐ. ܠܐ ܚܝܬ ܠܗܘܢ ܐܝܟ ܡܘܚܐ ܕܓܢܘܟ. ܠܐ ܝܠܗ؟ ܒܚܫܒܐ ܝܬܘܢ ܡܪܢ ܦܝܫ ܠܗ ܬܠܬ ܫܢ̈ܐ ܡܟܪܘܙܐ، ܐܚܟܝ ܡܘܟܪܙ ܠܗ 5 ܘ6 ܘ7 ܡܬܝ، ܝܥܢܝ ܗܡܙܘܡܐ ܘܥܒܕܐ ܘܥܓܒܘܝܬ̈ܐ ܐܚܪ̈ܢܐ. ܐܠܐ ܐܢܝ ܣܦܝܢܘܝܬ̈ܐ ܬܠܬ ܫܢ̈ܐ ܕܡܪܢ ܦܝܫ ܠܗ ܡܟܪܘܙܐ ܘܡܠܘܦܐ ܒܝܗ، ܐܕܝܘܡ ܡܛܝ ܠܗ ܩܐܠܢ ܒܐܘܪܚܐ ܕܣܦܝܢܘܬܐ ܕܫܠܝܚ̈ܐ ܕܩܪܚ ܠܗ. ܐܝ ܕܡܪ ܠܘܬܪ ܢܒܝܐ ܕܓܠܐ ܘܟܠܒܢ ܠܐ ܩܘܒܠܐ ܠܗܘܢ. ܒܩܪܚ ܒܘܩܪܐ، ܐܙܠܚ ܠܣܦܝܢܘܬܐ ܕܫܠܝܚ̈ܐ ܘܐܓܪ̈ܝܬܐ ܕܫܠܝܚ̈ܐ. ܟܠܗ ܫܠܝܚ̈ܐ ܟܬܒ ܠܗܘܢ ܐܓܪ̈ܝܬܐ؟ ܠܐ، ܠܐ ܝܢܐ ܟܠܗ ܟܬܝܒܐ ܐܓܪ̈ܝܬܐ. ܟܐ ܝܠܗ ܡܠܦܢܘܬܐ ܕܐܢܝ ܫܠܝܚ̈ܐ ܐܚܪ̈ܢܐ؟ ܟܐ ܝܠܗ ܡܠܦܢܘܬܐ ܕܬܐܘܡܐ؟ ܟܐ ܝܠܗ ܡܠܦܢܘܬܐ ܕܒܪܢܒܐ؟ ܟܐ ܝܠܗ ܡܠܦܢܘܬܐ ܕ، ܡܘ ܝܠܗ ܫܡܗ، ܡܪܝ ܐܕܝ ܘܡܪܝ ܡܪܝ؟ ܟܐ ܝܠܗ ܡܠܦܢܘܬܐ ܕ70 ܫܠܝܚ̈ܐ؟ ܟܐ ܝܢܐ ܐܢܝ؟ ܟܐ ܝܠܗ ܡܠܦܢܘܬܐ ܕܐܝܘܝܢ، ܐܢܕܪܝܘܣ؟ ܟܐ ܝܠܗ ܡܠܦܢܘܬܐ ܕܝܥܩܘܒ؟ ܐܝܬܠܢ ܚܕ ܝܥܩܘܒ، ܗܘ ܕܝܠܗ ܐܚܘܢܐ ܕܡܪܢ، ܘܐܝܬܠܢ ܚܕ ܝܥܩܘܒ ܐܚܪܢܐ، ܗܘ ܕܝܠܗ ܒܪ ܙܒܕܝ. ܟܐ ܝܢܐ ܡܠܦܢܘܬܐ ܘܐܓܪ̈ܝܬܐ ܕܐܢܝ ܫܠܝܚ̈ܐ؟ ܡܘ ܝܗܘܐ ܡܠܘܦܐ؟ ܐܢܝ ܟܠܗ ܐܚܘܢܘ̈ܬܝ ܡܛܝ ܠܗܘܢ ܐܠܢ ܒܐܘܪܚܐ ܕܡܣܦܝܢܘܬܐ ܫܠܝܚܝܬܐ، ܘܐܘܐ tradition ܕܝܬܘܢ ܒܟܦܪܐ ܒܝܗ ܟܠ ܝܘܡ. ܗܘ ܕܟܦܪ tradition، ܝܥܢܝ ܒܣܦܝܢܘܬܐ ܘܠܐ ܝܕܥ ܡܘܕܝ ܝܠܗ، ܝܠܗ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ. ܘܪܘܚܐ ܕܩܘܕܫܐ ܐܡܪܐ، ܪܘܚܐ ܐܡܪܐ ܡܪܢ ܒܫܕܪܢܘܟܘܢ ܪܘܚܐ ܕܦܪܩܠܝܛܐ، ܗܘ ܒܫܩܠ ܡܢܝ ܘܒܝܗܒܠ ܩܐܠܘܟܘܢ. So ܗܘ ܕܝܠܗ ܒܟܦܪܐ ܠܐܟܐ ܠܐ ܝܠܗ ܒܟܦܪܐ ܐܚܟܝ ܒܦܘܠܚܢܐ ܕܪܘܚܐ ܕܩܘܕܫܐ، ܝܠܗ ܒܟܦܪܐ ܒܗܡܙܡܢ ܕܡܪܢ. ܣܒܒ ܡܪܢ ܗܘ ܣܘܦܝ ܠܗ، ܐܝܟ ܕܝܠܗ ܐܡܪܐ ܡܪܝ ܦܘܠܘܣ، ܣܘܦܝ ܠܝ ܒܝܘܟܘܢ ܡܢܕܝ ܕܩܘܒܠ ܠܝ ܐܢܐ ܡܢ ܡܪܝ. ܘܝܕܥܚ ܫܠܝܚ̈ܐ ܒܥܕܢܐ ܥܒܪܐ ܝܗܘܘ ܓܘ ܟܢܘܫܝܬ̈ܐ ܘܡܠܘܦܐ ܝܗܘܘ، ܘܐܝܬ ܗܘܐ ܪܒܐ ܕܪܩܘܒܠܝ̈ܐ ܘܡܘܟܪܙ ܓܘ ܐܘܪܫܠܡ، ܓܘ ܝܗܘܕ ܘܓܘ ܫܡܪܝܢ، ܘܡܛܝ ܠܗܘܢ ܠܒܒܠ ܘܚܫ ܠܗܘܢ ܠܐܢܛܝܘܟ. ܘܠܐ ܡܛܝ ܠܗ ܩܐܠܢ ܟܠ ܡܢܕܝ ܕܝܗܘܐ ܦܝܫܐ ܡܘܟܪܙܐ ܘܟܠ ܡܢܕܝ ܕܝܗܘܐ ܡܠܘܦܐ. ܘܡܪܝ ܦܘܠܘܣ ܕܒܩ ܠܗ ܒܝܬܐ ܒܗܩܐ ܓܘ ܪܗܘܡ، ܘܦܝܫ ܠܗ ܬܪܝ ܫܢ̈ܐ ܡܟܪܘܙܐ ܒܡܠܟܘܬܐ ܕܐܠܗܐ. ܡܘ ܝܗܘܐ ܡܠܘܦܐ ܡܪܝ ܦܘܠܘܣ؟ ܝܥܢܝ ܗܡܙܘܡܐ، ܡܪܝ ܦܘܠܘܣ ܐܝܬ ܠܗ 14 ܐܓܪ̈ܝܬܐ. ܝܥܢܝ ܓܘ ܬܪܝ ܫܢ̈ܐ ܡܪܝ ܦܘܠܘܣ ܐܚܟܝ 14 ܐܓܪ̈ܝܬܐ ܟܬܝܒܐ ܝܠܗ، ܘܠܐ ܝܠܗ ܟܬܝܒܐ ܐܢܝ ܐܓܪ̈ܝܬܐ ܕܝܗ ܟܠܗ ܡܢ ܪܗܘܡ. ܓܘ ܬܪܝ ܫܢ̈ܐ ܐܢܐ ܒܣ ܒܥܝܢ ܝܕܥܢ ܡܪܝ ܦܘܠܘܣ ܡܘ ܝܗܘܐ ܡܠܘܦܐ. ܩܪܝܡܘܢ ܦܪܟܣܝܣ 20:8 ܘ30. ܘܠܐ ܡܛܝ ܠܗ ܩܐܠܢ ܐܚܢܢ ܗܝܟ ܡܢܕܝ ܡܢ ܕܐܢܝ ܕܝܠܗ ܟܬܝܒܐ ܓܘ ܟܬܒܐ ܩܕܝܫܐ. ܠܐ ܝܠܗ ܡܛܝܐ ܡܪܝ ܦܘܠܘܣ ܡܘ ܝܗܘܐ ܡܟܪܘܙܐ ܓܘ ܬܪܝ ܫܢ̈ܐ. ܐܘܢ ܘܒܪܢܒܐ ܘܫܝܠܐ ܘܡܘܕܝ ܝܗܘܐ ܥܒܕܐ، ܟܬܝܒܐ ܝܢܐ ܗܘ ܡܢܕܝ ܕܝܠܗ ܦܫܝܛܐ ܓܘ ܐܓܪ̈ܝܬܐ. ܡܘ ܝܗܘܐ ܡܟܪܘܙܐ ܐܢܝ؟ ܘܡܐܝܟܐ ܡܛܝ ܠܗ ܐܠܢ؟ ܕܐܟܝ ܝܕܥ ܠܢ ܕܐܟܝ ܚܝܚ ܠܗ ܥܕܬܐ ܩܕܡܝܬܐ؟ ܐܠܐ ܒܐܘܪܚܐ ܕܣܦܝܢܘܬܐ ܕܗܡܙܡܢ، ܣܒܒ ܡܚܠܝܬܐ ܗܝܡܢܘܬܐ ܝܠܗ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. ܘܐܝܐ ܡܪܝ ܦܘܠܘܣ ܝܠܗ ܒܐܡܪܐ ܒܓܢܗ. ܘܝܕܥܚ ܐܚܢܢ ܫܠܝܚ̈ܐ ܡܘܬܒ ܠܗܘܢ system، ܡܘܬܒ ܠܗܘܢ ܛܟܣ̈ܐ. ܡܘܕܝ ܝܗܘܐ ܐܢ ܛܟܣ̈ܐ؟ ܒܚܫܒܐ ܝܬܘܢ ܡܪܢ ܒܬܪ ܣܩܠܗ ܠܫܡܝܐ، ܫܒܝܩܐ ܠܗܘܢ ܫܠܝܚ̈ܐ، ܩܘܒܠ ܠܗܘܢ ܚܝܠܐ ܕܪܘܚܐ ܕܩܘܕܫܐ ܘܫܒܝܩܐ ܠܗܘܢ ܥܕܬܐ ܕܠܐ system، ܕܠܐ نظام، ܕܠܐ ܛܟܣܐ، ܕܠܐ ܐܘܪܚܐ ܕܨܠܘܬܐ، ܕܠܐ ܡܟܪܙܬܐ؟ ܠܐ ܠܚܡܐ. ܝܢ ܠܐ ܟܬܒ ܠܗܘܢ ܐܓܪ̈ܝܬܐ، ܝܢ ܠܐ ܣܡ ܠܗܘܢ ܟܗܢ̈ܐ، ܠܐ ܡܘܩܡ ܠܗܘܢ ܐܦܣܩܘܦ̈ܐ، ܠܐ ܣܡ ܠܗܘܢ ܡܫܡܫܢ̈ܐ. ܗܠܒܬ ܐܝܬ ܗܘܐ ܡܣܦܝܢܘܬܐ. ܒܐܡܪܐ ܝܠܗ ܝܘܚܢܢ ܫܠܝܚܐ ܓܘ ܐܓܪܬܐ ܬܪܝܢܝܬܐ: ܐܢ ܗܘܝܐ ܗܘܐ ܩܐܠܝ ܪܒܐ ܕܟܬܒܢ ܩܐܠܘܟܘܢ، ܐܚܟܝ ܠܐ ܒܥܐ ܠܝ ܕܗܘܝ ܒܘܪܩܐ ܘܦܢܩܝܬܐ، ܝܥܢܝ بورق وحبر، ܝܥܢܝ ܟܬܒܬܐ، ܐܠܐ ܒܡܘܕܝ؟ ܐܠܐ ܒܗܝܒܝ ܝܘܢ ܒܬ ܐܬܢ ܟܣܠܘܟܘܢ ܒܗܡܙܡܢ ܦܘܡܐ ܠܦܘܡܐ. ܕܘܠܗ ܡܣܦܝܢܘܬܐ ܕܫܠܝܚ̈ܐ. ܣܒܒ ܩܡܘ؟ ܣܒܒ ܗܝܡܢܘܬܐ ܝܠܗ ܡܢ ܫܡܥܬܐ ܕܢܬܐ. ܐܡܝܢ. ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. ܦܘܡܐ ܦܘܡܐ ܒܐܡܪܐ ܝܠܗ ܡܪܝ ܝܘܚܢܢ ܐܬܢ ܟܣܠܘܟܘܢ. ܩܪܝܡܘܢ ܠܗ ܐܓܪܬܐ ܬܪܝܢܝܬܐ ܕܝܘܚܢܢ، ܩܦܠܐܘܢ 12. ܘܕܪ ܟܬܝܒܐ ܠܗ ܚܕܐ ܓܗܐ ܐܚܪܬܐ ܐܗܐ ܗܡܙܡܢ ܓܘ ܐܓܪܬܐ ܕܬܠܬܐ ܝܘܚܢܢ، ܩܦܠܐܘܢ 13، ܓܪܓܐ 13 ܘܗܠ 14. ܡܘ ܝܠܗ ܒܐܡܪܐ؟ ܗܪ ܐܝ ܗܡܙܡܢ ܕܗܘܡܙܡܐ ܠܗ ܒܕܝܪܐ ܝܠܗ ܡܕܟܘܪܐ. ܒܣ ܐܚܢܢ ܒܥܝܚ ܝܕܥܚ ܡܪܝ ܝܘܚܢܢ ܠܐܟܐ ܡܘ ܝܗܘܐ ܡܠܘܦܐ ܩܐ ܕܐܢܝ ܐܢܫ̈ܐ ܦܘܡܐ ܠܦܘܡܐ؟ ܡܘܕܝ ܝܗܘܐ ܐܝܐ ܣܦܝܢܘܬܐ ܕܝܗܘܐ ܣܦܘܝܐ ܒܝܗ؟ ܐܝܟ ܕܝܠܗ ܐܘܦ ܡܪܝ ܦܘܠܘܣ ܡܕܟܘܪܐ ܝܠܗ، ܒܐܡܪܐ ܐܢ ܚܫܒܝ ܐܓܪ̈ܝܬܐ ܙܒܘܢ̈ܐ ܝܢܐ، ܐܝܢܐ ܐܚܢܢ ܐܢ ܐܬܚ ܟܣܠܘܟܘܢ ܒܗܡܙܡܢ ܚܝܠܢܐ ܝܘܚ، ܐܘܦ ܐܓܪ̈ܝܬܢ ܚܝܠܢܐ ܝܘܚ. ܠܐ ܒܗܡܙܡܢܢ ܝܘܚ ܙܒܘܢ̈ܐ، ܘܒܐܓܪ̈ܝܬܢ ܚܝܠܢܐ، ܘܠܐ ܒܐܓܪ̈ܝܬܢ ܙܒܘܢ̈ܐ ܝܘܚ ܘܒܗܡܙܡܢܢ، ܐܝܢܐ ܒܬܪܘܢܬܐ ܐܚܢܢ ܚܝܠܢܐ ܝܘܚ ܣܒܒ ܚܝܠܐ ܕܪܘܚܐ ܕܩܘܕܫܐ ܝܘܚ ܒܟܬܒܐ. So ܐܝܬ ܗܘܐ ܡܢܕܝܢ̈ܐ ܣܦܝ ܗܘܐ ܠܗܘܢ ܦܘܡܐ ܠܦܘܡܐ، ܐܘܦ ܡܪܝ ܦܘܠܘܣ ܡܕܟܘܪܐ ܝܠܗ، ܘܐܝܬ ܗܘܐ ܡܢܕܝܢ̈ܐ ܣܦܝ ܗܘܐ ܠܗܘܢ ܒܐܓܪ̈ܝܬܐ. ܘܐܗܐ ܝܗܘܐ ܛܘܟܣܐ ܘܛܟܣܐ ܕܝܗܘܐ ܡܬܘܝܐ ܘܪܝܙܐ ܓܘ ܥܕܬܐ. ܡܪܝ ܦܘܠܘܣ ܒܐܡܪܐ ܝܠܗ ܓܘ ܐܓܪܬܐ ܕܝܗ ܩܐ ܩܘܪ̈ܢܬܝܐ، 1 ܩܘܪ̈ܢܬܝܐ ܩܦܠܐܘܢ 11، ܒܐܡܪܐ ܐܝܢܐ ܡܢܕܝܢ̈ܐ ܕܝܢܐ ܦܝܫܢ̈ܐ، ܐܝܓܗ ܕܐܬܢ ܟܣܠܘܟܘܢ ܐܢܐ ܒܬ ܡܛܟܣܢ ܠܗܘܢ، ܐܢܐ ܒܬ ܡܪܝܙܢ ܠܗܘܢ. ܐܗܐ ܝܠܗ ܡܣܦܝܢܘܬܐ. ܐܗܐ ܝܗܘܐ ܛܘܟܣܐ ܫܠܝܚܝܐ ܕܝܗܘܐ ܐܢܝ ܐܦܣܩܘܦ̈ܐ ܒܚܕܪܐ ܓܘ ܥܕܬ̈ܐ ܘܡܪܝܘܙܐ، ܣܒܒ ܥܕܬܐ ܠܐ ܝܠܗ ܥܕܬܐ ܕܩܠܡܩܠ، ܝܠܗ ܥܕܬܐ ܕܐܠܗܐ، ܝܠܗ ܥܕܬܐ ܛܘܟܣܬܐ ܘܪܝܙܢܝܬܐ. ܐܠܗܐ ܠܐ ܝܠܗ ܐܠܗܐ ܕܩܠܡܩܠ. ܘܐܝܐ ܒܬ ܐܡܪܚ ܡܘܕܝ ܝܗܘܐ ܡܪܝ ܦܘܠܘܣ ܕܚܫ ܠܗ ܡܪܝܘܙܐ ܗܘܐ ܩܐ ܕܐܢܝ ܐܢܫ̈ܐ؟ ܡܘ ܡܘܪܝܙ ܠܗ ܩܐܠܗܘܢ؟ ܐܠܐ ܝܗܘܐ ܛܟܣܐ، ܘܕܐܟܝ ܚܝܝ ܓܘ ܥܘܡܪܐ، ܘܕܐܟܝ ܚܝܝ ܙܐ ܡܫܝܚܝ̈ܐ ܓܘ ܥܕܬܐ. ܚܪܬܐ ܒܐܡܪܐ ܝܠܗ ܡܪܝ ܦܘܠܘܣ ܩܐ ܬܠܡܝܕܐ ܛܝܛܘܣ، ܐܦܣܩܘܦܐ ܕܟܪܝܬ ܝܗܘܐ ܐܘܐ، ܒܐܡܪܐ ܒܘܬ ܗܕܟܐ ܩܡ ܫܒܩܢܘܟ ܓܘ ܟܪܝܬ، ܩܡܘ؟ ܩܕ ܡܟܡܠܬ ܟܠ ܡܢܕܝܢ̈ܐ ܕܝܢܐ ܒܨܘܪܐ ܘܡܩܝܡܬ ܓܘ ܟܠ ܡܕܝܢܬܐ ܩܫܝܫ̈ܐ، ܐܝܟ ܕܐܢܐ ܩܡ ܦܩܕܢܘܟ. ܐܝܢܐ ܓܘ ܐܓܪܬܐ ܕܝܗ، ܐܢ ܩܪܝܬܘܢ ܛܝܛܘܣ 1:5، ܠܐ ܝܠܗ ܡܚܙܘܝܐ ܕܐܟܝ ܡܘܩܡ ܠܗ ܛܝܛܘܣ ܩܫܝܫ̈ܐ، ܘܕܐܟܝ ܩܡ ܣܝܡ ܠܗ ܘܕܐܟܝ ܓܘܒܝܐ ܠܗ. ܐܝܐ ܡܐܝܟܐ ܐܬܐ ܠܗ؟ ܕܡܬܝܬܐ ܕܐܝܕܬ̈ܐ، ܡܘܕܝ ܗܘܐ ܨܠܘܝܐ ܛܝܛܘܣ ܒܪܫ ܕܐܢܝ ܕܝܗܘܐ ܡܩܘܡܐ ܟܗܢ̈ܐ، ܘܕܐܟܝ ܡܘܬܝ ܠܗ ܐܝܕܬ̈ܐ ܥܠܗ؟ ܠܐ ܝܠܗ ܡܕܟܘܪܐ. ܐܝܐ ܝܠܗ ܣܦܝܢܘܬܐ ܕܐܕܝܘܡ ܒܚܙܝܐ ܝܬܘܢ ܓܘ ܥܕܬܐ، ܗܪ ܐܝܢܝ ܝܠܗ ܐܚܘܢܘ̈ܬܝ. ܡܢ ܓܒܐ ܕܨܠܘܬܐ ܘܛܟܣܐ ܘܩܢܘܢ̈ܐ ܕܦܝܫܐ ܗܘܐ ܣܘܦܝܐ، ܡܐܝܟܐ ܝܕܥ ܠܗ ܛܝܛܘܣ ܒܕܐܗܐ ܣܦܝܢܘܬܐ ܕܣܦܬ̈ܐ؟ ܐܠܐ ܐܝܓܗ ܕܐܡܝܪܗ ܩܐܠܗ ܡܢܕܝ ܕܝܢ ܣܘܦܝܐ ܒܝܘܟ، ܡܢܕܝ ܕܩܡ ܦܩܕܢܘܟ. ܘܐܚܢܢ ܝܕܥܚ ܠܐ ܝܠܗ ܟܬܝܒܐ ܚܕܐ ܐܓܪܬܐ ܐܚܪܬܐ ܡܪܝ ܦܘܠܘܣ ܠܐ ܝܘܚ ܒܝܕܥܝܐ ܐܝܡܢ ܩܡ ܦܩܕ ܠܗ، ܐܝܟܐ ܝܗܘܐ ܐܝ ܕܩܡ ܦܩܕ ܠܗ ܩܐ ܛܝܛܘܣ. ܣܒܒ ܡܕܟܘܪܐ ܝܠܗ ܒܡܢܕܝ ܕܝܠܗ ܗܘܡܙܡܐ ܡܢܗ. ܗܡܙܡܢ ܦܬܐ ܠܦܬܐ، ܦܘܡܐ ܠܦܘܡܐ، ܐܝܐ ܝܠܗ ܕܝܬܒܝ ܗܘܐ ܦܬܐ ܠܦܬܐ ܘܗܡܙܡܝ ܗܘܐ. ܩܘܠ ܟܠ ܡܢܕܝ ܟܬܒܝ ܗܘܐ ܠܗ ܒܐܓܪ̈ܝܬܐ ܕܝܠܗ ܪܚܩܐ. ܐܝܢܝ ܝܠܗ ܐܕܝܘܡ ܝܘܡܐ ܡܛܝ ܠܗ ܐܘܪܚܐ. ܐܝܢܝ ܝܠܗ، ܐܝܐ ܝܠܗ ܣܦܝܢܘܬܐ ܕܡܛܝ ܠܗ ܩܐܠܢ ܐܕܝܘܡ ܝܘܡܐ ܒܚܝܐ ܝܘܚ ܓܘ ܥܕܬܐ. ܐܘܦ ܙܐ ܡܕܘܥܐ ܝܠܗ ܡܪܝ ܦܘܠܘܣ ܩܐ ܬܠܡܝܕܐ ܛܝܡܬܐܘܣ، ܗܘ ܕܝܗܘܐ ܐܦܣܩܘܦܐ ܕܐܦܣܘܣ. ܐܘܦ ܡܢܕܝ ܕܗܘܡܙܡ ܠܗ ܡܪܝ ܦܘܠܘܣ ܡܢ ܬܠܡܝܕܐ ܕܝܗ ܛܝܡܬܐܘܣ، ܗܘ ܕܝܗܘܐ ܐܦܣܩܘܦܐ ܕܐܦܣܘܣ، ܐܡܝܪܗ ܡܢܕܝ ܕܫܡܥ ܠܘܟ ܡܢܝ ܒܣܗܕܘܬܐ ܕܪܒܐ، ܣܦܝ ܠܗܘܢ ܠܐܢܫ̈ܐ ܕܗܘܝ ܡܗܘܡܢ̈ܐ، ܕܗܘܝ ܚܫܝܚ̈ܐ ܩܕ ܡܠܦܝ ܠܐܚܪ̈ܢܐ ܐܘܦ ܐܢܝ. ܛܝܡܬܐܘܣ 2، ܩܦܠܐܘܢ 2، ܓܪܓܐ 2. ܡܢܕܝ ܕܫܡܥ ܠܘܟ ܡܢܝ ܘܒܣܗܕܐ ܪܒܐ، ܝܥܢܝ ܡܪܝ ܦܘܠܘܣ ܝܬܒ ܗܘܐ ܒܝܢܬܝܗܝ ܘܡܠܦ ܗܘܐ ܠܗܘܢ. ܣܒܒ ܫܡܝܥܐ، ܘܐܡܪܐ ܣܒܒ ܩܡܘ؟ ܣܒܒ ܗܝܡܢܘܬܐ ܕܝܗ ܡܢ ܫܡܥܬܐ ܕܢܬܐ ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. ܣܦܝ ܠܗܘܢ ܐܢܫ̈ܐ ܕܗܘܝ ܡܗܘܡܢ̈ܐ، ܕܗܘܝ ܚܫܝܚ̈ܐ ܩܕ ܡܨܝ ܡܠܦܝ ܠܐܚܪ̈ܢܐ. ܕܘܠܗ ܣܦܝܢܘܬܐ ܕܫܠܝܚ̈ܐ ܐܕܝܘܡ، ܦܘܡܐ ܠܦܘܡܐ ܘܒܗܡܙܡܢ. ܘܚܙܝܐ ܝܘܚ ܟܠܗ ܝܠܗ ܡܫܡܥܬܐ، ܠܐ ܝܠܗ ܡܕܟܘܪܐ ܠܐ ܟܬܒܐ ܘܠܐ ܐܓܪܬܐ. ܟܠܗ ܝܠܗ ܡܢ ܫܡܥܬܐ ܕܢܬܐ، ܡܢܕܝ ܕܦܝܫܠܗ ܣܘܦܝܐ ܒܝܗ. ܘܦܝܫܠܗ ܣܘܦܝܬܐ ܡܢ ܡܪܝ ܦܘܠܘܣ ܛܝܡܬܐܘܣ، ܘܡܢ ܛܝܡܬܐܘܣ ܠܐܢܫ̈ܐ ܐܚܪ̈ܢܐ ܕܗܘܝ ܚܫܝܚ̈ܐ، ܐܡܪܐ ܩܕ، ܝܥܢܝ ܐܝ ܣܦܝܢܘܬܐ ܚܙܝܐ ܝܬܘܢ ܕܐܟܝ ܝܠܗ ܒܐܬܝܐ. ܡܪܝ ܦܘܠܘܣ ܩܘܒܠ ܡܢ ܡܪܢ ܘܡܢ ܫܠܝܚ̈ܐ، ܘܚܪܬܐ ܚܫܠܗ ܣܘܦܝܐ ܠܗ ܛܝܡܬܐܘܣ. ܛܝܡܬܐܘܣ ܝܗܘܐ ܐܦܣܩܘܦܐ ܕܐܦܣܘܣ، ܣܘܦܝ ܠܗ ܠܐܢܫ̈ܐ ܐܚܪ̈ܢܐ ܘܡܘܩܡ ܠܗ ܐܢܫ̈ܐ ܐܚܪ̈ܢܐ، ܐܝܟ ܛܝܛܘܣ ܡܘܩܡ ܠܗ ܐܢܫ̈ܐ ܐܚܪ̈ܢܐ، ܡܘܩܡ ܠܗ ܚܘܪܕܩܢܐ، ܘܣܘܦܝ ܠܗ ܐܘܦ ܗܘ ܗܝܡܢܘܬܐ ܫܪܝܪܬܐ ܒܝܗ. ܐܝܐ ܒܣ ܗܝܡܢܘܬܐ ܗܕܟܐ ܝܗܘܐ ܒܢܝܐ. ܚܘ ܠܐ ܝܗܘܐ ܒܢܝܐ ܐܝܟ ܕܝܢܐ ܠܘܬܪ̈ܝܐ ܒܐܡܪܐ ܘܢܒܝ̈ܐ ܕܝܗ. ܣܒܒ ܥܕܢܐ ܠܝܬ ܗܘܐ ܟܬܒܐ ܩܕܝܫܐ ܡܘܬܒܐ، ܘܠܝܬ ܗܘܐ ܐܓܪ̈ܝܬܐ ܓܘܡܥ̈ܐ، ܘܠܝܬ ܗܘܐ ܐܘܢܓܠܝܘܢ̈ܐ ܡܘܬܒܐ ܟܠܗ ܡܘܕܠܐ ܐܝܟ ܕܐܕܝܘܡ ܕܝܢܐ ܓܘ ܐܝܕܬܢ. ܐܢܝ ܐܢܫ̈ܐ ܕܐܟܝ ܝܗܘܘ ܒܚܝܐ ܘܕܐܟܝ ܝܗܘܘ ܒܚܫܐ ܠܩܕܡܐ ܐܝܐ ܥܕܬܐ ܩܕܡܝܬܐ؟ ܒܐܘܪܚܐ ܕܣܦܝܬܐ. ܐܢܝ ܕܝܢܐ ܒܚܫܒܐ ܟܠ ܡܢܕܝ ܓܪܓ ܡܙܒܛܬ ܠܗ ܩܐܠܗ ܒܓܪܓܐ ܡܢ ܟܬܒܐ ܩܕܝܫܐ، ܟܐ ܡܢܫܝ ܗܡܙܡܢ ܕܫܠܝܚ̈ܐ ܕܠܐ ܐܡܪܘܟ ܐܢ ܐܡܪܝ ܐܘܢܓܠܝ̈ܐ ܝܘܚ، ܒܣ ܠܐ ܓܘܓܝ ܐܝܟ New Testament ܕܝܠܗ ܒܐܡܪܐ. ܣܒܒ ܡܢܫܘܝܐ ܝܢܐ ܗܡܙܡܢ ܕܡܪܝ ܝܘܚܢܢ ܕܝܠܗ ܒܐܡܪܐ ܦܘܡܐ ܠܦܘܡܐ، ܓܘ ܐܓܪܬܐ ܕܝܘܚܢܢ 2. ܘܐܢܝ ܡܢ ܐܢܝ ܡܪܝܙܝܬ̈ܐ ܕܡܘܪܝܙܐ ܠܗܘܢ ܓܘ ܥܕܬ̈ܐ، ܕܠܐ ܝܗܘܐ ܟܬܝܒܐ ܐܝܟ ܕܝܠܗ ܡܕܟܘܪܐ ܓܘ 1 ܩܘܪ̈ܢܬܝܐ 11. ܘܡܢܕܝܢ̈ܐ ܕܣܘܦܝ ܠܗ ܡܪܢ ܠܬܠܡܝܕ̈ܐ، ܘܬܠܡܝܕ̈ܐ ܠܬܠܡܝܕ̈ܐ ܕܬܠܡܝܕ̈ܐ، ܡܐܟ ܡܪܝ ܦܘܠܘܣ ܠܛܝܛܘܣ، ܡܐܟ ܡܪܝ ܦܘܠܘܣ ܠܛܝܡܬܐܘܣ، ܡܐܟ ܡܪܝ ܦܛܪܘܣ ܠܡܪܩܘܣ. ܐܢܝ ܟܠܗ ܝܗܘܐ ܟܠܗ ܬܠܡܝܕ̈ܐ ܕܬܠܡܝܕ̈ܐ. ܗܕܟ ܐܘܦ ܡܪܝ ܠܘܩܐ، ܗܘ ܕܝܠܗ ܒܟܬܒܐ، ܡܐܝܟܐ ܝܠܗ ܩܒܘܠܐ؟ ܡܪܝ ܠܘܩܐ ܠܐ ܝܗܘܐ ܚܕ ܡܢ 12 ܘܝܗܘܐ ܝܘܢܝܐ. ܡܐܝܟܐ ܝܠܗ ܩܒܘܠܐ ܐܘܢܓܠܝܘܢ ܕܝܠܗ ܒܟܬܒܐ؟ ܒܐܡܪܐ ܡܢܕܝ ܕܩܪܐ ܠܢ ܘܡܢܕܝ ܕܚܙܐ ܠܢ ܘܡܢܕܝ ܕܫܡܥ ܠܢ، ܡܢܕܝ ܕܦܝܫܠܗ ܣܘܦܝܐ ܒܝܢ ܝܐ ܬܐܘܦܝܠܘܣ. ܙܐ ܡܘܕܝ ܝܠܗ ܒܐܡܪܐ ܡܪܝ ܠܘܩܐ ܓܘ ܐܘܢܓܠܝܘܢ ܩܕܡܝܬܐ؟ ܘܗܘ ܠܐ ܝܗܘܐ ܚܕ ܡܢ 12، ܘܠܐ ܝܗܘܐ ܚܕ ܡܢ 70 ܙܐ، ܝܗܘܐ ܝܘܢܝܐ، ܚܪܬܐ ܦܝܫܠܗ ܓܘܒܝܐ. ܚܕܟܡܐ ܐܡܪܝ ܝܗܘܐ ܚܕ ܡܢ 70، ܚܕܟܡܐ ܐܡܪܝ ܠܐ ܝܗܘܐ ܚܕ ܡܢ 70. ܒܐܡܪܐ ܝܐ ܬܐܘܦܝܠܐ، ܐܘ ܐܡܪܝ ܝܗܘܐ ܬܠܡܝܕܐ ܕܡܪܝ ܦܛܪܘܣ. ܒܐܡܪܐ ܝܐ ܬܐܘܦܝܠܐ ܢܨܝܚܐ، ܪܒܐ ܓܘܪܒ ܠܢ ܠܟܬܒܐ ܬܫܥܝܬ̈ܐ ܕܥܒܕܐ ܝܢܐ ܐܢܝ ܕܦܝܫܠܗܘܢ ܡܫܘܪܪܐ ܓܘܗܘܢ، ܕܐܟܝ ܕܣܘܦܝ ܠܗܘܢ ܐܠܢ ܐܢܝ ܕܡܢ ܩܕܡܝܬܐ ܣܗܕ̈ܐ ܦܠܚ̈ܐ ܕܗܡܙܡܢ ܕܝܗܒܐ ܝܗܘܐ. ܝܥܢܝ ܡܘ؟ ܕܐܟܝ ܕܣܘܦܝ ܠܗܘܢ ܐܠܢ ܐܢܝ ܕܡܢ ܩܕܡܝܬܐ، ܝܥܢܝ ܡܢܝ؟ ܡܢ ܫܠܝܚ̈ܐ ܕܫܠܝܚ̈ܐ. ܗܘ ܝܗܘܐ ܫܠܝܚܐ ܕܫܠܝܚ̈ܐ. ܝܥܢܝ ܝܗܘܐ successor of successor. ܝܥܢܝ ܝܗܘܐ disciple of disciple. ܠܐ ܝܠܗ؟ ܣܒܒ ܐܘܦ ܐܢܐ ܡܢ ܩܕܡܝܬܐ ܣܘܚܨܝ ܠܝ ܘܚܦܛ ܠܝ ܕܟܬܒܢ ܟܠ ܡܢܕܝ ܐܠܘܟ ܒܪܙܐ ܕܝܕܥܬܐ ܕܫܪܪܐ، ܐܢܝ ܗܡܙܡܢ̈ܐ ܕܒܝܗ ܦܝܫܠܘܟ ܬܘܠܡܕܐ. ܒܡܘ ܦܝܫܠܗ ܬܘܠܡܕܐ؟ ܒܣܦܝܢܘܬܐ ܕܦܘܡܐ ܠܦܘܡܐ. ܩܡ ܠܗ ܡܘ ܥܒܕ ܠܗ؟ ܩܡ ܠܗ ܟܬܝܒܐ ܠܗ. ܟܬܒ ܠܝ ܐܠܘܟ ܒܐܡܪܐ، ܣܦܘܝܐ ܝܘܢ ܐܠܘܟ ܣܦܝܢܘܬܐ ܕܟܬܒܐ. ܚܪܬܐ ܐܬܚ ܠܟܬܒܐ ܕܣܥܪܢܐ ܕܫܠܝܚ̈ܐ، ܘܓܫܩܝܬܘܢ ܡܢܕܪܫ ܡܪܝ ܠܘܩܐ ܡܘܕܝ ܝܠܗ ܒܐܡܪܐ ܓܘ ܣܥܪܢܐ ܕܫܠܝܚ̈ܐ ܘܫܪܝܬܐ ܕܝܗ. ܙܐ ܡܘܕܝ ܝܠܗ ܒܐܡܪܐ؟ ܝܐ ܬܐܘܦܝܠܐ، ܬܐܘܦܝܠܐ ܝܥܢܝ ܡܚܒܢܐ ܕܚܟܡܬܐ، ܝܥܢܝ ܡܚܒܢܐ ܕܝܕܥܬܐ. ܟܬܒ ܠܝ ܓܘ ܟܬܒܝ ܩܕܡܝܐ، ܗܘ ܕܝܗܘܐ ܐܘܢܓܠܝܘܢ ܕܠܘܩܐ، ܒܘܬ ܟܠ ܡܢܕܝ ܕܫܘܪܐ ܠܗ ܡܪܢ ܝܫܘܥ ܠܥܒܕܐ ܘܡܠܘܦܐ، ܗܠ ܗܘ ܝܘܡܐ ܕܦܝܫܠܗ ܡܘܣܩܐ ܠܫܡܝܐ، ܡܢ ܒܕܪ ܕܦܩܕ ܠܗ ܠܫܠܝܚ̈ܐ ܒܝܕ ܪܘܚܐ ܕܩܘܕܫܐ. ܕܘܠܗ ܣܦܝܢܘܬܐ ܕܡܪܢ. ܦܩܕ ܠܗ ܠܫܠܝܚ̈ܐ ܒܝܕ ܪܘܚܐ ܕܩܘܕܫܐ، ܕܐܢܝ ܓܘܒܝ ܠܗ ܡܢ ܒܬܪ ܕܩܘܒܠ ܠܗ ܚܫܐ، ܘܡܘܚܙܐ ܠܗ ܓܢܗ ܐܠܗ، ܘܡܘܙܒܛ ܠܗ ܒܪܒܐ ܡܢܕܝܢ̈ܐ ܕܚܝܐ ܝܗܘܐ. ܡܘܕܝ ܝܗܘܐ ܐܢܝ ܡܢܕܝܢ̈ܐ ܕܡܘܙܒܛ ܠܗ ܡܪܢ ܕܪܒܐ ܚܝܐ ܝܗܘܐ؟ ܡܪܢ ܡܘܚܙܐ ܠܗ ܓܢܗ ܐܠܗ ܘܡܘܙܒܛ ܠܗ ܒܪܒܐ ܡܢܕܝܢ̈ܐ ܕܚܝܐ ܝܗܘܐ. ܡܘܕܝ ܝܗܘܐ ܐܢܝ ܡܢܕܝܢ̈ܐ ܕܡܘܙܒܛ ܠܗ ܡܪܢ؟ ܚܣ ܠܐ ܝܢܐ ܟܬܝܒܐ ܩܐܠܢ ܕܝܗܘܐ ܚܝܐ. ܩܐ ܡܬܚܐ ܕ40 ܝܘܡܢ̈ܐ ܐܢܝ ܒܚܙܝܐ ܝܗܘܘ، ܘܗܘ ܗܘܡܙܡ ܠܗ ܐܠܗ ܒܘܬ ܡܠܟܘܬܐ ܕܐܠܗܐ. ܐܝܐ ܝܠܗ ܡܣܦܝܢܘܬܐ ܕܫܠܝܚ̈ܐ، ܠܫܢܐ ܘܒܗܡܙܡܢ. ܓܘ ܐܓܪ̈ܝܬܐ ܕܡܪܝ ܦܛܪܘܣ، ܓܘ ܐܓܪ̈ܝܬܐ ܕܡܪܝ ܦܘܠܘܣ، ܐܝܓܗ ܕܝܠܗ ܗܡܙܘܡܐ ܒܘܬ ܪܙܐ ܕܐܚܘܢܘ̈ܬܝ، ܗܡܙܘܡܐ ܒܘܬ ܪܙܐ ܕܐܦܟܪܣܬܝܐ ܝܢ ܩܘܪܒܢܐ. ܡܘ ܝܠܗ ܒܐܡܪܐ ܓܘ ܩܘܪ̈ܢܬܝܐ 1، ܩܦܠܐܘܢ 1، 23؟ ܒܐܡܪܐ: ܣܒܒ ܦܝܫܠܗ ܣܘܦܝܐ ܡܢ ܡܪܝܐ ܡܢܕܝ ܕܣܘܦܝ ܠܝ ܥܠܘܟܘܢ، ܕܡܪܢ ܝܫܘܥ ܒܠܝܠܐ ܕܦܝܫܠܗ ܬܘܫܠܡܐ ܫܩܠ ܠܗ ܠܚܡܐ ܘܫܪܟܐ ܕܝܗ. ܬܡܐ ܡܚܙܘܝܐ ܝܠܗ ܡܣܦܝܢܘܬܐ ܕܩܘܪܒܢܐ ܩܕܝܫܐ، ܦܝܫܠܗ ܣܘܦܝܬܐ ܚܕ ܠܕܗܘ ܐܚܪܢܐ، ܠܐ ܦܝܫܠܗ ܟܬܝܒܬܐ ܠܟܬܒܐ. ܒܐܡܪܐ ܦܝܫܠܗ ܣܘܦܝܬܐ ܡܢ ܡܪܝܐ، ܩܐ ܡܢܝ؟ ܩܐܠܗ، ܠܡܢܕܝ ܕܣܘܦܝ ܠܗ ܐܠܘܟܘܢ. ܘܗܘ ܣܘܦܝܐ ܠܗ ܠܥܕܬܐ ܕܩܘܪ̈ܢܬܝܐ، ܩܕ ܓܘܓܝ ܗܘܘ ܠܕܐܝܐ ܣܦܝܢܘܬܐ. ܐܠܐ ܡܚܙܘܝܐ ܝܗܘܐ ܕܐܟܝ ܛܘܟܣܐ ܘܪܙܐ ܝܗܘܐ ܓܘ ܥܕܬܐ ܒܓܘܓܐ ܘܟܠ ܡܢܕܝ ܒܡܪܝܙܬܐ. ܝܕܥ ܠܢ ܡܢ ܐܘܢܓܠܝܘܢ̈ܐ ܕܡܪܢ ܣܘܦܝ ܠܗ ܠܫܠܝܚ̈ܐ ܟܠ ܐܢܐ ܪ̈ܙܐ. ܐܠܐ ܠܐ ܝܢܐ ܡܕܟܘܪܐ ܚܕܟܡܐ ܡܢܗ ܕܩܘܒܠܐ ܠܗܘܢ. ܒܣ ܐܗܐ ܠܐ ܝܠܗ ܐܢܢܩܝܬܐ. ܩܡܘ؟ ܐܘܦ ܐܢ ܠܐ ܝܢܐ ܡܕܟܘܪܐ ܓܘ ܟܬܒܐ ܩܕܝܫܐ، ܐܠܐ ܒܚܙܝܐ ܝܘܚ ܥܕܬܐ ܒܚܝܐ ܝܠܗ، ܐܝܕܢ ܝܗܘܐ ܣܦܝܬܐ. ܣܒܒ ܒܚܝܐ ܝܘܢ ܡܢܕܝ ܕܫܡܥ ܠܝ ܐܢܐ. ܝܠܗ ܣܦܝܬܐ. ܩܡܘ؟ ܣܒܒ ܗܝܡܢܘܬܐ ܐܬܝܐ ܡܢ ܫܡܥܬܐ ܕܢܬܐ، ܘܫܡܥܬܐ ܕܢܬܐ ܝܠܗ ܡܢ ܐܠܗܐ. ܐܙܠܚ ܠܐܓܪܬܐ ܕܝܗܘܕܐ. ܪܒܐ ܒܨܘܪܐ ܩܪܝ ܡܢܗ، ܘܪܒܐ ܐܢܫ̈ܐ ܠܐ ܝܕܥܝ ܒܣܗ. ܡܪܝ ܝܗܘܕܐ، ܗܘ ܕܝܠܗ ܝܡܪܝ ܝܠܗ ܬܕܐܘܣ، ܗܘ ܕܐܬܐ ܠܗ ܡܘܟܪܙ ܠܗ، ܒܐܡܪܐ ܐܝܓܗ ܕܝܠܗ ܗܡܙܘܡܐ ܒܣ ܕܦܓܪܐ ܕܡܘܫܐ، ܒܐܡܪܐ ܐܝܢܐ ܐܘܦ ܡܝܟܐܝܠ ܪܫܐ ܪܒܐ ܕܡܠܐܟ̈ܐ ܐܝܡܢ ܕܝܗܘܐ ܡܘܩܪܨܐ ܥܡ ܣܛܢܐ ܒܘܬ ܦܓܪܐ ܕܡܘܫܐ، ܠܐ ܩܘܫܕܪܗ ܕܡܝܬܝ ܗܘܐ ܥܠܗ ܕܝܢܬܐ ܘܓܘܕܦܐ، ܐܠܐ ܐܡܝܪܗ: ܡܪܝܐ ܡܢܚܣ ܠܘܟ. ܐܝܢܐ ܐܢܐ ܒܬ ܐܡܪܢ ܠܘܟܘܢ ܐܚܘܢܘ̈ܬܝ ܚܕ ܡܢܕܝ، ܐܝܢܐ ܐܚܢܘܟܘܢ ܒܓܕܦܐ ܝܬܘܢ، ܗܡܙܘܡܐ ܗܠܒܬ ܠܦܪܣܒܝܬܪ̈ܝܐ ܘܠܐܘܢܓܠܝ̈ܐ، ܐܝܢܐ ܐܚܢܘܟܘܢ ܒܓܕܦܐ ܝܬܘܢ ܥܠ ܡܢܕܝܢ̈ܐ ܕܠܐ ܝܬܘܢ ܦܘܪܡܝܘܢ، ܘܥܠ ܡܢܕܝܢ̈ܐ ܦܪܡܝܐ ܠܗܘܢ ܟܝܢܐܝܬ ܐܝܟ ܚܝܘܬ̈ܐ ܚܪ̈ܫܐ، ܐܝܢܐ ܐܢܝ ܦܝܫ ܠܗܘܢ ܡܘܚܪܒܐ. ܩܡܘ؟ ܐܝܐ ܡܪܝ ܝܗܘܕܐ ܡܟܡܘܠܐ ܒܐܡܪܐ ܐܝܢܐ ܐܚܢܘܟܘܢ ܐܝܓܗ ܕܝܬܘܢ ܒܓܕܦܐ ܠܛܟܣܐ، ܣܒܒ ܠܐ ܝܬܘܢ ܦܘܪܡܝܐ ܡܘܕܝ ܝܠܗ ܛܟܣܐ. ܠܐ ܝܬܘܢ ܦܘܪܡܝܐ ܗܠ ܐܕܝܐ ܗܡܙܡܢ ܕܐܠܗܐ ܒܚܫܒܐ ܝܬܘܢ ܝܬܘܢ ܦܘܪܡܝܐ. ܚܙܐ ܠܘܟܘܢ ܡܪܝ ܝܗܘܕܐ ܡܘ ܝܠܗ ܒܐܡܪܐ ܠܐܟܐ ܓܘ ܐܓܪܬܐ ܕܝܗ، ܝܗܘܕܐ ܫܠܝܚܐ. ܐܘ ܠܐ ܝܠܗ ܝܗܘܕܐ ܣܟܪܝܘܛܐ، ܐܘ ܝܗܘܕܐ ܫܠܝܚܐ ܝܠܗ. ܣܒܒ ܬܘ ܬܪܝ. ܒܐܡܪܐ ܡܝܟܐܝܠ ܠܐ ܝܪܥ ܝܗܒܠ ܓܘܘܒ. ܘܐܝܐ، ܐܘܐ ܓܪܓܐ ܠܐ ܝܠܗ ܡܕܟܘܪܐ ܓܘ ܥܬܝܩܬܐ. ܡܐܝܟܐ ܡܘܝܐ ܠܗ ܝܗܘܕܐ ܫܠܝܚܐ ܐܗܐ ܓܪܓܐ؟ ܐܠܐ ܝܗܘܐ ܡܢ ܣܦܝܢܘܬܐ ܕܝܗ ܒܫܩܠܘܢܐ. ܘܒܙܐ ܡܪܝ ܦܘܠܘܣ ܐܝܓܗ ܕܝܠܗ ܗܡܙܘܡܐ ܥܠ ܥܕܬܐ ܩܕܡܝܬܐ ܕܝܣܪܝܠ ܓܘ ܒܪܝܐ ܒܐܡܪܐ ܝܗܘܐ، ܓܘ ܥܒܪܝܐ 12 ܒܐܡܪܐ ܝܗܘܐ، ܒܐܡܪܐ ܝܠܗ ܒܡܚܙܝܬܐ ܪܒܐ ܡܙܝܥܢܬܐ. ܗܠ ܐܝܓܗ ܕܐܡܝܪܗ ܐܘܦ ܡܘܫܐ ܒܙܕܥܐ ܝܘܢ ܘܒܪܓܕܐ ܝܘܢ. ܐܗܐ ܡܢܕܝ ܕܝܠܗ ܒܐܡܪܐ ܡܪܝ ܡܘܫܐ ܕܒܙܕܥܐ ܝܘܢ ܘܒܪܓܕܐ ܝܘܢ، ܠܐ ܝܠܗ ܟܬܝܒܬܐ ܓܘ ܣܦܪܐ ܕܡܦܩܢܐ ܘܟܘܬܢܝܐ ܢܡܘܣܐ. ܡܐܝܟܐ ܡܘܝܐ ܠܗ ܡܪܝ ܦܘܠܘܣ ܐܢܐ ܓܪ̈ܓܐ؟ ܐܠܐ ܗܘܝܐ ܡܢ ܣܦܝܢܘܬܐ ܕܐܒܗ̈ܬܐ ܕܝܠܗ ܡܛܝܐ ܐܠܗ. ܓܘ ܟܬܒܐ ܕܓܠܝܢܐ، ܗܘ ܕܡܪ ܠܘܬܪ ܩܐ ܪܒܐ ܥܕܢܬ̈ܐ ܠܐ ܝܗܘܐ ܩܒܘܠܐ. ܐܝܓܗ ܕܝܠܗ ܗܡܙܘܡܐ ܒܣ ܕܒܠܥܡ ܒܪ ܒܥܘܪ، ܡܘ ܝܠܗ ܒܐܡܪܐ؟ ܐܝܓܗ ܕܝܠܗ ܡܕܘܥܐ ܡܘ ܥܒܕ ܠܗ ܒܠܥܡ ܕܚܫ ܠܗ ܡܘܠܦ ܠܗ ܩܐ ܒܠܩ ܡܝܬܐ ܟܪܒܐ ܠܒܢܝ̈ ܝܣܪܝܠ ܕܐܟܝ، ܣܒܒ ܡܪܝܐ ܐܠܗܐ ܥܠ ܦܘܡܐ ܕܒܠܥܡ ܩܡ ܒܪܟ ܠܗ ܛܝܦ. So ܐܡܝܪܗ ܒܠܩ ܐܢܐ ܟܠܗ ܐܢܐ ܙܘܙ̈ܐ ܒܝܗܒܢ ܩܐܠܘܟ. ܐܡܝܪܗ ܐܢܐ ܡܨܢ ܗܡܙܡܢ ܡܢܕܝ ܕܝܘܢ ܩܘܒܠܐ. ܐܚܟܝ ܒܬ ܥܒܕܢ، ܒܬܪ ܕܒܘܪܟ ܠܗ، ܨܠܐ ܠܗ ܡܢ ܛܘܪܐ. ܐܡܝܪܗ ܩܐܠܗ ܚܘܫ ܡܠܒܫ ܒܢܬ̈ܐ ܫܦܝܪ̈ܐ ܘܡܨܠܝ ܠܗ ܓܘ ܒܢܝ̈ ܝܣܪܝܠ. ܘܒܢܝ̈ ܝܣܪܝܠ ܒܫܪܐ ܒܙܢܝܐ ܥܡܗ ܘܒܡܝܬ ܠܗ ܟܪܒܐ ܕܐܠܗܐ. ܡܢ ܗܕܟܐ ܩܡ ܡܕܟܪܗ ܓܘ ܣܦܪܐ ܕܓܠܝܢܐ 24 ܗܠ 25 ܒܐܡܪܐ ܝܠܗ، ܐܗܐ ܦܘܠܚܢܐ ܕܒܠܥܡ ܕܝܗܘܐ ܡܠܘܦܐ ܩܐ ܒܠܩ ܩܕ ܡܚܪܒܝ ܗܘܘ ܥܠ ܒܢܝ̈ ܝܣܪܝܠ. ܐܝܐ ܡܐܝܟܐ ܡܘܝܐ ܠܗ؟ ܘܐܚܢܢ ܗܕܟܐ ܝܠܗ ܒܐܡܪܐ ܓܘ ܣܦܪܐ ܕܓܠܝܢܐ، ܒܐܡܪܐ ܐܝܬܠܘܟܘܢ ܛܝܦܐ ܬܡܐ ܕܒܝܩܐ ܝܠܗ ܒܡܠܦܢܘܬܐ ܕܒܠܥܡ، ܗܘ ܕܝܗܘܐ ܡܠܘܦܐ ܩܐ ܒܠܩ ܩܕ ܪܦܐ ܬܘܪܩܠܐ ܩܡ ܒܢܝ̈ ܝܣܪܝܠ ܘܐܟܠܝ ܡܘܕܝ ܗܘܐ ܕܒܝܚܐ ܩܐ ܨܢܡ̈ܐ ܘܙܢܝ. ܝܥܢܝ ܩܕ ܡܩܪܒܝ ܕܒܚܐ ܩܐ ܨܢܡ̈ܐ ܘܙܢܝ. ܩܪܝܬܘܢ ܓܠܝܢܐ 2:14. ܘܡܕܟܘܪܐ ܝܠܗ ܣܦܪܐ ܕܡܢܝܢܐ ܓܘ ܥܬܝܩܬܐ 25، ܐܗܐ ܡܢܕܝ ܕܗܘܐ ܠܗ. ܐܚܟܝ ܠܐ ܝܠܗ ܡܕܟܘܪܐ ܕܐܟܝ ܒܠܥܡ ܚܫ ܠܗ ܡܘܠܦ ܠܗ ܩܐ ܒܠܩ ܐܗܐ ܡܢܕܝ. ܣܒܒ ܐܢ ܩܘܒܠ ܠܗܘܢ ܐܢܐ ܡܢܕܝܢ̈ܐ ܒܣܦܝܢܘܬܐ ܕܐܒܗ̈ܬܐ. ܐܝܐ ܟܠܗ ܡܙܒܘܛܐ ܝܠܗ ܕܡܣܦܝܢܘܬܐ ܐܚܘܢܘ̈ܬܝ ܝܠܗ ܐܢܢܩܝܬܐ ܓܘ ܥܕܬܐ. ܘܓܘ ܐܓܪܬܐ ܕܡܪܝ ܝܗܘܕܐ ܡܕܟܘܪܐ ܝܠܗ ܒܬ ܢܒܝܘܬܐ ܕܐܚܢܘܟ. ܐܢܝ ܕܠܐ ܝܢܐ ܡܕܟܘܪܐ ܓܘ ܥܬܝܩܬܐ. ܒܐܡܪܐ ܡܢܘܒܝ ܠܗܘܢ ܥܠ ܕܐܢܝ ܐܘܦ ܐܚܢܘܟ ܕܫܒܥܐ ܡܢ ܐܕܡ ܘܐܡܝܪܗ: ܗܐ ܡܪܝܐ ܒܐܬܝܐ ܝܠܗ ܒܪܒܘܬܐ ܕܩܕܝܫ̈ܐ، ܬܪܨ ܕܝܘܢ ܥܠ ܟܠܗ ܐܢܝ ܘܬܠܡ ܠܗܘܢ ܥܠ ܦܘܠܚܢ̈ܐ ܚܪ̈ܝܒܐ. ܐܓܪܬܐ ܕܝܗܘܕܐ ܓܪܓܐ ܕ14. ܐܝܐ ܢܒܝܘܬܐ ܡܐܝܟܐ ܝܠܗ ܡܝܘܝܐ؟ مع العلم ܐܝܐ ܢܒܝܘܬܐ ܠܐ ܝܠܗ ܡܘܕܟܪܬܐ ܓܘ ܥܬܝܩܬܐ. ܝܠܗ ܡܣܦܝܢܘܬܐ ܕܝܢܐ ܩܘܒܠܗ ܝܗܘܕܝ̈ܐ ܡܢ ܐܒܗ̈ܬܐ. ܘܚܙܝܐ ܝܘܚ ܡܕܟܘܪܐ ܝܢܐ ܓܘ ܟܬܒܐ ܩܕܝܫܐ ܙܐ. ܣܒܒ ܝܕܥܝ ܗܘܘ ܫܪܝܪܬܐ. So ܐܢ ܝܘܡ ܝܘܡܐ ܐܚܢܢ ܡܢܕܝ ܕܝܘܚ ܩܘܒܠܗ ܒܚܝܐ ܝܘܚ، ܕܝܘܚ ܩܘܒܠܗ ܒܗܝܡܢܘܬܐ ܘܒܣܦܝܢܘܬܐ ܕܫܠܝܚ̈ܐ ܘܒܚܝܐ ܝܘܚ ܓܘ ܥܕܬܐ، ܒܐܡܪܐ ܝܠܗ ܠܐ ܝܠܗ ܟܬܝܒܬܐ ܓܘ ܟܬܒܐ، ܐܚܢܢ ܠܐ ܩܒܠܚ ܠܗ. ܠܐ ܝܠܗ ܡܥܢܝܐ ܠܐ ܝܠܗ ܟܬܝܒܬܐ ܓܘ ܟܬܒܐ، ܠܝܬ ܗܘܐ. ܣܒܒ ܡܢ ܓܫܩܚ ܡܠܝܘܢ̈ܐ ܕܐܢܫ̈ܐ ܥܕܬ̈ܐ ܫܠܝܚܝܬ̈ܐ ܕܝܢܐ ܟܠܗ ܓܘܓ ܠܚܕ ܛܟܣܐ. ܟܠܗ ܛܟܣܐ ܘܚܠܐ، ܟܠܗ ܠܒܫܬܐ ܘܚܠܐ، ܟܠܗ ܚܕ ܡܥܡܘܕܝܬܐ ܡܥܡܕܝ. ܟܠܗ ܚܕ ܟܣܐ ܡܩܪܒܝ، ܟܠܗ ܚܕ ܦܓܪܐ ܝܗܒܝ. ܩܡܘ ܐܢܝ ܗܕܟܐ ܘܐܢܝ ܗܕܟܐ؟ ܐܝܢܐ ܐܝܬ ܚܠܛܐ ܡܙܒܘܛܐ ܝܠܗ. ܘܝܕܥܝܬܘܢ ܐܚܘܢܘ̈ܬܝ ܚܕ ܡܢܕܝ، ܒܒܢ ܐܒܪܗܡ circumcision، ܝܥܢܝ ܐܝܟܐ ܚܬܢ، ܠܚܬܢ ܓܘ ܒܣܪܐ ܕܝܗܘܐ ܥܒܕܐ، ܝܥܢܝ تطهير ܕܝܗܘܐ ܕܒܣܪܐ ܕܝܥܒܕ ܗܘܐ ܠܗ، ܕܡܪܝܐ ܐܠܗܐ ܣܘܦܝܐ ܠܗ ܐܠܗ ܓܘ ܒܪܝܬܐ 17، ܡܘܦܠܚܐ ܠܗܘܢ ܐܘܦ ܓܘ ܫܪܥܬ ܕܡܘܫܐ، ܘܦܝܫܠܗ ܘܚܫܠܗ ܓܘ ܕܐܗܐ ܣܦܝܢܘܬܐ، ܘܡܘܦܠܚܐ ܠܗܘܢ ܐܘܦ ܝܗܘܕܝ̈ܐ. ܐܝ circumcision. مع العلم ܐܝ ܠܐ ܝܗܘܐ ܓܘ ܫܪܥܬ ܕܡܘܫܐ، ܝܗܘܐ ܡܢ ܩܕܡ ܫܪܥܬ ܕܡܘܫܐ. ܩܡܘ ܡܘܦܠܚܐ ܠܗܘܢ؟ ܘܝܕܥܚ ܡܘܫܐ، ܒܟܬ ܡܘܫܐ ܫܩܠ ܠܗ ܠܒܪܘܢܗ، ܩܡ ܥܒܕ ܠܗ circumcise ܣܒܒ ܟܪܒ ܗܘܐ ܠܗ ܡܠܐܟܐ ܕܡܪܝܐ ܐܠܗ ܒܫܩܠ ܗܘܐ ܠܗ، ܩܡ ܥܒܕ ܠܗ circumcise. ܘܐܝ ܗܠܐ ܠܐ ܝܗܘܐ، ܡܘܫܐ ܠܐ ܝܗܘܐ ܩܘܒܠܐ ܫܪܥܬ. ܐܝ ܗܠܐ ܕܝܗܘܐ ܓܘ ܒܪܝܐ ܕܡܕܝܢ. ܐܢܝ ܣܦܝܢܘܬܐ ܡܐܝܟܐ ܝܢܐ ܒܐܬܝܐ؟ ܘܩܡܘ ܡܘܫܐ ܦܠܚ ܠܗ ܒܝܗ ܒܬܪ ܕܩܘܒܠ ܠܗ ܫܪܥܬ؟ ܩܡܘ ܠܐ ܐܡܝܪܗ ܒܛܠܢܗ؟ ܐܠܐ ܦܠܚ ܠܗ ܣܒܒ ܝܗܘܐ ܡܣܦܝܢܘܬܐ ܕܪܘܚܐ ܕܩܘܕܫܐ ܒܝܗ. ܐܚܘܢܘ̈ܬܝ، ܗܠ ܐܟܐ ܒܟܠܚ ܡܢ ܕܐܗܐ ܡܠܦܢܘܬܐ ܥܠ ܢܒܝ̈ܐ ܕܓܠܐ ܕܕܪܐ ܕ15، 16، ܟܠܒܢ ܘܡܪܬܝܢ ܠܘܬܪ، ܥܠ ܡܣܦܝܢܘܬܐ ܕܥܕܬܐ ܕܝܢܐ ܒܐܡܪܐ ܠܝܬ ܣܦܝܢܘܬܐ ܓܘ ܥܕܬܐ ܘܒܛܠ ܝܠܗ. ܐܢ ܡܨܝ ܓܘܒܝ ܠܝ ܠܕܐܢܝ ܡܢܕܝܢ̈ܐ ܕܩܡ ܒܩܪܢ ܓܘ ܕܐܗܐ ܫܫܠܬܐ، ܒܣ ܝܕܥܢ ܠܐ ܡܨܝ ܓܘܒܝ، ܣܒܒ ܠܝܬ ܠܗܘܢ ܓܘܘܒ ܩܐܠܗ، ܠܐ ܡܫܟܚܝ ܓܘܘܒ ܩܐܠܗ. ܣܒܒ ܐܢܐ ܟܠ ܡܢܕܝ ܡܘܝܐ ܠܝ ܡܢ ܟܬܒܐ ܩܕܝܫܐ. ܠܐ ܡܘܝܐ ܠܐ ܡܢ ܡܪܝ ܬܝܐܕܘܪܘܣ ܡܘܝܐ ܝܠܗ ܒܐܡܪܐ، ܘܠܐ ܡܪܝ ܐܡܒܪܘܣܝܘܣ، ܘܠܐ ܐܓܢܛܝܘܣ ܩܕܡܝܐ، ܘܠܐ ܐܘܓܘܣܛܝܢ، ܠܐ ܡܘܝܐ ܗܝܟ ܚܕ ܡܢܕܝ. ܐܢܐ ܗܡܙܘܡܐ ܡܢ ܟܬܒܐ ܩܕܝܫܐ. ܐܝܟ ܕܐܢܝ ܒܥܝ ܡܢ ܟܬܒܐ ܩܕܝܫܐ، ܐܚܢܢ ܒܗܡܙܡܚ ܠܗܘܢ ܡܢ ܟܬܒܐ ܩܕܝܫܐ. ܐܝܬ ܠܗܘܢ ܓܘܘܒ، ܓܘܒܝ ܠܝ ܠܗ. ܐܚܘܢܘܟܘܢ ܕܝܪܝܐ ܐܘܓܝܢ ܡܢ ܡܕܝܢܬܐ ܕܐܪܝܙܘܢܐ. ܡܪܢ ܒܪܟ ܠܘܟܘܢ، ܨܠܝܬܘܢ ܒܘܬ ܚܛܪܝ ܐܢܐ ܪܓܐ ܒܛܝܠܐ. ܘܐܗܐ ܕܘܪܫܐ ܐܚܘܢܘ̈ܬܝ ܦܪܣܒܝܬܪܝܐ، ܝܥܢܝ ܐܘܢܓܠܝܐ، ܠܐ ܝܠܗ ܩܐ ܡܩܪܨܘܬܐ، ܐܠܐ ܩܕ ܡܕܥܢ ܠܘܟܘܢ ܫܪܪܐ ܕܝܕܥܝܬܘܢ ܡܢܝ ܝܠܗ ܡܫܝܚܐ، ܘܡܫܝܚܐ ܡܘܕܝ ܝܠܗ ܫܘܬܐܣܬܐ. ܐܝܢܐ ܝܠܗ ܫܘܬܐܣܬܐ ܕܝܘܟܘܢ ܐܢ ܡܪܬܝܢ ܠܘܬܪ ܐܬܐ ܠܗ ܒܢܝܐ ܠܗ ܓܢܗ ܘܡܠܦܢܘܬܗ ܥܠ ܐܚܪ̈ܢܐ، ܩܡ ܒܢܝ ܠܘܟܘܢ ܥܠ ܡܠܦܢܘܬܐ ܕܝܗ، ܐܢܐ ܒܚܫܒܢ ܪܒܐ ܚܠܛܝܬܘܢ، ܘܒܗܝܒܝ ܝܘܢ ܦܬܚܝܬܘܢ ܠܒܘ̈ܬܘܟܘܢ ܡܢܝ ܘܐܡܪܝܬܘܢ: ܝܐ ܡܪܢ ܡܪܚܡܢܐ، ܦܬܘܚ ܠܒܘ̈ܬܢ ܕܝܕܥܚ ܫܪܪܐ، ܘܕܥܪܚ ܠܗܝܡܢܘܬܐ ܣܪܣܬ ܕܩܘܒܠܐ ܝܘܚ ܡܢ ܫܠܝܚ̈ܐ ܩܕܝܫ̈ܐ ܘܡܢ ܐܒܗ̈ܬܐ ܕܝܗܒ ܠܗܘܢ ܕܡܐ ܕܩܕܠܝܗܝ ܒܘܬ ܚܛܪ ܕܥܕܬܘܟ، ܘܠܐ ܡܢ ܢܒܝ̈ܐ ܕܓܠܐ ܕܥܘܠܕܝܢ ܝܢܐ ܡܢ ܕܪܐ ܠܕܪܐ. ܗܘܐ ܡܪܢ ܥܡܘܟܘܢ ܘܒܪܟ ܠܘܟܘܢ. ܨܠܝܬܘܢ ܒܘܬ ܚܛܪܝ. ܘܐܬܝ ܠܗ ܓܘ ܕܐܢܐ ܥܕܬܬ̈ܐ، ܒܗܝܒܝ ܝܘܢ ܕܥܪ ܠܥܕܬܐ ܫܠܝܚܝܬܐ، ܘܗܡܢ ܦܘܪܩܢܐ ܠܐ ܝܠܗ ܐܚܟܝ ܝܗܒܐ، ܘܗܡܢ ܒܡܪܢ ܝܫܘܥ ܡܫܝܚܐ ܘܒܣܦܝܢܘܬܐ ܕܡܪܢ ܒܫܠܝܚ̈ܐ ܘܫܠܝܚ̈ܐ ܕܫܠܝܚ̈ܐ ܕܦܝܫ ܠܗܘܢ ܝܗܒܐ ܩܐܠܗ. ܐܗܐ ܦܣܘܩܐ ܩܕܡܝܐ ܦܪܩ ܠܢ ܒܘܬ tradition، ܦܣܘܩܐ ܬܪܝ ܒܗܡܙܡܚ ܡܘܕܝ ܝܠܗ ܐܢܢܩܝܘܬܐ ܕtradition، ܘtradition ܣܪܣܬ ܘtradition ܒܛܝܠܐ. ܐܙܐ ܒܗܡܙܡܚ ܒܣܗ، ܘܗܡܙܡܚ ܒܣ ܫܘܠܛܢܐ ܕܥܕܬܐ ܘܣܦܝܢܘܬܐ ܕܥܕܬܐ. ܡܪܢ ܒܪܟ ܠܘܟܘܢ، ܨܠܘܢ ܒܘܬ ܚܛܪܝ. ܗܘܐ ܥܡܘܟܘܢ ܗܡܫܐ ܡܪܢ ܝܫܘܥ ܡܫܝܚܐ، ܐܡܝܢ.